ܒܫܝܢܐ ܝܬܘܢ ܐܬܝܐ ܟܠܘܟܘܢ. ܪܒܐ ܒܚܕܝܐ ܝܘܚ ܗܠܒܬ ܒܚܙܝܘܟܘܢ ܝܘܚ ܗܕܟܐ ܝܘܡܐ ܩܐ ܝܘܡܐ ܒܙܝܕܐ. ܐܝܬܠܢ ܗܝܒܝ ܩܕ ܗܕܟܐ ܗܘܝܐ ܗܡܫܐ، ܩܕ ܡܨܝܬܘܢ ܐܝ ܫܘܬܦܘܬܘܟܘܢ ܠܒܠܝܬܘܢ ܠܗ ܩܕܡܐ، ܘܫܩܠܝܬܘܢ ܦܝܕܐ ܟܠܘܟܘܢ ܡܢܗ، ܐܢ ܪܘܚܢܐܝܬ، ܐܢ ܙܐ ܢܦܫܢܐܝܬ، ܝܢ ܙܐ ܦܓܪܢܐܝܬ. ܪܘܚܐ ܘܢܦܫܐ ܘܦܓܪܐ، ܪܘܚܐ ܘܓܢܐ ܘܦܓܪܐ. ܩܕ ܚܕ ܝܘܡܐ ܐܘܦ ܠܕܐܝܡ ܗܡܙܡܚ ܡܘܕܝ ܬܦܘܬ ܒܝܢ ܪܘܚܐ ܘܓܢܐ. ܐܕܝܘܡ ܐܝܟ ܕܝܠܗ program ܕܝܘܟܘܢ، ܗܡܙܡܢ ܠܬܫܥܝܬܐ ܕܥܕܬܐ ܕܡܕܢܚܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܝܢܐ ܡܢ ܣܒܒ ܦܝܫܐ ܐܚܟܝ ܐܗܐ ܚܕ ܡܡܪܐ ܐܚܟܝ، ܝܥܢܝ ܚܕ محاضرة، ܚܕ föreläsning، ܒܘܬ ܕܐܗܐ ܒܗܡܙܡܢ ܪܒܐ ܕܝܡܐܝܬ، ܝܥܢܝ باختصار، ܟܪܝܐܝܬ، ܒܘܬ ܬܫܥܝܬܐ ܕܥܕܬܐ. ܡܢ ܣܒܒ ܒܥܝܚ ܗܡܙܡܚ ܬܫܥܝܬܐ ܕܝܢ ܕܝܠܗ تقريبا 2000 ܫܢ̈ܐ، ܘܟܠ ܐܢܐ ܐܗܘܠܬ̈ܐ ܕܐܝܬܢ ܕܥܒܝܪܐ ܡܬܝܐ ܝܢܐ ܒܪܫ ܕܐܗܐ ܥܕܬܐ، ܦܒܥܝܐ ܠܢ ܪܒܐ föreläsningar، ܪܒܐ ܡܡܪ̈ܐ. ܐܝܢܐ ܒܘܬ ܕܐܗܐ ܒܗܡܙܡܢ ܪܒܐ ܟܪܝܐܝܬ، ܝܥܢܝ ܩܕܝܡܐܝܬ، باختصار. ܒܣ ܒܥܝܢ ܡܢܘܟܘܢ ܡܘܕܝ ܝܠܗ ܥܕܬܐ، ܘܡܘܕܝ ܬܦܘܬ ܐܝܬܢ ܒܝܢ ܥܕܬ̈ܐ. ܩܡ ܟܠ ܡܢܕܝ ܒܠܟܐ ܫܡܥܝܬܘܢ ܟܐ ܗܡܙܡܝ ܐܝܬܢ ܥܕܬ̈ܐ ܫܡܝܗܝ ܥܕܬܐ ܫܠܝܚܝܬܐ، apostoliska kyrka ܐܝܬܢ، ܝܢ apostoliska kyrkor، apostolic churches، ܝܢ الكنائس الرسولية، ܘܐܝܬܢ ܚܕܟܡܐ ܥܕܬ̈ܐ ܠܐ ܐܡܪܝ ܠܗ كنائس رسولية. ܡܘܕܝ ܬܦܘܬ ܒܝܢ ܚܕܐ ܥܕܬܐ ܫܠܝܚܝܬܐ، ܫܠܝܚܝܬܐ ܝܥܢܝ ܠܐ ܫܠܝܚܐ ܓܘܠܗ ܝܢ ܓܠܕܗ ܫܠܝܚܐ. ܐܘܟܝ، ܥܕܬܐ ܫܠܝܚܝܬܐ ܝܥܢܝ ܡܘ؟ ܝܥܢܝ ܐܢ ܥܕܬ̈ܐ ܕܒܥܕܢܐ ܕܫܠܝܚ̈ܐ ܕܡܪܢ، ܬܠܡܝ̈ܕܐ ܕܡܪܢ، ܐܢܝ ܫܘܬܐܣܐ ܠܗܘܢ. ܥܕܢܐ ܕܡܫܝܚܐ، ܐܝܡܢ ܕܫܠܝܚ̈ܐ، ܬܠܡܝ̈ܕܐ ܕܡܪܢ ܚܫ ܠܗܘܢ ܡܘܟܪܙ ܠܗܘܢ ܕܘܟܢ̈ܐ ܦܪ̈ܝܫܐ، ܡܬܘܬ̈ܐ، ܡܕܝܢܬ̈ܐ ܕܐܝܬ ܗܘܐ ܥܒܪܝ ܗܘܘ ܓܘܗ، ܡܟܪܙܝ ܗܘܘ، ܒܗܡܙܡܝ ܗܘܘ ܒܘܬ ܡܫܝܚܐ، ܘܚܕ ܣܗܡܐ ܡܢ ܐܢܫ̈ܐ ܗܡܢܝ ܗܘܘ، ܩܒܠܝ ܗܘܘ ܠܗܘ ܡܢܕܝ ܕܐܡܪܝ ܗܘܘ ܫܠܝܚ̈ܐ، ܘܫܘܬܐܣܝ ܗܘܘ ܩܐ ܓܢܝܗܝ ܚܕ جماعة ܡܗܘܡܢܬܐ ܒܝܫܘܥ ܡܫܝܚܐ. ܐܝܐ ܡܥܢܝܐ ܥܕܬܐ. ܚܒܪܐ ܕܥܕܬܐ ܒܠܫܢܐ ܐܪܡܝܐ، ܒܠܫܢܐ ܐܬܘܪܝܐ ܥܬܝܩܐ، ܝܥܢܝ جماعة، جماعة. ܚܕ جماعة ܝܢܐ ܦܪܝܫܬܐ ܗܘܡܢܬܐ ܒܝܫܘܥ ܡܫܝܚܐ، ܐܗܐ ܓܘܝܠܐ. ܦܓܘ ܟܠ ܚܕ ܡܕܝܢܬܐ، ܒܩܪܝܐ ܝܘܚ ܓܘ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ، ܟܬܒܐ ܕ Apostlagärningar، Apostlagärningar، ܝܥܢܝ ܟܬܒܐ ܕأعمال الرسل، ܦܪܟܣܝܣ ܕܫܠܝܚ̈ܐ. ܒܚܙܝܐ ܝܘܚ ܕܐܟܝ ܒܪܚܫܐ ܝܢܐ ܫܡܥܘܢ ܟܐܦܐ، ܘܚܪܬܐ ܦܘܠܘܣ ܫܠܝܚܐ، ܥܒܪܐ ܝܢܐ ܓܘ ܡܕܝܢܬ̈ܐ، ܡܟܪܘܙܐ ܝܢܐ، ܚܕ ܣܗܡܐ ܗܡܘܢܐ ܝܢܐ، ܚܕ ܣܗܡܐ ܒܩܝܡܐ ܝܢܐ ܕܪܩܘܒܠܝܗܝ، ܒܫܟܝܐ ܝܢܐ ܥܠܝܗܝ، ܟܡܐ ܓܗ̈ܐ ܒܕܪܝܐ ܝܢܐ ܓܘ ܕܘܣܟ ܝܢ ܓܘ سجن، ܓܘ ܚܒܣܐ، ܘܦܠܛܐ ܝܢܐ ܘܠܐܟܐ ܘܬܡܐ، ܐܢܝ ܡܢܕܝܢ̈ܐ. ܚܪܬܐ ܚܕ ܣܗܡܐ ܗܡܘܢܐ ܝܢܐ. ܗܝܓܗ ܐܚܢܢ ܒܒܘ̈ܬܢ ܐܬܘܪ̈ܝܐ ܕܝܗܘܘ ܒܚܝܐ ܓܘ ܚܕ ܕܘܟܬܐ ܓܐܘܓܪܦܝܬܐ معلوم، ܬܘܚܦܬܐ، محددة، begränsad، ܟܐ ܦܝܫܐ ܗܘܐ ܩܪܝܬܐ ܒܝܬ ܢܗܪܝܢ. ܗܠܒܬ ܒܝܬ ܢܗܪܝܢ ܓܘܪܬܐ ܝܗܘܐ، ܡܕܝܢܬ̈ܐ ܐܝܬ ܗܘܐ ܦܪ̈ܝܫܐ ܓܘܗ. ܓܘ ܕܐܗܐ ܡܕܝܢܬܐ ܐܬܐ ܠܗ ܚܕ ܡܢ ܫܠܝܚ̈ܐ، ܫܡܗ ܐܕܝ، ܝܢ ܬܕܝ، ܐܕܝ ܘܬܕܝ ܟܐ ܦܐܫ ܗܘܐ ܩܪܝܐ ܗܪ ܐܘܢ. ܫܝܢܐ، ܫܝܢܐ ܗܘܪܘܢ. ܐܬܐ ܠܗ ܚܕ ܡܢ ܕܐܢܝ ܠܬܪܝ ܡܕܝܢܬ̈ܐ مهم ܕܐܝܬ ܗܘܐ ܠܢ ܐܚܢܢ ܓܘ ܒܝܬ ܢܗܪܝܢ، ܒܒܘ̈ܬܢ ܐܬܘܪ̈ܝܐ ܕܝܗܘܘ ܓܘܗ ܓܡܝܥܐ. ܐܝ ܩܕܡܝܬܐ ܝܗܘܐ ܡܕܝܢܬܐ ܕܐܘܪܗܝ، ܫܡܗ ܐܘܪܗܝ، ܝܘܢܝ̈ܐ ܩܪܝ ܗܘܘ ܠܗ ܐܕܣܐ، ܐܕܝܐ ܡܢ ܗܕܟ ܝܘܪܘܦܢܝ̈ܐ ܟܠܝܗܝ ܩܪܝ ܠܗ، ܟܠ ܐܢ ܡܕܝܢܬ̈ܐ ܥܬܝܩ̈ܐ ܕܡܕܢܚܐ، ܕܝܗܘܐ ܒܠܫܢ̈ܐ ܐܚܪ̈ܢܐ، ܝܘܢܝ̈ܐ ܒܥܕܢܗ ܐܢܝ ܒܘܫ ܐܝܬ ܗܘܐ ܠܗܘܢ contact ܡܢܢ، ܡܢ ܡܕܢܚܐ، ܘܗܝ ܥܕܢܐ ܝܘܢܝ̈ܐ ܐܝܬ ܗܘܐ ܠܗܘܢ ܚܕ ܡܪܕܘܬܐ ܘܡܠܟܘܬܐ ܪܒܐ utvecklad ܝܗܘܐ، ܡܬܛܘܪܢܬܐ ܝܗܘܐ. ܗܘ ܗܘ ܡܢܕܝ ܕܩܪܐ ܠܗܘܢ ܐܢܝ ܒܠܫܢ̈ܐ، ܚܪܬܐ ܟܠܗ ܝܘܪܘܦܢܝ̈ܐ ܫܩܠ ܠܗܘܢ. ܐܬܐ ܠܗ ܠܫܢܐ ܠܬܝܢܝܐ، ܘܠܫܢܐ ܠܬܝܢܝܐ ܝܠܗ ܠܫܢܐ ܥܬܝܩܐ ܕܝܘܪܘܦ ܡܨܚ ܐܡܪܚ. ܘܫܩܠ ܠܗܘܢ ܡܢܗ ܟܠ ܐܢܝ ܠܫܢ̈ܐ ܕܝܘܪܘܦܢܝ̈ܐ. ܗܪ ܗܘ ܚܒܪܐ. ܡܢ ܗܕܟ ܐܘܪܗܝ، ܣܒܒ ܝܘܢܝ̈ܐ ܩܡ ܩܪܝ ܠܗ ܐܕܣܐ، ܦܐ ܒܘܬ ܕܐܗܐ ܦܝܫ ܠܗ ܩܪܝܬܐ ܐܕܣ، ܘܐܕܣܐ، ܐܕܣ، ܟܠ ܝܘܪܘܦܢܝ̈ܐ ܗܕܟܐ ܩܪܝ ܠܗ. ܐܝܐ ܡܕܝܢܬܐ ܐܘܪܗܝ، ܠܦܘܬ ܬܫܥܝܬܐ ܕܐܒܗ̈ܬܢ، ܒܐܡܪܐ ܐܝܬ ܗܘܐ ܓܘܗ ܚܕ جماعة ܐܬܘܪܝܬܐ، ܐܦܢ ܕܝܗܘܐ ܪܒܐ ܠܥܠ، ܝܥܢܝ ܡܢ ܒܝܬ ܢܗܪܝܢ. ܐܕܝܘܡ ܐܝܬܢ ܚܕ ܡܕܝܢܬܐ ܐܘܪܦܐ ܫܡܗ ܓܘ ܬܘܪܟܝܐ، ܓܘ ܓܒܐ ܡܕܢܚܝܐ ܕܬܘܪܟܝܐ، شرق ܬܘܪܟܝܐ. ܩܘܪܒܐ ܕܐܝܐ ܐܘܪܦܐ، ܚܪܬܐ ܡܢ ܐܬܐ ܠܗܘܢ ܬܘܪܟܝܐ ܫܢܬܐ ܕ1400 ܗܕܟܐ ܫܩܝܠܐ ܠܗܘܢ ܟܠܢ ܕܘܟܢ̈ܐ. ܗܠܒܬ ܐܘܦ ܐܢܝ ܩܡ ܫܚܠܦܝ ܠܗ ܝܢ ܩܡ ܡܕܪܣܝ ܠܗ ܚܕܟܡܐ ܫܡܢ̈ܐ ܕܡܕܝܢܬ̈ܐ ܘܡܬܘܬ̈ܐ ܩܕ ܠܚܡܝ ܠܫܢܝܗܝ. ܐܘܪܗܝ ܥܒܝܕܐ ܠܗܘܢ ܐܘܪܦܐ. ܦܐ ܒܢܝ ܠܗܘܢ ܡܕܝܢܬܐ ܚܕܬܐ ܐܘܪܦܐ، ܐܡܝܪܗܘܢ ܕܦܢܐ ܕܚܪܒܝܐ ܕܡܕܝܢܬܐ ܕܐܘܪܗܝ. ܝܥܢܝ آثار ܕܡܕܝܢܬܐ ܕܐܘܪܗܝ. ܦܐ ܡܕܝܢܬܐ ܚܪܒܝܐ ܕܐܘܪܗܝ، ܝܢ آثار ܕܐܘܪܗܝ، ܝܢܐ ܕܦܢܐ ܕܡܕܝܢܬܐ ܕܐܘܪܦܐ ܕܬܘܪܟܝܐ ܐܕܝܐ. ܓܘ ܕܗܝ ܡܕܝܢܬܐ ܐܘܪܗܝ ܒܥܕܢܐ ܕܡܫܝܚܐ ܐܝܬ ܗܘܐ ܐܬܘܪ̈ܝܐ، ܘܐܝܬ ܗܘܐ ܠܗܘܢ ܚܕ ܫܘܠܛܢܐ ܝܬܝܐ ܓܘ ܡܠܟܘܬܐ ܕܪܗܘܡܝܐ، ܣܒܒ ܗܘ ܙܒܢܐ ܡܠܟܘܬܐ ܪܗܘܡܝܐ، ܝܢ ܪܘܡܣܟ imperium، ܝܢ ܟܘܢܓܪܝܟܬ، ܐܢܝ ܝܗܘܘ ܒܚܟܡܐ ܪܗܘܡܝܐ، ܒܚܟܡܐ ܝܗܘܘ ܠܟܠܗ ܝܘܪܘܦ ܬܝܡܢܝܬܐ، South Europe، جنوب أوروبا، ܡܢܗ ܡܢ البحر المتوسط، ܝܡܐ ܚܘܪܬܐ، ܝܬܝܐ ܕܚܬܝܐ ܗܘܐ، جنوب ܬܘܪܟܝܐ ܕܐܕܝܘܡ ܟܠܗ، ܚܪܬܐ ܡܢ سوريا وفلسطين، أردن، ܚܪܬܐ ܒܐܬܝܐ ܠمصر، شمال أفريقيا، أفريقيا ܡܕܢܚܝܬܐ ܟܠܗ، ܗܠ تونس ܘܗܠ جزائر ܘܗܠ مغرب. ܟܠ ܚܕܪ̈ܘܢܐ ܕܐܝܐ ܝܡܐ ܚܘܪܬܐ، ܗܝܓܗ ܒܚܟܡܐ ܝܗܘܐ ܡܠܟܘܬܐ ܕܪܗܘܡܝܐ ܝܗܘܐ. ܐܚܟܝ ܠܫܢܐ ܕܝܗ ܪܗܘܡܝܐ، ܗܝ ܥܕܢܐ ܠܫܢܐ ܪܘܫܡܝܐ ܘܕculture ܝܗܘܐ ܠܫܢܐ ܝܘܢܝܐ. ܠܐ ܝܗܘܐ ܗܠܐ ܠܬܝܢܝ، ܠܬܝܢܝ ܚܪܬܐ ܗܘܐ ܠܗ. ܠܫܢܐ ܠܬܝܢܝܐ، ܗܘ ܡܢܕܝ، ܗܝ ܟܬܝܒܬܐ ܩܕܡܝܬܐ ܕܦܝܫܬܐ ܝܠܗ ܟܬܝܒܬܐ ܒܠܫܢܐ ܠܬܝܢܝܐ، ܝܗܘܐ ܫܢܬܐ 70 ܒܬܪ ܡܫܝܚܐ. ܘܗܘ ܡܢܝ ܟܬܝܒܐ، ܒܠܟܐ ܚܕܟܡܐ ܡܢܘܟܘܢ ܕܝܢܐ ܒܩܪܝܐ، ܒܠܟܐ ܦܝܠܣܘܦܝܐ ܝܢ ܠܡܕܐ culture ܦܪܝܫܐ ܕܡܠܬܐ، ܫܡܝܥܐ ܝܢܐ ܒܣܘ، ܟܝܟܝܪܘ ܝܢ ܫܝܫܝܪܘܢ ܝܐܡܪܝ ܠܗ. ܗܘ ܝܗܘܐ ܗܘ شاعر ܩܕܡܝܐ ܕܟܬܒ ܠܗ ܒܠܫܢܐ ܠܬܝܢܝܐ ܫܢܬܐ 70 ܒܬܪ ܡܫܝܚܐ. ܦܐ ܐܘܦ ܪܗܘܡܝܐ ܗܠܐ ܠܐ ܟܬܒܝ ܗܘܘ ܒܠܫܢܐ ܕܓܢܝܗܝ ܕܗܡܙܡܝ ܗܘܘ ܠܬܝܢܝ، ܐܝܢܐ ܒܠܫܢܐ ܝܘܢܝܐ. ܚܪܬܐ ܢܝܚܐ ܢܝܚܐ ܥܒܕ ܠܗܘܢ ܠܫܢܝܗܝ، ܫܩܠ ܠܗ ܫܘܦܐ ܕܠܫܢܐ ܝܘܢܝܐ، ܠܫܢܐ ܠܬܝܢܝܐ. ܐܚܟܝ ܩܕ ܦܪܡܚ ܣܒܒ ܕܘܙܘܬܐ، ܬܫܥܝܬܐ ܠܐ ܝܠܗ ܗܣܢܝ ܐܢܫܐ ܦܪܡܝ. ܐܝܬܢ ܪܒܐ ܡܢ ܚܘܪܒܫܝ ܓܘܗ، ܐܢ ܠܐ ܐܢܫܐ ܗܕܟܐ ܐܡܪ ܝܢ ܡܢܕܝܢ̈ܐ ܬܠܩܐ ܠܐܢܫܐ. ܡܘܕܝ ܝܠܗ ܡܥܢܝܐ ܕܐܕܣܐ ܡܢܝ، ܐܘܪܗܝ ܡܢܝ، ܠܬܝܢܝ ܡܘ، ܝܘܢܢܝ ܡܘ، ܗܐ؟ ܚܙܚ ܐܡܪܚ ܡܠܟܘܬܐ ܪܗܘܡܝܐ، ܐܝܢܐ ܕܘܓܡܪܐ ܚܙܚ ܠܫܢܐ ܝܘܢܝܐ، ܐܢܫܐ ܓܪܓ ܦܪܡܝ ܠܢ ܡܢܕܝܢ̈ܐ. ܪܒܐ ܚܒܝܛܐ ܝܢܐ ܚܘܪܒܫܝ ܓܘ ܕܪܐ. ܐܝܐ ܡܠܟܘܬܐ ܕܪܗܘܡܝܐ، ܒܠܟܐ ܚܙܝܬܘܢ ܪܒܐ ܦܝܠܡ̈ܐ ܒܝܕܥܝܐ ܒܕ ܪܗܘܡܝܐ ܝܠܗ، ܦܠܫܐ ܕܝܗ ܘܠܐܚܪܬܐ ܡܠܟܐ ܕܝܗ ܡܘ ܟܐ ܦܝܫܝ ܗܘܘ ܩܪܝܐ ܡܠܟܐ ܕܪܗܘܡܝܐ؟ ܐܝܬ ܗܘܐ ܚܕ ܫܡܐ، ܚܕ لقب. قيصر، ܠܐ؟ قيصر، ܠܫܢܐ ܕܥܪܒܝܐ قياصرة الرومان. Caesar، Caesar، ܠܫܢܐ ܕEnglish Caesar. ܗܐ؟ ܐܝ. ܦܐ ܐܢ قياصرة، ܡܠܟܐ ܕܪܗܘܡܝܐ ܦܝܫܝ ܗܘܘ ܩܪܝܐ ܩܝܣܪ̈ܐ. ܐܝܬ ܗܘܐ ܠܗܘܢ ܚܕܟܡܐ ܡܨܚ ܬܢܚ ܚܕ ܦܨܠܐ ܐܝܟ democracy، ديمقراطية. ܫܩܠܝ ܗܘܘ ܠܗܘܢ، ܟܠ ܫܩܝܠܐ ܗܘܘ ܐܢ ܐܬܪ̈ܘܬܐ ܘܡܠܬ̈ܐ ܪܒܐ ܚܟܝܡܝ ܗܘܘ ܠܗ، ܐܚܟܝ ܝܗܒܝ ܗܘܘ ܚܕܟܡܐ ܫܘܠܛܢܐ ܝܬܝܐ، ܝܢ حكم ذاتي، ܗܐ، zelfstandig heid، ܩܐ ܡܠܬ̈ܐ ܦܪ̈ܝܫܐ ܕܝܗܘܘ ܒܚܟܡܐ ܒܪܝܫܝܗܝ. ܚܕ ܡܢ ܕܐܢ ܡܠܬ̈ܐ ܙܥܘܪ̈ܐ ܐܝܬ ܗܘܐ ܓܘ ܕܐܝܐ ܡܕܝܢܬܐ، ܚܕ ܡܕܝܢܬܐ، ܐܘܪܗܝ، ܝܗܘܐ ܐܬܘܪ̈ܝܐ ܓܘܗ. ܘܐܝܢܝ ܝܗܘܐ ܪܚܩܐ ܚܕܟܡܐ ܡܢ ܩܢܛܪܘܢ ܕܒܝܬ ܢܗܪܝܢ، ܡܢ center ܕܒܝܬ ܢܗܪܝܢ، ܝܗܘܐ ܓܘ ܡܠܟܘܬܐ ܕܪ̈ܗܘܡܝܐ، ܝܗܒܐ ܗܘܐ ܪ̈ܗܘܡܝܐ ܚܕܟܡܐ ܫܘܠܛܢܐ ܝܬܝܐ، حكم ذاتي. ܘܗܝ ܡܕܝܢܬܐ ܐܘܪܗܝ ܒܚܟܡܐ ܗܘܐ ܩܐ ܡܬܚܐ ܕܐܪܒܥܐ ܚܡܫܐ generation، ܝܢ أجيال، ܝܢ ܫܪ̈ܘܬܐ، ܝܢ ܪܫܐ ܥܬܝܩܐ، ܒܚܟܡܐ ܗܘܐ ܡܠܟ̈ܐ ܐܬܘܪ̈ܝܐ ܝܗܘܐ. ܘܝܗܘܐ ܚܕܐ ܒܝܬܘܬܐ، ܚܕܐ سلالة ܕܡܠܟ̈ܐ، ܦܝܫܝ ܗܘܘ ܩܪܝܐ ܡܠܟ̈ܐ ܐܒܓܪ̈ܐ، ܝܢ ܐܘܓܪ̈ܐ. ܟܠ ܫܡܗ ܐܘܓܪ ܝܗܘܐ، ܐܘܓܪ ܩܕܡܝܐ، ܐܘܓܪ ܬܪܝ، ܐܘܓܪ ܬܠܬܐ، ܐܘܓܪ ܕܐܪܒܥܐ، ܐܘܓܪ ܕܚܡܫܐ. ܥܕܢܐ ܕܡܫܝܚܐ ܝܗܘܐ ܐܘܓܪ ܕܚܡܫܐ. ܐܗܐ ܐܘܓܪ ܫܡܥ ܠܗ ܩܕ ܕܘܠܗ ܚܕ ܐܢܫܐ ܕܘܠܗ ܐܝܬܢ ܓܘ فلسطين، ܓܘ ܝܗܘܕܝܘܬܐ، ܝܗܘܕܝ̈ܐ، ܗܘܐ ܠܗ ܩܝܡܐ ܚܕ ܐܢܫܐ ܐܝܬ ܠܗ ܚܝܠܘ̈ܬܐ ܐܠܗܝ̈ܐ. ܗܠܒܬ ܐܬܘܪ̈ܝܐ ܙܐ، ܪ̈ܗܘܡܝܐ ܙܐ، ܝܘܢܝ̈ܐ ܙܐ، ܟܠ ܡܠܬ̈ܐ ܕܗܝܓܗ، ܡܨܪ̈ܝܐ، ܟܠ ܟܐ ܗܡܢܝ ܗܘܘ ܩܕ ܐܝܬܢ ܐܠܗ̈ܐ ܪܒܐ. ܫܡܥ ܠܗ ܡܠܟܐ ܐܘܓܪ ܩܕ ܐܘܐ ܐܢܫܐ ܕܘܠܗ ܐܝܬ ܠܗ ܚܝܠܐ ܐܠܗܝܐ، ܘܩܕ ܕܘܠܗ ܡܨܝܐ ܒܣܡ ܡܪ̈ܥܐ ܕܠܐ ܡܨܝ ܗܘܘ ܗܝܓܗ ܚܟܝܡ̈ܐ ܝܢ ܕܘܟܬܘܪ̈ܐ ܒܣܡܝ ܗܘܘ ܠܗܘܢ. ܡܐܟ ܡܪܥܐ ܕܓܪܒܐ، ܓܪܒܐ، ܓܪܒܢܐ، ܐܢܫܐ ܓܪܒܢܐ ܗܘܐ ܠܗ، جرب ܠܫܢܐ ܕܥܪܒܝ، ܗܐ، spetälska ܠܫܢܐ ܕܣܘܝܕܝܐ ܐܡܪܝ. ܘܗܪ ܗܕܟ ܙܐ ܕܘܠܗ ܡܩܘܡܐ ܡܝ̈ܬܐ. ܫܡܥ ܠܗ، ܐܡܝܪܗ ܐܗܐ ܐܢܫܐ، ܚܪܬܐ ܫܡܥ ܠܗ ܒܗܝ ܥܕܢܐ ܩܕ ܐܘܐ ܐܢܫܐ ܝܗܘܕܝܐ ܕܓܢܗ، ܒܢܝ̈ ܡܠܬܗ ܝܗܘܕܝ̈ܐ، ܠܐ ܝܢܐ ܪܒܐ ܪܙܝ ܡܢܗ، ܗܡܫܐ ܗܘܝ ܩܡ ܕܪܩܘܒܠܗ ܘܝܥܓܙܝ ܠܗ. ܡܘ ܬܘܚܡܢ ܠܗ؟ ܬܘܚܡܢ ܠܗ ܚܕܐ ܬܚܡܢܬܐ ܪܒܐ pragmatist، ܠܐ؟ ܐܡܝܪܗ، ܐܢܐ ܐܢܫܐ ܗܕܟܐ ܕܝܠܗ، ܐܝܬ ܠܗ ܚܝܠܐ ܘܐܝܬ ܠܗ ܐܢܐ، ܘܡܠܟܐ ܓܢܗ ܐܝܬ ܗܘܐ ܠܗ ܚܕܟܡܐ ܡܢ ܕܗܘ ܡܪܥܐ. ܐܡܝܪܗ، ܩܝܡܢ ܫܕܪܢ ܫܘܕܪܗ ܬܠܬܐ ܡܢ وزير ܕܝܗ. ܐܡܝܪܗ ܣܝܡܘܢ، ܟܬܒ ܠܗ ܚܕ ܟܬܒܐ. ܣܝܡܘܢ، ܐܗܐ ܟܬܒܐ ܗܠ ܝܡ ܠܗ ܩܐ ܕܗܘ ܐܢܫܐ ܫܡܗ ܝܫܘܥ ܝܠܗ، ܝܫܘܥ ܒܪܘܢ ܡܪܝܡ، ܝܥܢܝ ܡܫܝܚܐ. ܟܬܒ ܠܗ ܩܬܗ ܐܡܝܪܗ، ܐܢܐ ܫܡܥ ܠܝ ܐܢܬ ܝܘܬ ܚܕ ܐܢܫܐ ܪܒܐ ܨܦܝܝ، ܐܝܬ ܠܘܟ ܚܝܠܐ ܐܠܗܝܐ ܘܥܒܕܬ ܫܘܠܢ̈ܐ ܕܠܐ ܡܨܐ ܒܪܢܫܐ ܥܒܕ ܠܗ. ܘܗܪ ܗܕܟ ܙܐ ܫܡܥ ܠܝ ܩܕ ܒܢܝ̈ ܡܠܬܘܟ ܠܐ ܝܢܐ ܒܥܝܘܟ، ܕܪܩܘܒܠܘܟ ܝܢܐ. ܦܐ ܐܢܐ ܒܟܝܕܘܟ ܝܘܢ، ܬܐ ܠܐܟܐ ܟܣܠܝ، ܐܢܐ ܒܝܩܪܢܘܟ ܘܬܚܝ ܡܢܝ، ܐܦܢ ܕܐܢܐ ܡܠܟܘܬܝ ܪܒܐ ܙܥܘܪܬܐ ܝܠܗ، ܚܕ ܡܕܝܢܬܐ ܝܠܗ ܐܚܟܝ، ܐܝܢܐ ܒܣ ܝܠܗ ܩܬܝ ܘܩܬܘܟ، ܚܝܚ ܡܘܕܠܐ. ܚܕ ܗܡܙܡܬܐ ܪܒܐ ܗܕܟܐ ܩܐ ܡܪܢ ܝܫܘܥ ܡܫܝܚܐ. ܘܐܢܐ ܙܐ ܐܝܬ ܠܝ ܐܘܐ ܡܪܥܐ ܒܣܡ ܠܝ ܘܦܠܓܐ ܕܡܠܟܘܬܐ ܗܪ ܩܬܘܟ ܒܝܗܒܢ. ܐܢܐ ܘܐܢܬ ܚܝܚ ܘܐܢܐ ܒܗܘܐ ܠܘܟ ܐܝܩܪܐ، ܗܝܟ ܚܕ ܐܢܫܐ ܠܐ ܥܓܙ ܠܘܟ ܣܒܒ ܫܡܥ ܠܝ ܒܢܝ̈ ܡܠܬܘܟ ܝܢܐ ܥܓܘܙܘܟ ܬܡܐ. ܡܣܩܘܕܘܟ ܝܢܐ. ܐܬܐ ܠܗܘܢ ܐܢܝ ܘܙܝܪ̈ܐ ܟܣ ܡܫܝܚܐ، ܠܐ ܝܠܗ ܟܬܝܒܬܐ ܓܘ ܐܘܢܓܠܝܘܢ ܐܚܟܝ، ܓܘ ܐܘܢܓܠܝܘܢ ܐܝܬܢ ܚܕ إشارة ܠܕܐܗܐ ܫܘܠܐ. ܒܐܡܪܐ ܝܠܗ ܓܘ ܐܘܢܓܠܝܘܢ، ܐܕܝܐ ܠܐ ܝܕܥܢ ܓܘ ܕܐܢܐ، ܒܐܡܪܐ ܝܠܗ ܟܕ ܝܬܝܒܐ ܝܫܘܥ ܓܘ ܒܝܬܐ ܕܚܕ ܡܢ ܦܪܝܫܝ̈ܐ، ܡܢ ܝܗܘܕܝ̈ܐ، ܐܬܐ ܠܗ ܚܕ وفد ܐܝܙܓܕܘܬܐ ܡܢ ܢܘܟܪ̈ܝܐ، ܠܐ ܝܗܘܕܝ̈ܐ. ܦܠܝܛ ܠܗ ܝܫܘܥ، ܒܥܝ ܗܘܘ ܩܕ ܐܙܠ ܗܘܐ ܟܣܠܗ، ܒܐܡܪܐ ܝܠܗ ܐܘܢܓܠܝܘܢ، ܠܐ ܝܠܗ ܒܐܡܪܐ ܡܠܟܐ ܐܘܓܪ، ܐܬܘܪܝܐ، ܠܐ ܚܕ، ܐܙܠ ܗܘܐ ܟܣܠܗ، ܐܝܢܐ ܡܪܢ ܝܫܘܥ ܡܫܝܚܐ ܓܘܘܒ ܠܗ ܩܬܗ، ܐܡܝܪܗ ܐܢܐ ܦܝܫ ܠܝ ܫܘܕܪܐ ܩܐ ܥܪ̈ܒܐ ܕܛܠܝܩ ܠܗܘܢ ܡܢ ܒܢܝ̈ ܝܣܪܝܠ. ܒܕܐܗܐ ܗܡܙܡܬܐ ܢܒܝܝܬܐ، ܣܒܒ ܓܘ ܢܒܝܘ̈ܬܐ ܐܝܬܢ ܗܕܟܐ ܒܘܬ ܡܫܝܚܐ. ܐܝܢܐ ܗܠ ܐܟܐ ܐܗܐ ܐܝܬܢ. ܐܝܢܐ ܩܐ ܡܠܟܐ ܐܘܓܪ ܟܠܗ ܗܝ ܓܘܘܒܐ ܕܝܫܘܥ ܡܫܝܚܐ ܗܕܟܐ ܝܗܘܐ. ܐܢܐ ܠܐ ܡܨܢ ܝܥܢܝ ܐܕܝܐ ܫܒܩܢ ܒܝܗܘܕܝ̈ܐ ܘܐܙܠܢ ܕܘܟܬܐ ܐܚܪܬܐ، ܣܒܒ ܠܐܟܐ ܓܪܓ ܡܟܪܙܢ، ܦܝܫ ܠܝ ܫܘܕܪܐ ܩܕ ܠܐܟܐ ܡܟܪܙܢ. ܐܝܢܐ ܒܬ ܫܕܪܢ ܩܬܘܟ ܚܕ ܡܢ ܬܠܡܝ̈ܕܝ، ܗܘ ܒܬ ܡܕܥ ܠܘܟ ܟܠ ܡܢܕܝ ܘܗܘ ܒܬ ܒܣܡ ܠܘܟ. ܐܗܐ ܝܗܘܐ ܓܘܘܒ ܕܡܪܢ ܝܫܘܥ ܡܫܝܚܐ ܩܐ ܡܠܟܐ ܐܘܓܪ. ܓܗ ܐܡܪܝ ܚܕ ܡܢ ܕܐܢܝ ܘܙܝܪ̈ܐ ܕܝܗܘܐ ܐܬܝܐ، رسام ܝܗܘܐ، ܨܝܪܐ ܝܗܘܐ. ܗܝܓܗ ܠܝܬ ܗܘܐ كاميرا ܩܕ ܓܪܫ ܗܘܐ ܫܟܠ، ܒܐܝܕܐ ܓܪܫ ܗܘܐ. ܩܡ ܠܗ ܓܪܫ ܠܗ ܫܟܠ ܕܡܫܝܚܐ ܦܬܗ. ܓܪܫ ܠܗ ܠܒܠ، ܗܐ، ܠܚܕ ܗܢܐ، ܠܘܒܠܗ، ܕܥܪܗܘܢ ܚܫ ܠܗܘܢ. ܕܥܪܗܘܢ ܐܝܡܢ ܡܛܐ ܠܗܘܢ ܟܣ ܡܠܟܐ، ܐܡܝܪܗܘܢ ܩܬܗ ܗܕܟܐ ܐܡܝܪܗ ܠܐ ܐܬܐ ܠܗ، ܐܡܝܪܗ ܐܝܢܐ ܒܫܕܪ ܚܕ ܡܢ ܬܠܡܝ̈ܕܗ، ܘܩܕ ܗܡܢ ܗܘܐ ܡܠܟܐ، ܐܡܝܪܗ ܩܕ ܗܡܢ ܕܐܗܐ ܝܠܗ، ܗܕܟܐ ܝܠܗ ܦܨܠܗ ܗܘ ܐܢܫܐ. ܗܘ ܫܟܠܐ ܡܠܟܐ ܐܘܓܪ ܒܐܡܪܐ ܫܩܠ ܠܗ، ܡܘܬܒ ܠܗ ܓܘ ܩܨܪܐ ܘܪܒܐ ܟܐ ܡܝܩܪ ܗܘܐ ܠܗ ܗܕܟܐ ܒܚܘܒܐ ܘܒܐܝܩܪܐ ܟܐ ܓܫܩ ܗܘܐ ܒܝܗ. ܒܫܟܠ ܡܫܝܚܐ. ܘܐܡܪܐ ܝܠܗ ܬܫܥܝܬܐ ܕܥܕܬܢ، ܗܘ ܫܟܠܐ ܚܪܬܐ ܓܪܫ ܠܗܘܢ ܡܢܗ ܓܪ̈ܫܢܐ ܐܚܪ̈ܢܐ ܡܐܟ ܕܝܗ، ܢܝܚܐ ܢܝܚܐ ܩܐ ܡܬܚܐ ܕ700 ܫܢ̈ܐ، ܗܘ ܫܟܠܐ ܟܐ ܡܬܚ ܗܘܐ ܠܗ ܓܘ ܥܘܡܪ̈ܢܢ ܐܚܢܢ. ܫܟܠ ܡܫܝܚܐ ܐܚܟܝ، ܗܘ ܕܝܗܘܐ ܓܪܝܫܗ، ܚܕ ܡܢ ܘܙܝܪ̈ܐ ܕܐܘܓܪ بالضبط ܕܐܟܝ ܕܝܗܘܐ ܦܬܐ ܕܡܪܢ ܝܫܘܥ ܡܫܝܚܐ. ܣܒܒ ܐܢܝ ܫܟܠ̈ܐ ܕܐܝܬܢ ܐܕܝܐ ܗܝܟ ܚܕ ܡܢܝܗܝ ܠܐ ܝܢܐ بالضبط ܕܐܟܝ ܕܝܗܘܐ ܦܬܐ ܕܡܪܢ ܝܫܘܥ ܡܫܝܚܐ. ܨܠܡܢܝܬ̈ܐ ܕرسامين ܝܢܐ ܚܪܬܐ ܕܝܢܐ ܓܪܝܫܐ. ܗܘ ܫܟܠܐ ܒܘܬ ܕܐܗܐ ܡܐܟ ܕܝܗܘܐ ܐܝܟ ܕܐܡܪܝ ܐܝܬ ܗܘܐ ܠܢ ܓܘ ܥܕܬܐ ܕܝܢ ܗܠ ܫܢܬܐ 720. 720، ܗܝ ܥܕܢܐ ܡܫܠܡܢܘܬܐ ܐܬܝܬܐ ܝܗܘܐ، ܥܪ̈ܒܝܐ ܐܬܝܐ ܝܗܘܘ، ܫܩܝܠܐ ܗܘܐ ܒܝܬ ܢܗܪܝܢ، ܒܚܟܡܐ ܝܗܘܐ ܐܠܢ. ܘܟܣ ܡܫܠܡܢ̈ܐ ܠܐ ܗܘܝܐ ܫܟܠܐ، ܐܢ ܗܢ شرك بالله ܝܠܗ ܘܠܐ ܝܕܥܢ ܠܐܟܐ ܘܬܡܐ ܘأصنام ܝܢܐ ܠܐ ܒܪܝܐ. ܩܡ ܠܗ خليفة يزيد بن معاوية الثاني، يزيد بن معاوية ܬܪܝ، ܐܡܪܐ، ܩܪܐ ܠܗ ܚܕ ܝܘܡܐ، ܫܡܥ ܠܗ ܩܕ ܓܘ ܥܘܡܪ̈ܢܢ ܐܚܢܢ ܐܝܬܠܢ ܫܟܠܐ، ܩܪܐ ܠܗ ܩܐ ܦܛܪܝܪܟܐ ܕܝܢ، ܐܡܝܪܗ ܐܚܢܢ ܫܡܥ ܠܢ ܩܕ ܐܚܬܘܢ ܓܘ ܥܘܡܪ̈ܢܘܟܘܢ ܕܝܬܘܢ ܐܝܬܠܘܟܘܢ ܫܟܠܐ، ܘܝܬܘܢ ܒܣܓܕܐ ܠܫܟܠܐ، ܘܐܝܐ ܝܠܗ شرك بالله، ܐܚܢܢ ܟܣܠܢ ܠܐ ܗܘܝܐ ܓܘ إسلام، ܦܐ ܐܚܢܢ ܐܢ ܫܟܠܐ ܐܚܬܘܢ ܫܒܩܝܬܘܢ ܗܘ ܫܟܠܐ، ܡܣܒܒ ܚܫܝ ܗܘܘ، ܐܡܪܐ ܝܢܐ ܚܕܟܡܐ ܓܘ ܬܫܥܝܬܐ ܫܟܝ ܗܘܘ، ܚܕܟܡܐ ܝܗܘܕܝ̈ܐ ܕܐܝܬ ܗܘܐ ܬܡܐ ܫܟܝ ܗܘܘ الخليفة، ܘܚܕܟܡܐ ܡܢ ܓܘܪ̈ܢܐ ܡܫܠܡܢ̈ܐ ܩܕ ܐܢ ܐܢܫ̈ܐ ܡܘܕܝ ܚܕ ܡܝܩܪܐ، ܡܣܒܒ خليفة ܡܝܩܪ ܗܘܐ ܪܒܐ ܩܐ ܦܛܪܝܪܟܐ ܕܝܢ ܠܐܟܐ ܘܬܡܐ، ܐܢܝ مشركين ܝܢܐ ܓܘ ܥܘܡܪ̈ܢܐ ܐܝܬܠܗܘܢ ܫܟܠܐ ܘܠܐܟܐ ܘܬܡܐ ܒܣܓܕܐ ܝܢܐ ܠܫܟܠܐ. ܦܐ ܐܡܝܪܗ ܩܐ ܦܛܪܝܪܟܐ، ܐܡܝܪܗ ܚܙܝ، ܒܘܫ ܨܦܝܝ ܝܠܗ ܫܩܘܠܘܢ ܗܘ ܫܟܠܐ ܡܢ ܬܡܐ، ܐܢ ܠܐ، ܐܚܢܢ ܐܢܐ ܦܝܫܢ مجبور ܓܪܓ ܩܛܠܚ ܠܘܟܘܢ ܟܠܘܟܘܢ ܣܒܒ مشركين ܝܬܘܢ، حسب دين الإسلام ܠܐ ܗܘܝܐ. ܦܐ ܩܡ ܠܗ ܦܛܪܝܪܟܐ ܦܝܫ ܠܗ مجبور، ܐܡܝܪܗ ܫܩܘܠ، ܫܩܝܠܐ ܠܗܘܢ ܐܢ ܫܟܠܐ. ܘܪܒܐ ܥܠܬܐ ܕܦܫܡܬܐ ܝܠܗ، ܚܕ ܡܢܕܝ ܡܦܫܡܢܐ ܘܚܕ خسارة ܝܠܗ ܐܘܦ ܩܐ ܬܫܥܝܬܐ ܕܕܘܢܝܐ ܟܠܗ، ܘܐܘܦ ܩܐ فن الرسم، ܩܕ ܗܘ ܫܟܠܐ ܬܠܝܩ ܠܗ. ܐܚܢܢ ܐܝܬܠܢ ܥܘܢܝܬܐ ܗܠ ܐܕܝܐ، ܥܘܢܝܬܐ ܡܘܕܝ ܝܠܗ ܓܘ ܕܐܢܝ ܟܬܒ̈ܐ، ܚܕ ܡܢ ܕܐܢ ܒܢܕ̈ܐ ܕܨܠܘܬܐ، ܒܘܠܗ ܐܡܪܐ ܒܕܗܘ ܡܢܕܝ. ܐܡܪܐ ܝܠܗ، ܝܐ ܝܫܘܥ ܡܫܝܚܐ، ܫܒܝܩ ܠܘܟ ܩܬܢ ܬܠܬܐ ܡܢܕܝܢ̈ܐ ܕܟܪܐ ܩܬܘܟ. ܩܕܡܝܐ ܟܬܒܐ ܩܕܝܫܐ ܕܡܫܚܕܬܘܟ، ܐܘܢܓܠܝܘܢ. ܕܬܪܝ، ܢܝܫܢܩܐ ܚܝܐ ܕܨܠܝܒܘܟ، ܐܢܝ ܬܪܘܝ ܦܝܫܐ ܝܢܐ ܓܘ ܥܘܡܪ̈ܢܢ. ܕܬܠܬܐ، ܝܘܩܢܐ ܦܐܝܐ ܕܐܢܫܘܬܟ، ܠܫܢܐ ܥܬܝܩܐ. ܝܘܩܢܐ ܝܥܢܝ ܐܝܩܘܢܐ، icon، icon ܐܬܐ ܠܗ ܡܢ ܕܐܘܐ ܝܘܩܢܐ. ܐܚܢܢ ܠܫܢܐ ܥܬܝܩܐ ܩܐ icon ܝܘܩܢܐ ܝܐܡܪܝ. ܝܘܩܢܐ ܦܐܝܐ ܕܐܢܫܘܬܟ، ܝܥܢܝ ܫܟܠܐ ܠܘܓܢܐ ܒܗܪܢܐ ܕܐܢܫܘܬܐ، ܕܐܟܝ ܝܗܘܐ ܐܢܫܘܬܐ ܕܡܫܝܚܐ، ܦܓܪܗ ܕܐܟܝ ܝܗܘܐ ܦܬܗ. ܟܬܒܐ ܩܕܝܫܐ ܕܣܒܪܬܐ، ܝܢ ܟܬܒܐ ܩܕܝܫܐ ܕܡܫܚܕܬܐ ܝܢ ܐܘܢܓܠܝܘܢ، ܐܝܬܠܢ ܦܝܫܐ ܗܘܐ ܠܗ ܪܫܢܐ ܡܬܚ ܠܗ ܡܫܠܐ ܓܘ ܥܘܡܪ̈ܢܢ. ܕܬܪܝ، ܐܬܐ ܕܨܠܝܒܐ ܩܕܝܫܐ، ܨܠܝܒܐ ܙܐ ܕܘܠܗ ܐܝܬܠܢ، ܡܘܕܝ ܝܠܗ ܒܨܪܐ؟ ܗܘ ܝܘܩܢܐ ܠܝܬܠܢ ܦܝܫܐ. ܡܢ ܕܗܝ ܓܗܐ ܐܚܪܢܐ ܠܐ ܡܘܕܥܪܢ. ܗܘ ܫܟܠܐ ܬܠܝܩ ܠܗ. ܐܗܐ ܡܢܕܝ ܝܗܘܐ ܟܣ ܐܘܓܪ ܐܬܘܪ̈ܝܐ. ܒܬܪ ܗܕܟ ܐܡܪܐ ܝܠܗ ܬܫܥܝܬܐ، ܒܬܪ ܕܡܪܢ ܝܫܘܥ ܡܫܝܚܐ ܦܝܫܠܗ ܡܚܝܐ ܠܙܩܝܦܐ ܘܡܝܬ ܠܗ ܘܩܝܡ ܠܗ ܘܣܩ ܠܗ ܠܫܡܝܐ ܘܐܡܝܪܗ ܩܐ ܬܠܡܝ̈ܕܗ: ܣܝܡܘܢ ܡܫܚܕܝܡܘܢ ܟܠ ܡܠܬ̈ܐ ܘܡܥܡܕܝܡܘܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܘܫܠܝܚ̈ܐ ܕܡܪܢ ܒܘܪܒܙ ܠܗܘܢ ܡܢ ܐܘܪܫܠܡ، ܦܠܝܛ ܠܗܘܢ ܒܬܪ ܗܕܟ ܒܬܪ ܚܕܟܡܐ ܫܢ̈ܐ، ܫܢܬܐ 35، ܦܠܝܛ ܠܗܘܢ ܡܢ ܐܘܪܫܠܡ، ܫܘܪܐ ܠܗܘܢ ܒܪܚܫܐ ܠܕܘܟܢ̈ܐ ܐܚܪ̈ܢܐ ܡܟܪܘܙܐ. ܚܕ ܡܢ ܕܐܢ ܬܠܡܝ̈ܕܐ ܕܡܪܢ ܚܫ ܠܗ ܠܡܕܝܢܬܐ ܕܐܘܪܗܝ. ܡܢ ܪܘܚܐ ܕܩܘܕܫܐ، ܗܠܒܬ ܪܘܚܐ ܕܩܘܕܫܐ ܝܗܘܐ بتوجيه ܥܒܕܐ ܫܠܝܚ̈ܐ، ܩܕ ܐܙܠܝ ܘܡܟܪܙܝ ܟܢ. ܚܫ ܠܗ ܠܐܘܪܗܝ. ܥܒܪܗ ܓܘ ܡܕܝܢܬܐ ܕܐܘܪܗܝ، ܫܘܪܐ ܠܗ ܡܟܪܘܙܐ ܩܕ ܗܕܟܐ ܡܫܝܚܐ ܐܝܬ ܗܘܐ ܗܕܟܐ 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 ܗܕܟܐ. ܚܒܪܐ ܡܛܐ ܠܗ ܠܡܠܟܐ ܐܘܓܪ. ܡܠܟܐ ܐܘܓܪ ܕܟܪܗ ܗܡܙܡܢ̈ܐ ܕܝܗܘܐ ܐܡܝܪܐ ܡܫܝܚܐ ܩܐ ܕܐܢ ܘܙܝܪ̈ܐ ܕܝܗܘܐ ܫܘܕܪܐ. ܐܡܝܪܗ ܐܘܐ ܠܐ ܗܘܐ ܝܠܗ ܬܠܡܝܕܐ ܕܐܘܢ ܕܝܫܘܥ. ܫܘܕܪܗ ܓܢܕܪܡܐ ܝܢ ܦܘܠܝܣ ܕܝܗ، ܐܡܝܪܗ ܣܝܡܝܡܘܢ ܠܐܘܐ ܐܢܫܐ ܢܘܟܪܝܐ ܕܝܠܗ ܐܬܝܐ ܠܐܟܐ ܡܟܪܘܙܐ ܘܡܠܘܦܐ ܝܗܘܕܝܐ. ܚܫ ܠܗܘܢ ܡܘܝܐ ܠܗܘܢ. ܐܡܪܐ ܝܠܗ ܬܫܥܝܬܐ ܐܝܡܢ ܕܥܒܪܗ ܡܠܟܐ ܟܠܝܐ ܝܠܗ، طبعا ܚܙܝܬܘܢ ܓܘ ܦܝܠܡܐ، ܛܪܘܢܘܣ ܕܝܗ، عرش ܕܝܗ، ܟܠܝܐ ܝܠܗ ܡܠܟܐ ܝܬܝܒܐ، ܡܘܥܒܪܗܘܢ ܐܚܪܢܐ ܘحراسة ܟܠܝܐ ܘܙܝܪܗ. ܐܝܡܢ ܕܥܒܪܗ ܐܘܪܗܝ، ܒܐܡܪܐ ܡܠܟܐ ܐܘܓܪ ܓܘܫܩ ܠܗ ܒܝܗ، ܚܙܐ ܠܗ ܐܝܟ ܬܢ ܕܦܬܐ ܕܐܘܓܪ ܝܗܘܐ ܐܝܟ ܕܗܘ ܫܟܠܐ. ܒܐܡܪܐ ܩܡ ܠܗ ܡܢ ܟܘܪܣܝܗ ܐܘܓܪ، ܘܨܠܐ ܠܗ ܗܕܟܐ ܘܒܪܟ ܠܗ ܩܡܗ. ܘܙܝܪ̈ܐ ܥܓܒ ܠܗܘܢ، ܡܠܟܐ ܕܐܟܝ ܒܪܟܐ ܩܡ ܚܕ ܝܗܘܕܝܐ ܐܢܫܐ بسيط. ܘܒܐܡܪܐ ܐܡܝܪܗ ܩܬܗ: ܒܫܝܢܐ ܐܬܐ ܠܘܟ ܝܐ ܫܘܕܪܐ ܕܡܪܝ. ܡܫܘܕܪܐ ܝܥܢܝ مرسل، ܠܐ؟ ܕܡܪܝ. ܩܡ ܩܒܠ ܠܗ ܪܒܐ ܒܚܕܘܬܐ ܘܒܫܝܢܐ ܩܐ ܐܘܓܪ. ܗܕܟܐ ܝܠܗ ܒܐܡܪܐ ܬܫܥܝܬܐ ܕܐܕܝ، ܐܝܬܢ ܬܫܥܝܬܐ ܕܡܪܝ ܐܕܝ ܐܡܪܝ ܠܗ. ܘܚܪܬܐ ܫܘܪܐ ܠܗ ܡܪܝ ܐܕܝ ܗܡܙܘܡܐ، ܐܡܝܪܗ ܐܢܬ ܬܠܡܝܕ، ܐܡܝܪܗ ܗܐ ܐܢܐ ܬܠܡܝܕ ܝܫܘܥ، ܗܕܟܐ ܘܬܡܐ ܐܬܐ ܠܝ ܩܕ ܡܟܪܙܢ ܡܕܥܢܘܟܘܢ ܒܘܬ ܝܫܘܥ ܡܫܝܚܐ، ܘܡܕܥܢܘܟܘܢ ܒܘܬ ܕܗܘ ܡܢܕܝ، ܗܘ ܝܘܠܦܢܐ ܕܡܘܝܐ ܠܗ ܝܫܘܥ ܡܫܝܚܐ، ܘܡܘܕܝ ܝܠܗ ܡܥܢܝܐ ܘܡܢܝ ܐܠܗܐ ܫܪܝܪܐ ܕܐܟܝ، ܫܘܪܐ ܠܗ ܗܡܙܘܡܐ. ܓܗ ܦܝܫ ܠܗ ܬܡܐ ܝܘܡܢ̈ܐ ܝܘܡܢ̈ܐ، ܟܠ ܝܘܡ ܫܡܥ ܗܘܐ ܡܠܟܐ ܐܠܗ ܘܒܩܪ ܗܘܐ ܗܡܙܡ ܗܘܐ. ܚܪܬܐ ܡܠܟܐ ܗܘܡܢ ܠܗ، ܐܡܝܪܗ ܠܐ، ܐܗܐ ܝܠܗ ܕܘܙ ܒܪܘܢܐ ܕܐܠܗܐ، ܘܠܐ ܚܘ ܬܡܐ ܗܘܡܢ ܠܗ ܩܕ ܐܠܗܐ ܒܒܐ ܒܪܘܢܐ ܪܘܚܐ ܕܩܘܕܫܐ، ܟܠ ܐܢܝ ܡܢܕܝܢ̈ܐ ܕܝܗܘܐ. ܘܥܡܕ ܠܗ، ܩܡ ܥܡܕ ܠܗ ܘܒܣܡ ܠܗ ܡܠܟܐ ܡܢ ܕܗܘ ܡܪܥܗ. ܓܗ ܗܠܐ ܒܘܫ ܙܘܕܐ ܡܝܘܩܪ ܩܐ ܕܗܘ ܫܟܠܐ، ܩܡ ܠܗܘܢ ܒܢܝ ܠܗ ܥܘܡܪܐ. ܒܢܝ ܠܗ ܝܥܢܝ ܚܕ ܒܝܬܐ خصوصي ܩܐ ܕܐܗܐ ܫܘܠܐ ܘܗܘ ܫܟܠܐ ܕܡܘܬܒ ܠܗ ܓܘܗ، ܘܗܘܐ ܠܗ جماعة ܟܪܣܛܝܢܬܐ ܓܘ ܐܘܪܗܝ. ܡܢܝ ܝܗܘܐ؟ ܟܠܗ ܐܬܘܪ̈ܝܐ ܝܗܘܐ. ܒܬܪ ܗܕܟ ܒܛܠܒܐ ܝܠܗ ܡܠܟܐ ܡܢ ܐܕܝ ܩܕ ܦܐܫ ܬܡܐ، ܐܘܦ ܐܡܪܐ ܦܘܫ ܠܐܟܐ، ܘܐܢܘܟ ܐܢܫܐ ܬܪܝ ܕܡܠܟܘܬܝ ܠܐܟܐ ܘܬܡܐ، ܐܡܪܐ ܐܕܝ ܠܐ، ܦܫܡܐ ܡܣܒܒ ܐܢܐ ܫܘܠܝ ܝܠܗ ܓܪܓ ܐܙܠܢ ܕܘܟܢ̈ܐ ܐܚܪ̈ܢܐ ܕܡܕܥܢ ܒܘܬ ܝܫܘܥ ܡܫܝܚܐ. ܐܡܪܐ ܝܠܗ ܒܥܝܬ ܕܗܒܐ ܣܐܡܐ ܟܡܐ ܒܥܝܬ ܡܢܕܝ، ܐܡܪܐ ܗܝܟ ܡܢܕܝ ܐܢܐ ܠܐ ܒܥܝܢ، ܒܣ ܐܡܪܐ ܒܛܠܒܐ ܝܠܗ، ܐܡܪܐ ܝܠܗ ܐܠܝ ܚܕ ܘܪܩܐ ܩܕ ܐܢܬ ܡܠܟܐ، ܟܠ ܕܘܟܐ ܩܐ ܕܐܢܝ ܒܢܝ̈ ܐܘܡܬܘܟ ܐܬܘܪ̈ܝܐ، ܟܠ ܕܘܟܐ ܕܚܙܢ ܠܗ ܩܕ ܝܕܥܝ ܐܢܐ ܐܬܝܢ ܟܣܠܘܟ، ܐܢܬ ܚܕ ܐܝܟ ܣܗܕܘܬܐ. ܦܒܝܗܒܐ ܝܠܗ خد ورقة ܡܠܟܐ ܐܘܪܗܝ، ܡܠܟܐ ܐܘܓܪ ܩܐ ܬܕܝ، ܘܒܫܒܩܐ ܝܠܗ ܒܫܝܢܐ ܒܪܚܫܐ ܝܠܗ. ܓܗ ܒܨܠܝܐ ܝܠܗ ܡܢ ܐܘܪܗܝ، ܐܘܪܗܝ ܝܠܗ ܠܥܠ ܡܢ حدود ܕܣܘܪܝܐ ܓܘ ܬܘܪܟܝܐ، ܒܐܬܝܐ ܝܠܗ ܗܕܟܐ ܘܒܨܠܝܐ ܝܠܗ ܠܒܝܬ ܢܗܪܝܢ، ܒܐܬܝܐ ܝܠܗ ܡܬܘܢܐ، ܗܠ ܕܝܠܗ ܡܛܝܐ ܠܡܕܝܢܬܐ ܕܣܠܝܩܛܝܣܦܘܢ. ܣܠܝܩܛܝܣܦܘܢ ܝܠܗ ܐܕܝܘܡ مدائن، ܐܘ ܕܡܢܘܟܘܢ ܝܕܥ ܓܘ عراق ܕܝܠܗ ܗܘܝܐ، مدائن ܐܝܬܢ ܚܕ ܕܘܟܬܐ ܕܓܘ ܚܕܟܡܐ آثار، ما آثار. ܚܕ ܡܢܝܗܝ ܩܪܚ ܠܗ سلمان پاک. ܚܕ ܡܢܝܗܝ ܩܪܝܐ ܝܠܗ ܒܗܝ سلمان پاک، ܠܐ ܝܕܥܢ. ܐܝܢ ܡܘܕܝ ܝܠܗ؟ طاق كسرى ܝܐܡܪܝ ܠܗ، ܚܙܝܬܘܢ ܠܗ. طاق ܝܥܢܝ ܡܘ؟ ܝܥܢܝ قوس. كسرى ܝܠܗ ܚܣܪܘ. ܗܪ ܒܗܝ ܚܘܪܦܘܢܐ ܫܡܐ ܕܚܣܪܘ ܡܠܟܐ ܬܢܐ ܕܦܪܣܝܐ ܠܟܣܪܐ. ܣܒܒ ܬܡܐ ܗܝ ܥܕܢܐ ܕܡܫܝܚܐ، ܗܝ ܝܗܘܐ عاصمة ܝܢ Hauptstadt ܕܡܠܟܘܬܐ ܕܦܪܣܝܐ، ܫܘܢܝܐ ܡܢ ܦܪܣܘܦܘܠܝܣ ܠܕܐܝܐ مدائن، ܐܡܝܪܢ ܥܪܒܝܐ ܩܪܝܢ ܚܪܬܐ مدائن، ܐܝ ܠܐ ܝܗܘܐ مدائن، ܫܡܗ ܝܗܘܐ ܣܠܝܩܛܝܣܦܘܢ، ܡܐܟ ܝܘܢܫܘܦܝܢܓ ܗܘܣܩܒܪܢܐ. ܬܪܝ ܡܕܝܢܬ̈ܐ ܝܗܘܐ، ܫܝܐ ܠܚܕܕܐ، ܣܠܝܩܛܝܣܦܘܢ ܫܡܗ. ܚܕ ܫܡܗ ܣܠܝܩ، ܣܠܘܣܝܐ ܠܫܢܐ ܕܝܘܢܝܐ، ܩܛܝܣܦܘܢ، ܟܬܣܝܦܘܢܬܣ ܠܫܢܐ ܕܝܘܢܝܐ. ܣܠܘܣܝܐ، ܟܬܣܝܦܘܢܬܣ. ܣܠܝܩܛܝܣܦܘܢ. ܚܫ ܠܗ ܬܡܐ، ܓܘ ܕܗܝ ܡܕܝܢܬܐ ܗܠܒܬ ܐܝܬ ܗܘܐ ܦܪ̈ܣܝܐ ܙܐ ܐܬܝ ܗܘܘ ܐܚܪܢܐ ܚܘܟܡܐ ܕܝܗ ܗܘܐ ܡܠܟܐ ܬܡܐ ܕܝܗ، ܐܝܢܐ ܐܝܬ ܗܘܐ ܐܬܘܪ̈ܝܐ ܦܝܫܐ. ܣܒܒ ܓܘ ܒܝܬ ܢܗܪܝܢ، ܓܘ ܐܬܘܪ ܝܗܘܐ. ܐܝܬ ܗܘܐ ܐܬܘܪ̈ܝܐ ܦܝܫܐ، ܐܬܘܪ̈ܝܐ ܒܗܘ ܙܒܢܐ ܗܠܒܬ ܠܝܬ ܗܘܐ ܠܗܘܢ ܚܘܟܡܐ، ܚܘܟܡܐ ܐܚܢܢ ܐܝܡܢ، ܡܢܝ ܡܢܘܟܘܢ ܝܕܥ ܐܝܡܢ ܐܬܘܪ̈ܝܐ ܬܘܠܩ ܠܗܘܢ ܚܘܟܡܐ؟ 620 ܩܕܡ ܡܫܝܚܐ. ܗܐ؟ ܚܪܬܐ ܟܡ ܠܗܘܢ ܒܒܠܝܐ ܩܐ 70 ܫܢ̈ܐ، 539 ܚܕ ܓܗܐ ܐܚܪܢܐ. ܐܚܢܢ ܠܝܬ ܠܢ ܦܝܫܐ ܚܘܟܡܐ، ܠܐ ܝܠܗ ܦܝܫܐ ܕܢ. ܫܩܝܠ ܠܗܘܢ ܦܪ̈ܣܝܐ ܡܢܢ، ܚܪܬܐ ܝܘܢܝ̈ܐ، ܚܪܬܐ ܦܪ̈ܣܝܐ، ܚܪܬܐ ܥܪ̈ܒܝܐ. ܠܐ؟ ܐܝܢܐ ܡܘ، ܒܪܢܫܐ ܐܬܘܪܝܐ ܦܝܫܐ ܝܗܘܐ. ܐܘܟܝ، ܠܝܬ ܗܘܐ ܠܢ ܚܘܟܡܐ، ܐܝܢܐ ܐܚܢܢ ܦܝܫܐ ܗܠ ܐܕܝܘܡ. ܐܕܝܘܡ ܠܝܬ ܠܢ ܚܘܟܡܐ ܕܘܟ ܠܐܟܐ ܓܘ ܣܘܝܕ، ܓܘ قرب القطب الشمالي. ܐܝܟܐ ܚܝܡܐ ܓܘ ܚܘܠܡܢ ܠܐ ܚܙܚ ܗܘܐ ܡܛܚ ܗܘܐ ܠܢ ܓܒܐ، ܝܥܢܝ ܕܘܟ ܡܛܝܠ. أحوالات ܗܕܟܐ ܝܢܐ ܗܕܐ ܒܢܫܐ. ܐܝܢܐ ܐܚܢܢ ܐܬܘܪ̈ܝܐ ܝܘܚ. ܐܦܢ ܠܝܬ ܠܢ ܠܐ ܚܘܟܡܐ، ܠܐ مدرسة، ܠܐ بلا بلا، ܠܐ police، ܠܐ ܝܕܥܢ ܡܘ، ܠܐ حاكم، ܠܐ kommun، ܗܝܟ ܡܢܕܝ. ܐܝܢܐ، okay. ܒܚܝܐ ܝܗܘܘ ܓܘ ܕܗܝ ܡܕܝܢܬܐ ܣܪܩ ܩܛܝܣܦܘܢ ܐܬܘܪ̈ܝܐ، ܘܪܒܐ ܡܢܝܗܝ ܝܗܘܘ ܙܪܥܢ̈ܐ. ܗܐ، ܦܠܚ̈ܐ، فلاحين. ܘܒܟܐ ܚܝܝ ܗܘܘ ܓܡܝܥܐ ܗܘܘ ܠܚܕ ܕܘܟܬܐ ܕܝܗܘܐ ܒܘܫ ܡܣܟܢܬܐ ܕܡܕܝܢܬܐ. ܣܒܒ طبعا ܠܝܬ ܗܘܐ ܚܘܟܡܐ، ܠܐ ܝܗܘܐ ܒܐܝܕܗ. ܚܘܟܡܐ ܒܐܝܕ ܦܪ̈ܣܝܐ، ܦܪ̈ܣܝܐ ܝܗܘܘ ܐܚܪܢܐ ܐܢܝ ܝܗܘܘ ܓܘܪ̈ܢܐ ܘܙܝܪ̈ܐ ܘܠܐܟܐ ܘܬܡܐ ܘمدير، ܐܚܪܢܐ ܡܣܟܢܐ ܐܬܘܪ̈ܝܐ ܕܐ ܦܝܫܝ ܗܘܘ ܙܪܥܢ̈ܐ ܒܙܪܥܘܬܐ ܡܣܟܢ̈ܐ. ܦܚܕ محلة ܬܢܚ ܥܘܡܪܐ ܓܘ ܡܕܝܢܬܐ ܕܣܪܩ ܩܛܝܣܦܘܢ، ܫܡܗ ܝܗܘܐ ܡܕܝܢܬܐ ܕܟܘܚ̈ܐ. ܝܥܢܝ ܡܘ؟ ܝܥܢܝ ܟܘܝܪ، ܡܕܝܢܬܐ ܕܟܘܝܪ، ܟܠ ܡܣܟܢ̈ܐ ܚܝܝ ܗܘܘ ܓܘ ܟܘܚ̈ܐ. ܗܐ؟ ܟܘܝܪ. ܗܐ، ܐܝܟ ܐܢܐ ܟܘܚ، ܟܘܚ ܠܫܢܐ ܕܥܪܒܝ ܬܪ ܟܘܚ. ܟܘܚ̈ܐ. ܓܘ ܡܕܝܢܬܐ ܕܟܘܚ̈ܐ، ܓܘ ܥܘܡܪܐ ܕܟܘܚ̈ܐ، ܠܐ ܓܘ ܐܘܟܣܢܘܗܘܓܐ. ܐܚܢܢ ܫܟܝܪܐ ܐܕܝܘܡ ܓܘ ܐܘܟܣܢܘܗܘܓܐ ܣܘܕܢܐ. ܓܘ ܟܘܚ̈ܐ، ܗܐ. Okay. ܬܡܐ ܝܗܘܘ ܐܬܘܪ̈ܝܐ ܓܘ ܕܗܝ ܡܕܝܢܬܐ، ܘܙܪܥܢ̈ܐ ܝܗܘܘ، ܦܠܚ̈ܐ ܝܗܘܘ. ܡܢ ܕܚܫ ܠܗ ܐܕܝ ܓܘ ܕܗܝ ܫܘܪܐ ܠܗ ܡܟܪܘܙܐ، ܐܬܘܪ̈ܝܐ ܕܡܕܝܢܬܐ ܪܒܐ ܒܘܫ ܫܢܣܠܝ ܓܘ ܗܘܐ ܠܗܘܢ، ܒܘܫ حساسين ܠܕܐܢܝ ܗܡܙܡܢ̈ܐ ܕܐܕܝ. ܩܡܘ؟ ܦܪܡܚ ܠܗ ܐܚܢܢ نفسيا، ܠܐ؟ ܣܒܒ ܕܝܗܘܐ ܡܣܟܢ̈ܐ، ܕܝܗܘܐ ܙܠܝܡ̈ܐ. ܦܐܝܡܢ ܕܝܗܘܐ ܗܡܙܘܡܐ ܐܕܝ ܒܘܬ ܚܘܪܪܐ، تحرير، ܚܪܪܬܐ ܡܢ ܟܠ، ܡܢ ܥܒܕܘܬܐ، عبودية. ܗܠܒܬ ܘܠܘ ܐܕܝ ܠܐ ܝܗܘܐ ܗܡܙܘܡܐ ܚܘܪܪܐ ܦܘܠܝܛܝܩܝܐ، سياسي، ܘܠܐ ܙܐ عبودية سياسية، إنما ܗܡܙܘܡܐ ܝܗܘܐ ܐܕܝ ܒܘܬ ܚܘܪܪܐ ܪܘܚܢܝܐ ܡܢ ܚܛܝܬܐ ܘܡܢ ܓܢܐ ܕܐܢܫܐ، ܘܐܘܦ ܙܐ ܡܢ ܕܗܝ ܥܒܕܘܬܐ، ܝܢ عبودية ܪܘܚܢܝܬܐ. ܐܢܐ ܐܬܘܪ̈ܝܐ ܐܢܫ̈ܐ ܕܝܗܘܘ ܪܒܐ ܩܘܒܠ ܠܗܘܢ ܐܗܐ ܗܡܙܡܬܐ، ܚܙܝܐ ܠܗܘܢ ܚܕ ܦܨܠܐ ܝܠܗ ܚܕ ܚܘܪܪܐ ܩܬܝܗܝ. ܘܐܝܐ ܚܕ ܕܬܪܝ، ܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܠܚܨܝܗܝ ܚܕ ܟܪܬܐ ܝܩܘܪܬܐ ܡܠܝܬܐ ܡܢ ܡܪܕܘܬܐ ܘܡܕܝܢܝܘܬܐ ܝܪܝܟܬܐ، ܠܐ؟ ܣܒܒ ܡܕܝܢܝܘܬܐ ܝܢ civilisation، ܡܪܕܘܬܐ culture، ܣܦܪܝܘܬܐ littérature، ܚܝܠܢܬܐ ܕܝܢ ܕܐܬܘܪ̈ܝܐ ܩܡ ܕܚܕ ܐܠܦܐ ܕܫܢ̈ܐ. ܦܐ ܝܗܘܐ ܒܘܫ ܗܙܪ ܩܐ ܦܪܡܝ ܗܘܘ ܐܢܝ ܫܘܠܢ̈ܐ ܚܕܟܡܐ abstract، مجردة، ܠܐ ܒܣ ܫܘܠܢ̈ܐ ܕܦܓܪܐ ܘܕمادة ܘܕܗܘܠܐ، ܐܝܢܐ ܐܘܦ ܙܐ ܐܢܝ مسائل، ܡܨܚ ܬܢܚ ܠܗܘܢ معنوية، ܣܘܟܠܝܐ، ܡܘܪܠܐ. Okay. ܦܐ ܗܘܐ ܠܗܘܢ ܐܬܘܪ̈ܝܐ ܕܓܘ ܡܕܝܢܬܐ ܕܩܛܝܣܦܘܢ ܣܠܝܩ، ܓܠܕܘܬܐ ܩܘܒܠ ܠܗܘܢ ܗܡܙܡܢ ܕܐܕܝ ܘܐܗܐ ܝܘܠܦܢܐ ܚܕܬܐ. ܗܡܙܡܢ ܕܡܪܢ ܝܫܘܥ ܡܫܝܚܐ ܕܝܗܘܐ ܗܡܙܡܢ̈ܐ ܐܠܗܝ̈ܐ، ܪܘܚܢܝ̈ܐ، ܣܘܟܠܝ̈ܐ، معنوية. ܪܒܐ ܡܢܝܗܝ ܓܠܕܐ ܗܘܐ ܠܗܘܢ ܡܫܝܚܝ̈ܐ، ܩܘܒܠܐ ܠܗܘܢ ܐܝܐ. ܚܕ ܡܢܗܘܢ ܬܡܐ ܙܐ ܒܢܐ ܠܗܘܢ ܚܕ ܥܘܡܪܐ ܓܘ ܕܗܝ ܐܘܟܣܢܘܗܘܓܐ ܕܝܗܝ ܕܟܘܚ̈ܐ. ܓܘ ܕܗܝ ܡܕܝܢܬܐ ܕܝܗܝ، ܓܘ ܕܗܝ محلة، ܥܘܡܪܐ ܕܟܘܚ̈ܐ. ܘܦܝܫ ܠܗ ܩܪܝܐ ܗܘ ܥܘܡܪܐ ܗܠ ܐܕܝܘܡ ܝܘܡܐ ܥܘܡܪܐ ܕܟܘܚ̈ܐ. ܥܘܡܪܐ ܕܟܘܚ̈ܐ. ܠܐ، ܕܘܟܘ ܦܝܫܐ ܝܠܗ. آثار ܕܝܗ، نعم. Ruinen. ܥܘܡܪܐ ܕܟܘܚ̈ܐ. ܘܩܡ ܡܬܚܐ ܕ700، 800 ܫܢ̈ܐ ܗܠ ܥܪ̈ܒܝܐ ܡܫܠܡܢ̈ܐ ܩܡ ܦܪܦܣܝ ܠܗ. ܗܡܫܐ ܐܝܡܢ ܕܚܕ ܦܛܪܝܪܟܐ ܚܕܬܐ ܣܝܡܝ ܗܘܘ ܐܬܘܪ̈ܝܐ، ܗܘ ܕܘܟܬܐ ܩܕܡܝܬܐ ܕܐܙܠ ܗܘܐ زيارة ܥܒܕ ܗܘܐ ܪܙܐ ܝܗܘܐ ܗܘ ܥܘܡܪܐ ܕܟܘܚ̈ܐ، ܣܒܒ ܗܘ ܝܗܘܐ ܗܘ ܩܕܡܝܐ، ܠܐ؟ ܝܗܘܐ ܥܩܪܐ. ܡܢ ܗܕܟ ܫܢܬܐ 2000، ܐܕܝܐ 2000، ܡܪܝ ܕܢܚܐ، ܡܢ ܡܪܝ ܪܘܦܐܝܠ ܝܗܘܐ، ܐܠܗܐ ܡܢܚ ܠܗ، ܕܟܠܕܢܝܐ، ܬܪܘܝܗܝ ܚܫ ܠܗܘܢ ܬܡܐ، ܥܒܕ ܠܗܘܢ ܟܕܪܐ، ܥܒܕ ܠܗܘܢ ܪܙܐ مشترك ܬܡܐ. ܣܒܒ ܐܝܢܐ أصل ܐܘܦ ܟܠܕܢܝܐ، ܣܒܒ ܟܠܕܢܝܐ ܕܐܕܝܐ ܗܪ ܡܢ ܥܕܬܐ ܕܡܕܢܚܐ ܦܠܝܛܐ ܝܢܐ ܩܡ 200 ܫܢ̈ܐ، 250 ܫܢ̈ܐ. ܝܕܥܝ ܐܘܦ ܐܢܝ ܩܕ أصل ܕܝܗ ܐܝܢܐ. ܚܫ ܠܗܘܢ ܬܡܐ، ܟܕܪܐ ܡܚܝ ܠܗܘܢ، ܥܒܕ ܠܗܘܢ ܪܙܐ. ܠܐ. ܩܡܘ؟ ܣܒܒ ܐܘܪܗܝ ܓܘ ܗܢܐ، ܓܘ ܡܥܪܒܐ. ܦܦܝܫ ܠܗ ܐܬܘܪ̈ܝܐ ܡܥܪܒܝܐ ܒܘܫ ܙܘܕܐ. ܠܐ ܡܕܢܚܝ̈ܐ، ܝܥܢܝ ܐܢܝ ܣܘܪ̈ܝܢܝܐ. ܘܡܘܕܝ ܝܗܘܐ ܡܥܪܒܐ ܘܡܕܢܚܐ، ܠܝܬܢ ܚܕ ܠܘܚܐ ܒܐܢܐ ܪܫܝܡܐ. ܡܕܢܚܐ ܘܡܥܪܒܐ ܒܢܣܒܬ ܕܡܘ؟ ܒܢܣܒܬ ܢܗܪܐ ܕܦܪܬ، ܢܗܪܐ ܕܦܪܬ. ܢܗܪܐ ܕܦܪܬ، ܐܬܘܪ̈ܝܐ ܕܚܝܝ ܗܘܘ ܠܕܐܝܐ ܓܒܐ ܕܡܕܢܚܐ ܕܢܗܪܐ ܕܦܪܬ، ܦܝܫܝ ܗܘܘ ܩܪܝܐ ܐܬܘܪ̈ܝܐ ܡܕܢܚܝ̈ܐ، ܐܢܝ ܕܚܝܝ ܗܘܘ ܠܡܥܪܒܐ ܕܢܗܪܐ ܕܦܪܬ، ܦܝܫܝ ܗܘܘ ܩܪܝܐ ܐܬܘܪ̈ܝܐ ܡܥܪܒܝ̈ܐ. ܗܐ، Ostassyriska، Westassyriska، ܐܝܐ ܝܠܗ أصل ܕܝܗ. ܗܪ ܡܩܕܡ ܡܫܝܚܐ ܡܒܝܘܢܐ ܐܝܬ ܗܘܐ ܐܝܐ distinction، ܐܝܐ ܗܢܐ ܦܘܪܫܘܢܝܐ ܒܝܠܗ. ܐܝܢܐ ܒܬܪ ܡܫܝܚܐ ܐܬܐ ܠܗ ܗܘܐ ܠܗܘܢ ܬܪܘܝ، ܗܘܐ ܠܗܘܢ ܟܪ̈ܣܛܝܢܐ، ܘܡܢܕܪܫ ܗܪ ܗܘܐ ܠܗܘܢ ܓܘܗ ܐܢܝ ܗܢܐ ܦܘܪܫܘܢܝܐ. ܘܐܗܐ ܝܠܗ ܚܕ ܡܢ ܩܡܘ ܐܚܢܢ ܣܘܪܝܢܝ̈ܐ ܝܠܗ ܝܐܡܪܚ ܐܘܦ ܐܢܝ ܐܬܘܪ̈ܝܐ ܝܢܐ ܚܕ، ܒܣ ܩܡܘ ܥܕܬܐ ܕܝܢ ܥܕܬܐ ܣܘܪܝܢܝܐ ܪܒܐ ܦܪܝܫܬܐ ܝܠܗ ܡܘܕܠܐ؟ ܩܡܘ؟ ܡܢ ܣܒܒ ܟܘܠܬܘܪ ܕܝܢ ܘܕܐܢܝ ܦܪܝܫܬܐ ܝܗܘܐ. ܟܘܠܬܘܪ. ܦܩܢܘܟ ܒܠܟܐ ܒܥܒܕܚ ܚܕ ܗܢܐ ܐܚܪܢܐ، ܢܒܝ ܠܗ ܓܘ ܕܥܬܝܕ، but ܟܘܠܬܘܪ ܘܥܕܬܐ. ܟܡܐ ܐܝܬ ܠܗ تأثير ܟܘܠܬܘܪ ܠܥܕܬܐ، ܠܕܐܢܝ ܥܕܬ̈ܐ ܕܝܢܐ ܗܘܝܐ ܦܪ̈ܝܫܐ ܥܕܬ̈ܐ. ܩܡܘ ܝܢܐ ܗܘܝܐ ܥܕܬ̈ܐ ܦܪ̈ܝܫܐ؟ ܡܢ ܩܕܡܬܐ ܐܝܬ ܗܘܐ ܥܕܬ̈ܐ ܦܪ̈ܝܫܐ، ܡܢ ܫܪܝܬܐ، ܡܢ ܥܕܢܐ ܕܫܠܝܚ̈ܐ. ܗܠܒܬ ܐܝܢܐ ܠܐ ܝܗܘܐ ܦܠܝܐ، ܐܚܟܝ ܦܪ̈ܝܫܐ ܝܗܘܐ. ܝܥܢܝ distinct ܝܗܘܐ، ܠܐ ܝܗܘܐ separate، ܐܝܢܐ distinct، ܦܪ̈ܝܫܐ ܝܗܘܐ ܡܘܕܠܐ. ܝܥܢܝ ܗܪ ܡܢ ܫܪܝܬܐ، ܐܚܢܢ ܐܬܘܪ̈ܝܐ ܪܙܐ ܥܒܕܚ ܗܘܐ ܠܗ ܚܕ ܦܨܠܐ، ܝܘܢܝ̈ܐ ܥܒܕܝ ܗܘܐ ܠܗ ܚܕ ܦܨܠܐ، ܩܘܦܛܝ̈ܐ ܥܒܕܝ ܗܘܐ ܠܗ ܚܕ ܦܨܠܐ ܐܚܪܢܐ، ܐܪ̈ܡܢܝܐ ܥܒܕܝ ܗܘܐ ܠܗ ܚܕ ܦܨܠܐ ܐܚܪܢܐ، ܣܘܪ̈ܝܢܝܐ ܥܒܕܝ ܗܘܐ ܠܗ ܚܕ ܦܨܠܐ ܐܚܪܢܐ، ܪ̈ܗܘܡܝܐ ܥܒܕܝ ܗܘܐ ܠܗ ܚܕ ܦܨܠܐ، ܡܢ ܫܪܝܬܐ. ܘܟܠ ܕܐܟܐ ܗܢܐ ܝܗܘܐ، ܥܕܬܐ ܕܡܫܝܚܐ ܝܗܘܐ، ܠܝܬ ܗܘܐ، ܠܐ ܝܗܘܐ ܦܪܝܫܐ ܗܠܐ ܡܘܕܠܐ، ܠܐ ܝܗܘܐ ܢܦܝܠܐ ܠܡܘܕܠܐ. ܐܝܢܐ ܗܪ ܟܠ ܚܕ ܐܝܬ ܗܘܐ ܠܗ ܦܪܝܫܐ. ܩܡܘ؟ ܣܒܒ ܟܠ ܚܕ ܐܝܬ ܗܘܐ ܠܗ ܟܘܠܬܘܪ ܕܓܢܗ ܦܪܝܫܬܐ ܘܠܫܢܐ ܕܓܢܗ ܘܥܕܬ ܕܓܢܗ ܘܡܢܬܠܝܬܝܬ ܕܓܢܗ. ܡܠܬ ܦܪܝܫܐ ܝܗܘܐ. ܦܐܝܡܢ ܕܩܘܒܠܐ ܠܗܘܢ ܡܫܝܚܝܘܬܐ، ܚܝܐ ܠܗܘܢ ܗܝ ܡܫܝܚܝܘܬܐ، ܡܘܕܥ ܠܗܘܢ، تعبير ܥܒܕ ܠܗܘܢ، ܐܘܬܪܝܟܐ ܥܒܕ ܠܗܘܢ، ܬܘܠܟܐ ܥܒܕ ܠܗܘܢ، ܗܝ ܗܝܡܢܘܬܐ، ܗܝ ܦܪܡܝܬܐ ܕܐܢ ܕܡܫܝܚܝܘܬܐ، ܟܠ ܚܕ ܒܟܘܠܬܘܪ ܕܓܢܗ. ܠܐ، ܒܟܟ̈ܐ ܡܪܕܘܬܢܝ̈ܐ ܘܝܕܥܬܢܝ̈ܐ، kunnskap، ܒkunnskap ܕܝܗܝ. ܗܠܒܬ. ܘܐܗܐ ܚܕ ܡܢܕܝ ܪܒܐ ܕܘܙ ܝܠܗ، ܪܒܐ ܨܦܝܝ ܝܠܗ. ܣܒܒ ܐܢ ܐܚܢܢ، ܐܢ ܝܘܢܝ̈ܐ ܒܠܫܢܐ ܕܐܬܘܪܝܐ ܗܘܐ ܡܢ ܫܪܝܬܐ ܐܡܝܪܐ ܠܐ، ܣܒܒ ܐܬܐ ܠܗܘܢ ܐܢܝ ܡܢ ܬܡܐ ܫܠܝܚ̈ܐ ܓܪܓ ܐܚܢܢ ܠܫܢܐ ܕܐܬܘܪܝܐ. ܗܘܐ ܐܚܟܝ ܚܕܟܡܐ ܓܢܬ̈ܐ ܝܠܝܦܐ ܠܫܢܐ ܕܐܬܘܪܝܐ، ܝܢ ܠܫܢܐ ܕܝܗܘܕܝ̈ܐ، ܣܒܒ ܐܬܐ ܠܗܘܢ ܡܢ فلسطين. ܟܠܢ ܗܘܚ ܐܡܝܪܐ ܠܐ، ܠܐ، ܓܪܓ ܐܚܟܝ ܒܠܫܢܐ ܕܝܗܘܕܝ̈ܐ ܥܒܕܚ ܠܗ ܗܢܐ ܪܙܐ. ܠܐ، ܘܠܐ، ܠܐ ܝܠܗ حلال، حرام ܝܠܗ ܐܢ ܪܙܐ ܠܐ ܗܘܐ ܒܠܫܢܐ ܕܝܗܘܕܝ̈ܐ. ܟܠܢ ܒܣ ܒܠܫܢܐ ܕܝܗܘܕܝ̈ܐ ܘܒܗܢܐ ܥܒܕܚ ܗܘܐ. ܦܝܫܐ ܗܘܐ ܚܕ ܡܢܕܝ، ܡܘ ܐܡܪܚ، ܚܕ ܡܢܕܝ ܠܐ ܕܘܙ، ܐܝܟ تمثيل، ܚܕ ܕܘܓܠܐ، ܠܐ؟ ܚܕ غش، ܚܕ ܡܢܕܝ ܠܐ ܣܘܕܐ، ܠܐ ܕܘܙ، ܠܐ؟ ܐܗܐ، ܐܝܢܐ ܟܠ ܚܕ ܡܠܬ ܒܠܫܢܐ ܕܓܢܗ، ܒܥܕܬ ܕܓܢܗ، ܒܗܘܢ ܕܓܢܗ، ܒܡܪܕܘܬܐ ܕܓܢܗ، ܒܣܦܪܝܘܬܐ ܕܓܢܗ، ܩܡ ܥܒܕܐ ܠܗ ܡܫܝܚܝܘܬܐ ܕܝܗ، ܩܡ ܬܓܒܪܐ ܠܗ ܥܕܬܗ ܘܐܢ ceremonier ܕܝܗ، احتفالات ܘܨܠܘܬ ܡܢ ܫܪܝܬܐ. ܘܐܗܐ ܚܕ ܡܢܕܝ ܪܒܐ ܕܘܙ، ܪܒܐ ܨܦܝܝ. ܦܐ ܐܘܪܗܝ ܡܢ ܗܕܟ ܡܪܝ ܦܝܫܠܗ ܩܐ ܕܐܢܝ ܐܬܘܪ̈ܝܐ ܡܥܪܒܝ̈ܐ ܒܘܫ ܥܒܕ ܠܗܘܢ ܚܪܬܐ. ܡܘܕܝ ܬܦܘܬ ܐܡܪܢ ܚܕ ܐܕܝܐ، ܒܣ ܚܪܬܐ ܒܥܝ ܪܒܐ ܗܡܙܘܡ ܒܝܕ ܝܘܡܝܐ documentary ܚܕܟܡܐ ܒܘܫ ܙܘܕܐ، ܐܕܝܐ ܠܐ ܡܨܚ ܥܒܕܚ ܠܗ ܫܘܠܐ ܣܒܒ ܪܒܐ ܒܥܝܐ ܝܠܗ. ܬܦܘܬ ܒܝܠ ܥܕܬܐ ܕܣܘܪܝܢܝܐ ܕܝ ܦܝܫܐ ܩܪܝܬܐ ܥܕܬܐ ܣܘܪܝܘܬܐ ܐܪܬܘܕܘܟܣܝܬܐ، ܗܐ، ܘܐܚܢܢ ܕܝܢ ܩܪܚ ܠܗ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܡܘܕܝ ܝܠܗ ܬܦܘܬ؟ ܬܦܘܬ ܝܠܗ ܗܪ ܗܝ ܟܘܠܬܘܪ ܐܝܟ ܕܐܡܪܝ، ܣܒܒ ܐܢܝ ܐܬܘܪ̈ܝܐ ܕܝܗܘܘ ܒܚܝܐ ܠܡܥܪܒܐ ܕܢܗܪܐ ܕܦܪܬ، ܐܝܬ ܗܘܐ ܠܗܘܢ تواصل، contact، ܡܢ ܝܘܢܝ̈ܐ. ܣܒܒ ܠܝܬ ܗܘܐ ܚܕ geographic hinder ܒܝܠܝܗܝ ܒܝܠ ܝܘܢܝ̈ܐ. ܠܐ؟ ܐܚܢܢ ܐܝܬ ܗܘܐ ܢܗܪܐ ܕܦܪܬ، ܢܗܪܐ ܕܦܪܬ ܗܘ ܕܪܐ ܪܒܐ ܢܗܪܐ ܓܘܪܐ ܝܗܘܐ، ܘܗܝܓܗ ܠܐ ܝܗܘܐ ܡܐܟ ܐܕܝܘܡ ܐܝܬ ܗܘܐ ܡܘܛܘܪ̈ܐ ܡܐ ܡܘܛܘܪ̈ܐ ܘܓܫܪ̈ܢܐ ܡܢܕܝܢ̈ܐ. ܝܗܘܐ ܢܗܪ̈ܘܬܐ ܝܗܘܐ ܚܕ ܡܢ hinder ܕܐܝܬ ܗܘܐ ܒܝܠ ܡܠܬ ܦܪܝܫܐ. ܦܐ ܐܚܢܢ ܠܝܬ ܗܘܐ ܠܢ ܪܒܐ contact ܡܢ ܝܘܢܝ̈ܐ. ܐܢܝ ܐܝܬ ܗܘܐ ܠܗܘܢ ܪܒܐ contact ܘܝܘܢܝ̈ܐ ܪܒܐ ܝܗܘܐ ܟܪ ܥܒܝܕܐ ܥܠܝܗܝ، påvirke ܥܒܝܕܐ ܝܗܘܐ. ܣܒܒ ܩܡܘ؟ ܣܒܒ ܗܘ ܙܒܢܐ ܥܕܢܐ ܕܡܫܝܚܐ ܘܩܕܡ ܡܫܝܚܐ ܒ100، 200 ܫܢ̈ܐ، ܣܒܒ ܐܬܘܪ ܢܦܝܠܬܐ ܝܗܘܐ ܐܚܪܢܐ، ܐܢ ܐܬܘܪ̈ܝܐ ܡܥܪ̈ܒܝܐ ܒܚܝܐ ܝܗܘܘ ܬܚܘܬ ܚܘܟܡܐ ܕܪ̈ܗܘܡܝܐ ܘܬܚܘܬ ܡܥܒܕܢܘܬܐ، ܟܪ، påvirkning ܕgrekiska kultur ܘcivilisation. ܘgrekiska ܝܢ ܡܪܕܘܬܐ ܕܝܘܢܝ̈ܐ ܒܗܘ ܙܒܢܐ ܪܒܐ ܚܝܠܢܬܐ ܝܗܘܐ. ܚܝܠܢܬܐ ܝܗܘܐ. ܡܛܝܬܐ ܝܗܘܐ ܘutveckla ܗܘܐ، ܡܛܘܪܢܘܬܐ ܗܘܐ ܠܗ ܪܒܐ ܚܝܠܢܬܐ. ܦܐܚܬܘܢ ܨܠܡܢ ܗܡܘܢ، ܗܡܫܐ ܐܝܡܢ ܕܚܕ جماعة ܚܝܐ ܓܘ ܚܕ جماعة ܐܚܪܬܐ، ܒܘܫ ܪܒܐ ܡܢܗ، ܘܐܝܬ ܠܗ kultur ܕܝܗ ܒܘܫ ܚܝܠܢܬܐ ܝܠܗ، ܐܝܐ جماعة ܙܥܘܪܬܐ ܘܕܝܠܗ kultur ܕܝܗ ܚܕܟܡܐ ܒܘܫ ܫܩܠܐ ܡܢ ܕܗܝ ܐܚܪܬܐ، ܠܐ؟ ܠܐ، بالعكس ܝܗܘܐ، ܗܕܟܐ ܫܩܠܐ. ܫܩܠ ܠܗܘܢ ܐܬܘܪ̈ܝܐ ܡܥܪ̈ܒܝܐ ܪܒܐ ܡܢ ܝܘܢܝ̈ܐ. ܩܐ ܒܘܬ ܕܐܗܐ، ܗܪ ܒܣ ܠܐ ܒܥܝܢ ܡܢ ܚܕ ܡܢܕܝ ܐܚܪܢܐ، ܐܚܬܘܢ ܓܫܩܝܡܘܢ، ܩܪܝܡܘܢ ܒܘܬ ܣܘܪ̈ܝܢܝܐ ܫܡܢ̈ܐ ܕܝܗ، ܫܡܢ̈ܐ ܕܐܦܣܩܘܦ̈ܐ ܕܝܗ. ܚܙܝܡܘܢ ܟܠ ܚܕ ܐܦܣܩܘܦܐ، ܐܝܐ ܕܦܪܝܕ ܠܗܘܢ ܥܠܝܗܝ ܝܘܢܝ̈ܐ، ܩܕ ܦܐܫ ܚܫܝܒܐ ܕܘܙ ܝܠܗ، ܓܪܓ ܗܘܝ ܠܗ ܚܕ ܫܡܐ ܝܘܢܝܐ ܚܪܬܐ ܫܡܐ ܕܓܢܗ ܣܘܪܝܢܝܐ. ܟܠ ܐܦܣܩܘܦ̈ܐ ܕܣܘܪܝܢܝܐ ܗܠ ܐܕܝܘܡ ܝܘܡܐ، ܩܕܡܬܐ ܐܝܬ ܠܗܘܢ ܚܕ ܫܡܐ ܝܘܢܝܐ، ܚܪܬܐ ܫܡܐ ܕܝܗ ܣܘܪܝܢܝܐ. ܓܪܝܓܘܪܝܘܣ ܠܡܕܡܘܕܝ، ܒܣܝܠܝܘܣ ܠܛܡܢܝ، ܟܠ ܗܕܟܐ ܝܢܐ. ܓܪܝܓܘܪܝܘܣ ܨܠܝܒܐ، ܚܪܬܐ ܫܡܐ ܕܓܢܗ ܨܠܝܒܐ. ܩܕܡܬܐ ܚܕ ܫܡܐ ܕܚܕ ܩܕܝܫܐ ܝܘܢܝܐ ܓܪܓ ܗܘܐ. ܒܠܫܢܐ ܝܘܢܝܐ. ܟܝ، ܐܝܢܐ ܚܕ ܡܢܕܝ ܗܘܝܬܐ ܝܠܗ اعتيادي. ܝܕܥܝ، ܚܕ ܡܢܕܝ ܦܝܫܬܐ ܝܠܗ ܚܕ ܗܢܐ، ܝܥܢܝ، ܠܐ ܝܢܐ، ܐܝܢܐ ܐܘ ܗܢܐ، ܐܘ medvetet ܐܠܗ، ܦܝܫܬܐ ܝܠܗ ܚܕ عادة ܟܣܠܗ. ܗܕܟܐ ܗܘܝܬܐ ܝܠܗ، ܓܪܝܬܐ ܝܠܗ، ܦܝܫܬܐ ܝܠܗ ܚܕ tradition. ܡܢ ܗܕܟ ܓܕܝ ܟܠ ܚܙܐ ܠܗ، ܟܠ، ܗܐ؟ ܟܠ ܐܢܐ ܐܦܣܩܘܦ̈ܐ ܕܣܘܪܝܢܝܐ. ܚܪܬܐ، ܐܘܪܚܐ ܕܓܘ ܥܘܡܪ̈ܢܐ ܐܝܬܢ ܪܒܐ ܬܟܢ ܕܝܘܢܝܘܬܐ، ܕkultur ܕܝܘܢܝܐ ܓܘ ܥܘܡܪ̈ܢܐ. ܐܚܢܢ ܠܐ. ܐܚܢܢ ܕܝܘܚ ܒܚܝܐ ܠܕܐܗܐ ܓܒܐ، ܐܬܘܪ̈ܝܐ ܡܕܢܚܝ̈ܐ. ܐܚܢܢ ܠܝܬ ܗܘܐ، ܡܢܝ ܗܘܐ contact، ܡܢܝ ܐܝܬ ܗܘܐ ܡܢ ܦܪ̈ܣܝܐ. ܠܐ؟ ܦܪ̈ܣܝܐ ܟܡܐ ܕܝܗܘܐ ܚܝܠܢܐ ܘܚܘܟܡܐ ܒܐܝܕܝܗܝ ܗܘܐ ܙܐ، ܐܝܢܐ kultur ܕܦܪ̈ܣܝܐ ܠܐ ܝܗܘܐ ܒܘܫ ܚܝܠܢܬܐ ܡܢ ܕܝܢ. ܡܢ ܩܕܡܬܐ ܕܪܐ ܥܬܝܩܐ، ܡܣܒܒ ܐܚܢܢ ܐܬܘܪ̈ܝܐ ܡܩܕܡ ܡܢܝܗܝ ܐܝܬ ܗܘܐ ܠܢ kultur. ܠܐ؟ ܦܪ̈ܣܝܐ ܗܘܐ ܠܗܘܢ، ܦܠܝܛ ܠܗܘܢ ܠܦܬܐ ܫܢܬܐ ܕ500 ܩܕܡ ܡܫܝܚܐ. ܐܝܢܐ ܐܬܘܪ̈ܝܐ ܐܝܡܢ؟ 3000 ܫܢ̈ܐ ܡܩܕܡ ܡܫܝܚܐ. ܐܝܬ ܗܘܐ kultur ܘܡܠܟ̈ܐ ܘܠܐ ܝܕܥܢ ܡܘܕܝ ܘمكتبات، bibliotek ܕܐܫܘܪܒܢܝܦܠ، bla bla bla، ܡܢܕܝܢ̈ܐ ܪܒܐ. ܐܝܢܐ ܦܪ̈ܣܝܐ ܠܐ ܗܠܐ. ܐܝܢܐ 500 ܫܢ̈ܐ ܡܩܕܡ ܡܫܝܚܐ ܫܘܪܐ ܠܗܘܢ ܦܪ̈ܣܝܐ ܗܘܝܐ ܚܝܠܢ̈ܐ ܘܥܒܕ ܠܗܘܢ ܡܠܟܘܬܐ ܠܚܘܬܡܐ. ܘܠܐ ܝܗܘܐ ܪܒܐ ܚܝܠܢܬܐ. ܝܗܘܐ ܨܦܝܝ، ܐܝܬ ܗܘܐ ܠܗܘܢ، ܐܝܢܐ ܠܐ ܝܗܘܐ ܒܘܫ ܚܝܠܢܬܐ ܡܢ ܕܝܢ ܐܬܘܪ̈ܝܐ ܩܕ ܐܚܢܢ ܐܙܠܚ ܫܩܠܚ ܕܝܗ. ܫܩܝܠܚ ܡܢܗ، أكيد. ܐܘܦ ܐܢܝ ܫܩܝܠܐ ܝܢܐ ܡܢܢ. ܐܝܢܐ ܠܐ ܗܕܟܐ ܚܝܠܢܐ ܡܐܟ ܕܝܘܢܝ̈ܐ ܕܥܒܕ ܠܗܘܢ ܠܣܘܪܝܢܝ̈ܐ. ܦܦܝܫ ܠܢ ܐܚܢܢ ܒܘܫ ܙܘܕܐ، ܚܘܡܝܐ ܠܢ ܗܝ ܥܬܝܩܬܐ ܕܝܢ kultur. ܘܒܕܗܝ kultur ܕܝܢ، ܫܩܠ ܐܚܢܢ ܡܫܝܚܝܘܬܐ ܕܝܢ ܒܢܝܐ ܠܢ ܚܝܘܬܢ ܫܘܬܦܝܬܐ ܡܫܝܚܝܬܐ. ܠܐ؟ ܝܥܢܝ ܚܝܘܬܐ ܕܥܕܬܐ ܕܝܢ، جماعة، جماعية، ܫܘܬܦܘܬܐ. ܩܐ ܛܘܦܣܐ ܐܝܡܢ ܓܡܥܚ ܕܐܟܝ ܨܠܚ، ܕܐܟܝ ܡܢ ܗܕܟ ܚܙܝܡܘܢ ܐܢܝ ܟܬܒ̈ܐ ܕܝܢ ܦܪ̈ܝܫܐ ܝܢܐ ܡܢ ܕܣܘܪܝܢܝ̈ܐ، ܐܚܢܢ ܟܠ ܫܪܚ ܠܗ، ܟܠ ܚܕ ܡܢܕܝ ܫܪܚ ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܐܢܝ ܠܝܬ ܠܗܘܢ ܐܗܐ ܫܘܠܐ. ܐܚܢܢ ܙܡܪ̈ܝܬܐ ܕܝܢ ܚܒܨ ܠܗ ܐܚܪܢܐ، ܩܕܝܫܐ ܐܠܗܐ ܐܡܪ، ܩܕܝܫܘ ܛܠܘܗܘ، ܩܕܝܫܘ ܚܝܠܬܘܢܘ، ܐܢܝ ܚܒܨ ܠܗ ܐܚܪܢܐ ܐܡܪܝ ܠܐ. مثلا ܐܢܝ ܐܝܬ ܠܗܘܢ لحن، ܐܘܦ ܐܘܙ̈ܐ ܕܦܪ̈ܝܫܐ ܝܢܐ، ܐܝܬܢ ܚܕܟܡܐ ܐܘܙ̈ܐ ܗܐ ܕܡܝ ܠܚܕܕܐ ܡܣܒܒ ܗܪ ܐܝܬ ܠܢ ܚܕ ܐܨܠܐ ܠܚܕܕܐ. ܐܝܢܐ ܐܝܬ ܡܢܕܝܢ̈ܐ ܕܦܪ̈ܝܫܐ. ܐܘܟܝ. ܓܘ ܕܪܚ ܠܩܛܝܣܦܘܢ ܘܣܠܝܩ، ܦܐܝܐ ܡܬܝܡ ܠܗ ܓܘ ܒܠܘܟܘܢ. ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܫܩܝܠܬܐ ܝܠܗ، ܐܝܬ ܠܗ rötter ܕܝܗ، ܥܩܪܐ ܕܝܗ، ܟܠܠܐ ܕܝܗ، ܐܝܢܐ ܡܢ ܕܗܝ ܡܪܥܝܬܐ ܩܕܡܝܬܐ ܕܥܒܝܕܐ ܠܗܘܢ ܐܬܘܪ̈ܝܐ ܓܘ ܡܕܝܢܬܐ ܕܟܘܚܐ، ܡܢ ܬܡܐ ܝܠܗ ܫܩܝܠܬܐ. أصل ܬܡܐ ܝܠܗ، مرجع ܕܝܢ، ܕܘܝܪܐ ܕܝܢ ܬܡܐ ܝܠܗ. ܐܝܢܐ ܣܘܪܝܢܝ̈ܐ ܒܩܪܝܬܐ ܐܡܪܚ ܡܘܕܝ ܝܠܗ، أنطيوك، أنطاكيا، بطريركية أنطاكيا السريانية، ܫܩܠܝ ܫܘܗܪܐ ܒأنطيوخ، أنطاكيا. ܐܚܢܢ ܠܐ، ܐܚܢܢ ܣܠܩ ܩܛܝܣܦܘܢ، ܟܘܚ، ܪܙܚ ܒܥܝܐ ܕܓܢܢ، ܣܒܒ ܡܘܕܝ؟ أصلي ܝܠܗ، ܝܠܗ original. ܝܠܗ ܐܢܐ ܠܐ، ܡܘ ܐܡܪܚ، ܐܚܢܢ ܐܝܐ ܠܐ ܥܒܕܚ، ܠܐ ܣܢܟܪܚ ܠܗ ܘܠܐ ܙܐ ܒܥܝܚ ܐܢܛܝܘܟ ܓܘܪܬܐ ܘܠܐ ܝܕܥܢ ܡܘܕܝ. Originalität، ܓܢ. ܐܢܐ ܡܢܕܝܢ̈ܐ ܪܒܐ مهمة ܘܐܦܢ ܕܚܫܚ ܡܪܝܚ ܠܝ ܒܝܗ ܣܒܒ أساسي ܝܢܐ ܐܢܐ. ܐܗܐ ܝܠܗ ܥܩܪܐ ܕܝܢ. ܐܝܬܠܢ ܡܢ ܗܕܟ ܡܢ ܦܪ̈ܣܝܐ، ܐܚܢܢ ܐܝܬܠܢ ܡܢܕܝܢ̈ܐ مشترك. ܚܝܚ ܡܢܝܗܝ ܟܡܐ ܥܕܢܐ ܘܚܝܚ ܬܘܟܡܐ. ܐܢܝ ܫܩܝܠܐ ܡܢܢ، ܐܚܢܢ ܫܩܝܠܐ ܚܕܟܡܐ ܡܢܕܝܢ̈ܐ ܡܢܝܗܝ. ܘܩܐ ܚܕ ܥܕܢܐ ܥܕܬܐ ܕܡܕܢܚܐ ܦܝܫܐ ܗܘܐ ܩܪܝܬܐ ܥܕܬܐ ܕܦܪܣ. ܓܘ ܚܕܟܡܐ ܡܢ manuscript، ܓܘ ܚܕܟܡܐ ܡܢ مخطوطات، ܦܝܫܬܐ ܝܠܗ ܟܬܝܒܬܐ ܥܕܬܐ ܕܦܪܣ. ܥܕܬܐ ܕܡܕܢܚܐ. ܚܕܟܡܐ ܥܕܢܐ ܦܝܫܬܐ ܝܠܗ ܥܕܬܐ ܩܕܝܫܬܐ ܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ. ܥܕܬܐ ܩܕܝܫܬܐ ܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ. ܡܢ ܩܕܡ ܥܕܬܐ ܕܪܘܡܐ ܦܝܫܐ ܗܘܐ ܩܪܝܬܐ كاثوليك، ܥܕܬܐ ܕܡܕܢܚܐ ܝܗܘܐ ܫܡܗ كاثوليك. ܐܝܢܐ ܠܐ ܝܠܗ ܒܕܗܘ ܡܥܢܝܐ، ܚܒܪܐ ܗܐ ܗܘ ܝܠܗ، ܐܝܢܐ ܠܐ ܝܠܗ ܒܕܗܘ ܡܥܢܝܐ ܕܐܕܝܘܡ ܐܝܬܠܗ كاثوليك ܥܕܬܐ ܕܪܘܡܐ. ܥܕܬܐ ܩܬܘܠܝܩܝܬܐ ܝܗܘܐ ܥܕܬܐ ܕܡܕܢܚܐ. ܩܡܘ ܩܬܘܠܝܩܝܬܐ؟ ܡܘܕܝ ܝܠܗ ܡܥܢܝܐ؟ ܟܬܘܠܝܩܘܣ، ܗܘ ܚܒܪܐ ܝܘܢܝܐ ܝܠܗ، ܐܘܦ ܐܚܢܢ ܫܩܝܠܘܟ. ܐܝܢܐ ܫܩܝܠܘܟ ܡܢ ܩܕܡ ܡܫܝܚܐ، ܝܥܢܝ ܡܥܢܝܐ ܗܕܟܐ، ܡܥܢܝܐ عام، شامل، universal. Universal ܝܥܢܝ ܡܘ؟ ܝܥܢܝ ܠܐ ܝܠܗ ܒܣ ܕܚܕ ܐܘܡܬܐ ܘܕܚܕ ܐܬܪܐ، ܐܝܢܐ ܪܒܐ ܐܬܪ̈ܘܬܐ ܘܐܡܘܬ̈ܐ ܘܡܠܬ. ܩܡܘ ܗܕܟܐ ܗܘܐ ܠܗ ܡܢ ܫܬܐ؟ ܣܒܒ ܥܕܬܐ ܕܡܕܢܚܐ ܝܗܘܐ ܗܝ ܩܕܡܝܬܐ ܥܕܬܐ ܕܐܝܬ ܗܘܐ ܓܘܗ ܡܠܬ ܦܪܝܫܐ، ܩܕܡܬܐ ܐܬܘܪ̈ܝܐ، ܚܪܬܐ ܦܪ̈ܣܝܐ، ܒܬܪ ܗܕܟ ܗܢܕܘܝ̈ܐ، ܘܒܬܪ ܗܕܟ ܐܬܐ ܠܗܘܢ ܐܦܓܢܝ̈ܐ، ܟܝܢܝ̈ܐ، ܡܘܢܓܘܠܝ̈ܐ، ܟܘܪ̈ܝܝܐ، ܣܝܒܝܪ̈ܝܐ، ܟܠ ܐܢܐ ܡܠܬ̈ܐ، ܛܐܓܝܟܝ̈ܐ، ܬܘܪܟܡܢܝ̈ܐ، ܟܠ ܐܢܐ ܡܠܬ̈ܐ ܝܗܘܐ ܓܘ ܥܕܬܐ ܕܡܕܢܚܐ ܐܝܬ ܗܘܐ ܠܢ. ܦܒܘܬ ܕܐܗܐ ܝܗܘܐ ܩܬܘܠܝܩܝ، ܝܗܘܐ universal. ܠܐ ܝܗܘܐ ܒܣ ܕܚܕ ܐܘܡܬܐ ܐܝܟ ܕܐܕܝܘܡ ܐܬܘܪ̈ܝܐ. ܡܢ ܗܕܟ ܐܕܝܘܡ ܐܬܐ ܠܢ ܫܡܐ، ܡܘܙܝܕ ܠܢ ܫܡܐ ܕܐܬܘܪ̈ܝܐ. ܐܗܐ ܫܡܐ ܕܐܬܘܪ̈ܝܐ ܐܕܝܐ ܝܠܗ ܡܘܙܝܕܐ، ܩܡ 30 ܫܢ̈ܐ ܠܝܬ ܗܘܐ ܓܘ ܥܕܬܐ ܕܝܢ، ܠܝܬ ܗܘܐ ܫܡܐ ܐܬܘܪܝܐ. ܝܗܘܐ ܥܕܬܐ ܩܕܝܫܬܐ ܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ. ܕܡܕܢܚܐ، ܠܐ ܡܕܢܚܝܬܐ. ܝܥܢܝ ܕܟܠ مشرق، ܟܠ شرق، ܕܘܩ ܡܢ شرق الأوسط ܘܣܗܠ ܝܦܢ. Okay؟ ܝܗܘܐ ܩܬܘܠܝܩܝ. ܐܝܢܐ ܚܪܬܐ ܐܗܐ ܩܬܘܠܝܩܝܘܬܐ ܕܝܗ ܬܠܝܩ ܠܗ ܐܝܡܢ ܕܫܢܬܐ ܕ1400، ܘܐܕܝܐ ܒܫܘܪܢ ܪܒܐ، ܐܝܡܢ ܕ1400 ܓܘ ܨܝܢ ܟܠܗ ܬܠܝܩ ܠܗ ܥܕܬܐ ܕܡܕܢܚܐ. ܓܘ ܣܝܒܝܪܝܐ ܘܕܘܟܢ̈ܐ ܟܠܗ ܬܠܝܩ ܠܗ، ܦܝܫܠܗ ܒܣ، ܕܥܪܗ ܡܢܕܪܫ ܒܣ ܠܡܠܬ ܕܐܬܘܪ̈ܝܐ ܘܚܕܟܡܐ ܦܪ̈ܣܝܐ. ܕܥܪܗ ܠܒܝܬ ܢܗܪܝܢ ܐܚܟܝ. ܒܝܢܐ؟ ܐܕܝܐ ܐܝܬܠܢ ܦܝܫܐ ܓܘ ܗܢܕ، ܓܘ جنوب هند، ܐܘܦ ܐܝܢ ܟܡܐ مشاكل ܩܡ ܗܘܝ ܠܗ، ܐܕܝܐ ܐܝܬܠܗܘܢ ܚܕ selbstständigkeit، ܐܕܝܐ ܐܝܬܠܢ ܦܝܫܐ ܗܐ ܗܢܕ ܚܕܟܡܐ ܐܠܦ̈ܐ. ܗܐ. ܗܐ، ܦܒܘܬ ܕܐܗܐ ܩܡܘ ܗܘܐ ܠܗ ܗܕܟܐ؟ ܩܕܡܬܐ ܚܫ ܠܗܘܢ ܡܫܚܕܢ̈ܐ ܡܢ ܟܣܠܢ ܠܗܢܕ، ܚܪܬܐ ܡܢ ܬܡܐ، ܚܪܬܐ ܚܫ ܠܗܘܢ ܠܨܝܢ، ܘܓܘ ܨܝܢ ܪܒܐ ܪܘܚ ܠܗ ܥܕܬܐ. ܗܐ، ܡܢ ܫܢܬܐ 635، 635، 70 ܓܢܬ̈ܐ ܐܡܪܐ ܝܠܗ ܬܫܥܝܬܐ ܐܝܬܢ ܚܕ ܟܐܦܐ ܗܠ ܐܕܝܐ ܦܝܫܐ ܝܠܗ ܓܘ ܨܝܢ، ܓܘ ܡܕܝܢܬܐ ܕܣܝܢܓ ܦܘ. ܟܐܦܐ ܝܪܝܟܐ ܝܠܗ 3 ܡܬܪ̈ܐ، ܦܬܝܐ ܝܠܗ 1 ܡܬܪܐ، ܘܚܠܝܡܐ ܝܠܗ 30 ܣܢܬܝܡ. ܟܬܝܒܐ ܝܢܐ ܥܠܗ ܡܐܟܐ ܒܐܬܘܬ̈ܐ ܕܝܢ، ܒܕܐܢܝ، ܘܗܘ ܓܒܐ ܐܚܪܢܐ ܒܕܐܢܝ ܕܨܝܢܝ̈ܐ. ܗܐ؟ ܗܠ ܐܕܝܐ ܥܬܝܩܐ ܝܠܗ. ܐܘܐ ܟܐܦܐ ܦܝܫܐ ܝܠܗ ܢܩܝܪܐ ܫܢܬܐ ܕ781. 781. ܡܘܕܝ ܝܠܗ ܬܐܡܐ ܕܝܗ؟ ܬܐܡܐ ܕܝܗ ܗܡܙܘܡܐ ܝܠܗ ܒܬܪ ܕܐܢܝ 70 ܓܢܬ̈ܐ ܕܐܬܐ ܠܗܘܢ ܫܢܬܐ ܕ635 ܡܢ ܡܕܢܚܐ. ܚܕ ܫܡܐ ܪܒܐ ܥܬܝܩܐ ܐܡܪܘܢ، ܠܫܢܐ ܕܨܝܢܝܐ. ܟܬܝܒܘܢ ܠܐܟܐ. ܐܬܐ ܠܗܘܢ، ܡܘܝܐ ܠܗܘܢ ܡܘܝܐ ܠܗܘܢ ܚܕ، ܒܐܡܪܐ ܡܘܝܐ ܠܗܘܢ ܚܕ ܬܘܕܝܬܐ، ܕܝܢܐ ܚܕܬܐ، ܫܡܗ ܩܪܝܐ ܠܗܘܢ ܕܝܢܐ ܕܒܗܪܐ، ܢܘܗܪܐ. ܫܘܬܦܘܬܐ ܨܦܝܝ ܕܝܘܟܘܢ ܡܬܠܐ ܢܘܗܪܐ، ܗܐ. ܡܘܝܐ ܠܗܘܢ ܕܝܢܐ ܕܒܗܪܐ. ܒܠܫܢܐ ܨܝܢܝܐ، ܐܝܬܠܝ ܕܐܕܝ ܒܚܙܢ ܠܐܟܐ، ܪܒܐ ܥܬܝܩܐ ܫܡܗ ܝܠܗ. ܐܢܝ ܡܛܝ ܠܗܘܢ ܗܝ 635 ܝܗܘܐ ܓܘ ܡܕܝܢܬܐ ܕܟܢܓ ܐܢ. ܟܢܓ ܐܢ، ܟܢܓ ܐܢ. ܗܝܓܗ ܐܝܐ ܟܢܓ ܐܢ ܝܗܘܐ ܗܢܐ، ܝܗܘܐ عاصمة ܝܢ ܗܘܦܫܬܐ ܕܟܝܢܐ، ܕܨܝܢ. ܗܝܓܗ ܝܥܢܝ، ܘܠܐ ܝܗܘܐ ܚܪܬܐ ܦܝܫܠܗ ܦܟܝܢܓ. ܦܟܝܢܓ، ܗܐ. ܒܠܟܐ. ܠܐ ܐܚܪ ܐܝܢ، ܐܢܝ ܟܝܢܝ̈ܐ ܫܡܗ ܟܢܓ ܐܢ ܝܗܘܐ، ܟܢܓ ܐܢ. ܒܚܫܒܢ، ܗܐ، ܐܚܢܢ ܫܩܝܠܐ ܚܕܟܡܐ ܡܢܕܝܢ̈ܐ ܡܢ ܟܝܢܝ̈ܐ ܕܡܐ ܒܝܘܢ. ܟܐܝ، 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 ܟܐܝ. ܗܐ، ܟܐܝ، ܗܐ. ܐܘܟܝ. ܦܐ ܐܢܝ ܚܫ ܠܗܘܢ ܬܡܐ 70 ܓܢܬ̈ܐ ܟܬܝܒܐ ܝܢܐ ܫܡܢ̈ܐ ܠܕܗܘ ܟܐܦܐ. ܫܡܢ̈ܐ ܕܐܢܝ 70 ܓܢܬ̈ܐ. ܗܠ ܐܕܝܐ ܦܝܫܐ ܝܠܗ ܟܐܦܐ. ܗܪ ܝܡܪܝ ܠܗ monument ܕܣܝܢܓܦܘ. ܡܕܝܢܬܐ ܕܣܝܢܓܦܘ، ܩܡ ܚܙܝܘܢ ܩܡ ܚܕ 100 ܫܢ̈ܐ ܡܘܫܟܚܘܗ ܐܝܡܢ ܕܝܗܘܐ ܡܪܐ ܒܢܝܐ ܝܗܘܐ ܫܘܪܐ ܩܐ ܡܕܝܢܬܐ، ܚܙܐ ܠܗܘܢ ܐܘܐ ܟܐܦܐ ܬܚܘܬ ܐܪܥܐ ܦܝܫܐ ܝܗܘܐ ܘܦܘܠܛ ܠܗܘܢ ܗܢܐ. ܡܪܝ ܓܝܘܪܓܝܣ ܚܝܫܐ ܝܗܘܐ ܚܙܝܐ، ܐܝܓܗ ܕܐܬܐ ܠܗ ܠܐܟܐ ܚܕ ܓܗܐ ܐܡܝܪܗ ܐܢܐ ܚܝܫܐ ܟܝܢ ܚܙܝ ܗܘܐ ܐܘܐ ܟܐܦܐ. ܐܘܟܝ. ܚܫ ܠܗܘܢ ܐܬܘܪ̈ܝܐ ܠܟܝܢ، ܥܒܕ ܠܗܘܢ ܟܝܢܝ̈ܐ ܟܠܗ، ܐܝܬ ܗܘܐ ܠܢ ܡܠܝܘܢ̈ܐ ܘܡܠܝܘܢ̈ܐ ܘܡܠܝܘܢ̈ܐ ܟܝܢܝ̈ܐ ܦܝܫܐ ܐܝܬ ܡܕܢܚܐ ܡܘܢܓܘܠܝܐ. ܦܪܝܫܐ ܫܡܢ̈ܐ ܦܪܝܫܐ ܐܝܬ ܠܗܘܢ، ܩܝܪܛܝܐ، ܐܘܓܘܬܝܐ، ܐܢܝ ܡܠܬ̈ܐ ܦܪܝܫܐ ܝܗܘܘ ܕܝܗܘܘ ܒܚܝܐ ܓܘ ܟܝܢ ܘܡܘܢܓܘܠܝܐ. ܫܡܢ̈ܐ ܪܒܐ. ܗܠ ܕܗܝ ܥܕܢܐ ܐܘܦ ܟܘܪܝܐ، ܐܝܐ ܟܘܪܝܐ، ܩܐ ܡܬܚܐ ܕ150 ܫܢ̈ܐ ܟܬܒܝ ܗܘܘ ܠܫܢܐ ܒܕܐܢܝ ܐܬܘܬ̈ܐ ܣܘܪܬ. ܚܪܬܐ ܫܩܠ ܠܗܘܢ ܡܢܕܝ ܕܨܝܢ ܐܕܝܐ ܟܬܒܝ ܡܚܢܐ. ܩܐ 150 ܫܢ̈ܐ. ܗܠܒܬ ܡܠܟ̈ܐ ܕܟܝܢܝ̈ܐ ܠܐ ܗܘܐ ܠܗ ܟܪܣܛܝܢܐ ܗܝܟ ܚܕ ܡܢܝܗܝ. ܐܚܟܝ ܡܘ ܝܗܒܠ ܠܗܘܢ ܪܒܐ ܐܙܕܘܬܐ. ܐܝܡܢ ܕܐܢܝ 70 ܓܢܬ̈ܐ ܡܛܝ ܠܗܘܢ، ܗܠܒܬ ܡܠܟܐ ܚܙܐ ܠܗ ܐܢ ܕܘܢܝܐ ܐܬܝܐ ܡܢ ܡܕܢܚܐ ܡܢ ܠܐܟܐ ܘܬܡܐ. ܩܡ ܩܪܝ ܠܗܘܢ، ܥܒܕ ܠܗ تحقيق ܡܢܝܗܝ، ܡܘ ܝܡܪܝ ܠܗ، ܥܒܕ ܠܗ، ܩܡ ܒܩܪ ܠܗܘܢ ܚܙܚ ܬܝܡܘܢ ܐܚܬܘܢ ܡܘܕܝ ܝܬܘܢ ܐܬܝܐ، ܡܘܕܝ ܝܠܗ ܫܘܠܘܟܘܢ، ܡܢܝ ܝܠܗ ܫܘܕܪܘܟܘܢ، ܩܐ ܡܘܕܝ ܝܬܘܢ ܐܬܝܐ. ܐܢܝ ܡܘܚܙܝ ܠܗܘܢ ܩܬܗ، ܐܡܪܗ ܐܚܢܢ ܗܕܟܐ ܝܘܚ ܬܠܡܝ̈ܕܐ ܕܝܫܘܥ ܡܫܝܚܐ، ܐܚܢܢ ܐܬܝܚ ܐܗܐ ܬܘܕܝܬܐ ܗܕܟܐ ܘܡܪܢ ܝܫܘܥ ܡܫܝܚܐ ܗܕܟܐ ܥܒܕ ܠܗ ܘܡܘܩܡ ܠܗ ܡܝ̈ܬܐ ܘܒܘܣܡ ܠܗ ܘܡܝܬ ܠܗ ܡܢ ܓܒܐ ܕܐܢܫ̈ܐ. ܗܐ، ܡܝܬ ܠܗ ܡܢ ܓܒܐ ܕܐܢܫ̈ܐ، ܗܐ. ܘܚܠܐ ܐܝܬ ܗܘܐ ܠܗ جيش ܡܚܝܠܐ ܫܩܠ ܠܗ ܥܒܕ ܠܗ ܡܠܟܘܬܐ، ܐܡܪܗܘܢ ܠܐ، ܐܚܢܢ ܠܐ ܝܠܗ. ܐܡܪ ܒܣ ܦܝ ܠܒܗ ܦܚ ܐܡܪ ܠܐ. ܘܝܪܚ ܐܡܪ ܠܐ، ܐܢܐ ܠܐ ܝܢܐ ܐܬܝ ܫܩܠܝ ܚܘܟܡܐ ܡܢܝ. ܣܒܒ ܒܣ ܟܠ ܩܛܠܐ ܡܩܛܘܠܐ ܒܪܫ ܚܘܟܡܐ ܝܗܘܐ، ܠܐ؟ ܝܥܢܝ ܟܠܢ ܕܡܐ ܕܝܢܐ ܗܘܝܐ ܓܘ تاريخ ܒܬ ܡܘ ܝܢܐ ܗܘܝܐ؟ ܟܠܗ ܒܬ ܡܠܟܘܬܐ، ܟܠ ܚܕ ܒܥܐ ܗܘ ܡܠܟܐ ܓܘܪܐ ܕܝܗ ܗܘܝ ܟܠ ܡܢܕܝ. ܐܝ. ܗܐ؟ ܫܘܠܛܢܐ ܘملك، مال. ܐܝܐ ܒܬ ܕܝܪ ܟܠ مسألة. ܦܐ ܐܢܝ ܐܝܡܢ ܕܚܙܐ ܠܗ ܡܠܟܐ، ܠܐ، ܐܢܝ ܠܝܬ ܠܗ ܗܘ ܫܘܠܐ، ܦܐ ܐܡܪ ܐܘܟܝ، ܪܒܐ ܨܦܝܝ، ܒܣ ܕܝܢܐ، ܐܡܪ ܕܝܢܐ ܕܝܘܟܘܢ ܡܘܕܝ؟ ܐܡܪ ܕܝܢܐ ܕܚܕ ܫܠܡܐ ܘܚܘܒܐ ܒܝܠ ܐܢܫ̈ܐ ܟܠܗ ܘܠܐ ܡܕܥ ܡܘܕܝ ܘܚܘܬܡܐ. ܗܐ، ܐܡܪ ܪܒܐ ܨܦܝܝ. ܐܘܟܝ، ܐܡܪ ܐܝܬ ܠܘܟܘܢ ܐܙܕܘܬܐ، ܐܡܪ ܟܬܒ ܠܗ ܩܬܗ ܚܕ فرمان، ܝܢ ܚܕ، ܡܘ ܐܡܪܚ ܠܗ، ܚܕ ܟܬܒܐ رسمي، ܩܕ ܐܢܝ ܐܢܫ̈ܐ ܐܝܬ ܠܗܘܢ ܐܙܕܘܬܐ، ܦܪܣܝ ܠܗ ܐܗܐ ܝܘܠܦܢܐ ܕܝܗ، ܗܘ ܐܢܫܐ ܕܒܥܝ، ܐܘܟܝ، ܚܫ، ܗܢܐ. ܐܝܬ ܠܗܘܢ ܐܙܕܘܬܐ. ܘܩܡ ܠܗ ܡܠܟܐ ܓܢܗ ܒܢܝ ܠܗ ܩܬܗ ܕܝܪܐ ܐܡܪܐ، ܬܡܐ. ܓܘ ܟܢܓ ܐܢ. ܒܢܝ ܠܗ ܕܝܪܐ، ܘܓܘ ܕܗܘ ܕܝܪܐ، ܫܟܠ ܕܡܠܟܐ ܬܘܡܬܝ ܗܘܐ ܘܨܠܝ ܗܘܐ ܩܐ ܡܠܟܐ، ܪܒܢܐ ܐܢ ܕܝܗܘܐ ܠܗܘܢ ܐܚܪܢܐ ܚܫ ܠܗܘܢ ܢܝܚܐ ܢܝܚܐ ܪܒܐ ܐܚܪܢܐ، ܡܢ ܟܝܢܝ̈ܐ ܕܗܘܐ ܠܗܘܢ ܡܢܝܗܝ، ܨܠܝ ܗܘܐ ܩܐ ܡܠܟܐ، ܛܠܒܝ ܗܘܐ ܩܐ ܡܠܟܐ، ܗܝܓܗ ܡܠܟܐ ܚܕܝ ܗܘܐ، ܚܕܟܡܐ ܓܗ̈ܐ ܐܡܪܐ ܝܙܠ ܗܘܐ ܬܡܐ ܟܣܠܗ. ܘܫܘܪܐ ܠܗܘܢ ܐܚܪܢܐ ܡܟܪܘܙܐ، ܗܘܐ ܠܗ ܩܕ ܫܢܬܐ ܕ800 ܐܡܪܐ ܝܢܐ ܪܒܐ ܡܢ تاريخدار، ܫܢܬܐ ܕ800 ܐܝܬ ܗܘܐ ܒܘܫ ܙܘܕܐ ܡܫܝܚܝ̈ܐ ܡܢ دمشق ܘܗܠ ܨܝܢ، ܡܢ ܕܐܝܬ ܗܘܐ ܡܢ دمشق ܘܗܠ ܐܣܦܢܝܐ. ܝܥܢܝ ܡܘ؟ ܝܥܢܝ ܟܠܗ ܡܕܠܐ ܡܪ ܕܥܕܬܐ ܝܘܢܝ̈ܐ ܘܩܘܦܛܝ̈ܐ ܘܐܪ̈ܡܢܝܐ ܘܣܘܪ̈ܝܢܝܐ ܘܪ̈ܗܘܡܝܐ، ܟܠ ܐܢܝ ܠܐ ܒܘܫ ܒܨܘܪܐ ܝܗܘܘ ܡܢ ܕܠܐ ܐܡܪܬ ܥܕܬܐ ܕܡܕܢܚܐ ܐܚܟܝ. ܥܕܬܐ ܕܡܕܢܚܐ ܕܝܗܘܐ ܕܒܝܩܬܐ ܡܢ ܒܝܬ ܢܗܪܝܢ ܘܗܠ ܟܝܢ، ܟܠ ܡܫܝܚܝ̈ܐ ܕܓܘ ܐܣܝܐ ܝܗܘܐ ܬܒܥܢ̈ܐ ܕܥܕܬܐ ܕܡܕܢܚܐ. ܐܝܢܐ ܠܐ ܦܝܫܠܗ ܗܕܟܐ. Okay، ܘܚܫ ܠܗܘܢ ܪܒܐ ܗܘܐ ܠܗܘܢ ܠܩܕܡܐ، ܕܐܟܝ ܕܐܡܪܝ ܡܠܟܐ ܕܟܝܢܝܐ ܟܠܝܬܝ ܗܘܐ ܐܝܬ ܗܘܐ ܚܕ سلالة، ܝܢ ܡܘ ܝܐܡܪ ܚܕ سلالة ܕܡܠܟ̈ܐ، ܝܢ عشيرة ܕܚܟܡܐ ܗܘܐ ܠܟܝܢܐ، ܐܢܝ ܪܒܐ ܨܦܝܝ ܗܘܘ، ܕܐܟܝ ܕܐܡܪܝ ܝܗܒܠ ܠܗ ܐܙܕܘܬܐ ܩܐ ܡܫܝܚܝ̈ܐ، ܗܘ ܕܒܥܐ ܡܫܝܚܝܐ ܗܘܐ ܠܗܘܢ ܪܒܐ ܚܝܠܢ̈ܐ ܡܫܝܚܝ̈ܐ، ܩܡ ܗܘܝ ܠܢ ܒܐܡܪܐ ܝܠܗ ܓܘ ܟܝܢ ܐܝܬ ܗܘܐ ܬܪܝ ܡܝܛܪܦܘܠܝܛ̈ܐ ܘتقريبا 20 ܐܦܣܩܘܦ̈ܐ ܘܐܠܦܝ̈ܐ ܕܡܪܥܝܬܐ ܘܩܫ̈ܐ ܘܪܒܢ̈ܐ ܘܡܕܪܫܝܬܐ. ܐܝܐ مهم ܝܗܘܐ، ܥܕܬܐ ܕܡܕܢܚܐ ܠܝܬ ܗܘܐ ܠܐ ܚܘܟܡܐ ܒܬܪܗ، ܠܐ ܥܣܟܪ ܒܬܪܗ، ܠܐ ܡܠܟܐ ܒܬܪܗ. ܡܘܕܝ ܝܗܘܐ؟ ܒܣ ܝܘܠܦܢܐ. ܘمع الأسف ܕܝܘܚ ܐܚܢܢ ܦܝܫܚ ܠܒܬܪ ܒܘܫ ܡܢ ܟܠܗ. ܝܘܠܦܢܐ. ܐܝܟܐ ܕܐܙܠܝ ܗܘܘ، ܡܬܒܝ ܗܘܘ ܡܕܪܫܬܐ. ܡܬܒܝ ܗܘܘ ܡܕܪܫܬܐ، ܡܠܦܝ ܗܘܘ. ܘܪܒܐ ܓܘܟܢ̈ܐ، ܗܘ ܡܫܬܐܠܢܐ ܪܘܫܡܝܐ، رسمي، officiel، ܕܡܕܪܫܬܐ ܝܗܘܐ، ܝܐ ܝܗܘܐ ܠܗ ܕܪܓܐ ܕܟܘܪܐܦܣܩܘܦܐ ܟܐ ܝܗܘܐ. ܡܕܪܫܬܐ ܡܠܦܝ ܗܘܘ ܓܘܗ ܠܫܢܐ، ܡܠܦܝ ܗܘܘ ܓܘܗ ܟܬܒܐ ܩܕܝܫܐ، ܡܙܡܘܪܐ، ܘܐܘܦ ܙܐ ܚܕܟܡܐ ܡܢ ܚܟܝܡܘܬܐ، ܝܥܢܝ الطب، الطب الشعبي ܕܗܝܓܗ. مشهور ܝܗܘܐ ܐܬܘܪ̈ܝܐ ܡܩܕܡ ܡܫܝܚܐ ܘܒܬܪ ܡܫܝܚܐ ܙܐ، ܪܒܢ̈ܐ ܕܝܢ ܘܩܫ̈ܐ ܕܝܢ، ܝܗܘܐ ܠܐ ܐܚܟܝ ܠܐ ܝܕܥܝ ܗܘܘ ܪܒܐ ܒܠܟܐ لاهوت ܚܝܠܢܐ فلسفة، ܝܕܥܝ ܗܘܘ ܟܬܒܐ ܩܕܝܫܐ ܟܠ ܡܢܕܝ، ܐܝܢܐ ܝܕܥܝ ܗܘܘ طب. ܝܥܢܝ ܡܘ؟ ܐܢܐ ܕܘܟܬܘܪܘܬܐ. ܕܘܟܬܘܪܘܬܐ ܡܘ؟ طبيعية، ܓܠܠܐ. ܗܠ ܕܗܝ ܥܕܢܐ ܒܐܡܪܐ ܠܘܒܠ ܠܗܘܢ ܩܐ ܟܝܢܝ̈ܐ، ܡܘܠܦ ܠܗܘܢ ܩܕ ܥܒܕܝ ܚܕ شربت، شربت، ܐܝܐ شربت، ܗܐ، ܕܓܠܠܐ، ܣܒܒ ܟܝܢܝ̈ܐ ܪܒܐ ܡܪܬ ܗܘܐ ܠܗܘܢ ܡܪܥܐ ܕܟܝܣܐ ܟܐ ܗܘܐ ܠܗܘܢ. ܡܘܠܦ ܠܗܘܢ ܩܬ ܐܝܐ، ܟܝܢܝ̈ܐ ܡܢ ܥܒܕ ܠܗܘܢ، ܒܣܡ ܠܗܘܢ ܡܢ ܡܪܥܐ ܕܟܝܣܐ ܕܝܗܝ. ܘܚܙܝ ܐܕܝܘܡ ܝܘܡܐ ܟܝܢܝ̈ܐ مشهور ܝܢܐ ܒܕܐܢܝ مسائل. ܐܝܢܐ ܚܕ فضل ܕܐܝܐ ܕܝܢܐ ܟܝܢܝ̈ܐ ܗܠ ܐܕܝܘܡ مشهور ܝܗܘܐ ܕܪܒܢ̈ܐ ܕܝܢ ܕܠܘܒܠ ܠܗܘܢ ܩܬܝܗܝ ܐܗܐ مسألة. ܟܐ ܡܠܦܝ ܗܘܘ ܐܢܝ ܡܢܕܝܢ̈ܐ. ܚܪܬܐ ܦܬܚ ܠܗܘܢ ܡܕܪܣܐ ܓܘ ܪܒܐ ܕܘܟܢ̈ܐ، ܬܡܐ ܓܘ ܣܝܒܝܪܝܐ، ܓܘ جنوب ܣܝܒܝܪܝܐ، ܘܓܘ ܕܐܝܐ ܐܦܓܢܣܬܢ، ܓܘ ܩܪܩܘܡ، ܡܕܝܢܬܐ ܕܩܪܩܘܡ ܓܘ ܛܐܓܝܟܣܬܢ ܝܠܗ، ܘܡܕܝܢܬܐ ܕܣܡܪܩܢܕ، ܘܡܕܝܢܬܐ ܕܐܢ center ܓܘܪܐ ܐܝܬ ܗܘܐ ܠܢ، ܘܡܕܝܢܬܐ ܕܚܝܪܬ، ܚܝܪܬ، ܐܝܐ ܚܝܪܬ ܐܕܝܐ ܓܘ ܐܦܓܢܣܬܢ ܕܝܠܗ ܟܠܗ ܫܚܬܐ، ܪܩܘܐ، جهل. ܚܙܝܬܘܢ ܕܐܟܝ ܝܢܐ ܓܘ تلفزيون ܐܢ ܐܦܓܢܝ̈ܐ، جهالة، ܡܣܒܒ ܐܣܠܡ ܩܡ ܡܕܥܪ، ܚܙܝ ܡܘ ܩܡ ܥܒܕ ܠܗ. ܪܒܐ ܠܩܕܡܐ ܝܗܘܐ ܥܕܢܐ ܕܝܘܚ ܗܘܐ ܐܚܢܢ ܬܡܐ، ܓܘ ܡܕܝܢܬܐ ܕܚܝܪܬ ܐܝܬ ܗܘܐ ܡܕܪܫܬܐ ܓܘܪܬܐ، ܓܘܗ ܟܐ ܬܪܓܡܝ ܗܘܘ، ܡܠܦܝ ܗܘܘ ܠܫܢܐ ܟܬܒܬܐ ܐܝܐ، ܡܣܒܒ ܠܝܬ ܗܘܐ ܠܗܘܢ ܟܬܒܬܐ. ܐܝܐ ܚܙܝ ܐܝܐ ܕܐ مهم ܝܠܗ، ܐܝܐ ܕܐ نقطة ܕܐ ܫܒܩܝܬܘܢ ܠܒܠܘܟܘܢ. ܒܥܕܢܗ ܩܕܡܬܐ، ܚܕܟܡܐ ܡܢ ܡܠܬ̈ܐ ܐܝܬ ܗܘܐ ܠܗܘܢ ܟܬܒܬܐ ܕܓܢܝܗܝ. ܐܝܬ ܗܘܐ ܠܗܘܢ ܠܫܢܐ، ܗܡܙܡܝ ܗܘܘ، ܐܝܢܐ ܟܬܒܬܐ ܠܝܬ ܗܘܐ ܠܗܘܢ. ܚܕܟܡܐ ܡܠܬ̈ܐ، ܐܚܢܢ ܝܘܚ ܗܘܐ، ܚܪܬܐ ܥܪܒܝܐ، ܚܪܬܐ ܝܘܢܝܐ ܘܠܬܝܢܝܐ، ܐܢܝ ܐܝܬ ܗܘܐ ܠܢ ܟܬܒܬܐ. ܕܫܘܪܐ ܠܗ ܟܬܒܬܐ، ܐܝܟܐ ܫܘܪܐ ܠܗ؟ ܫܘܪܐ ܠܗ ܟܣܠܢ ܓܘ ܦܝܢܝܩܝܐ، ܐܡܪܝ ܦܝܢܝܩܝܐ، ܚܪܬܐ ܫܩܝܠܐ ܠܢ ܐܚܢܢ ܡܢܝܗܝ ܐܬܘܪ̈ܝܐ ܘܬܘܓܒܪ ܠܗܘܢ ܠܫܢܐ ܒܝܢ، ܟܬܝܒ ܠܗܘܢ ܐܢܝ ܐܬܘܬ̈ܐ. ܚܪܬܐ ܐܘܦ ܝܘܢܝܐ ܫܩܝܠ ܠܗܘܢ ܚܕܟܡܐ ܚܪ̈ܦܐ ܠܗܘܢ، ܥܒܝܕܐ ܠܗܘܢ ܩܕ ܠܚܡܐ ܡܢܝܗܝ، ܟܬܝܒ ܠܗܘܢ ܡܢ ܝܡܢܐ ܟܦ ܠܝܡܢܐ. ܘܗܪ ܗܕܟ ܠܬܝܢܝܐ ܫܩܝܠ ܠܗܘܢ ܡܢ ܝܘܢܝܐ ܚܪ̈ܦܐ ܚܕܟܡܐ، ܗܘܐ ܠܗܘܢ ܐܢܝ ܐܬܘܬ̈ܐ ܐܕܝܘܡ ܝܘܡܐ ܟܠ Europe ܕܝܠܗ ܡܦܠܘܚܐ. ܦܐ ܬܡܐ ܙܐ ܐܣܝܝ̈ܐ ܠܝܬ ܗܘܐ ܠܗܘܢ ܟܬܒܬܐ. ܐܝܬ ܗܘܐ ܠܗܘܢ، ܒܠܟܐ ܐܝܬ ܗܘܐ ܐܠܦܐ ܐܢܝ ܓܘ ܐܣܝܐ، ܐܚܟܝ ܠܝܬ ܗܘܐ ܟܬܒܬܐ. ܦܐ ܩܡ ܠܗܘܢ ܕܝܢ ܟܬܒ ܠܗܘܢ ܒܕܐܢܝ ܐܬܘܬ̈ܐ ܕܝܢ، ܩܡ ܟܬܒܝ ܠܗ ܠܫܢܐ ܕܐܢܝ ܡܠܬ̈ܐ ܕܬܡܐ، ܘܫܘܪܐ ܠܗ ܓܘ ܕܐܝܐ ܚܝܪܬ، ܥܒܕ ܠܗܘܢ ܚܕ center، ܚܕ ܩܢܛܪܘܢ، ܓܘܗ ܟܐ ܡܠܦܝ ܗܘܘ ܐܢܝ ܐܬܘܬ̈ܐ، ܟܬܒܝ ܗܘܘ ܠܫܢܐ ܕܐܢܝ ܡܠܬ̈ܐ، ܪܒܐ ܡܠܬ̈ܐ ܦܪܝܫܐ ܐܝܬ ܗܘܐ ܒܕܐܢܝ ܐܬܘܬ̈ܐ، ܘܬܪܓܡܝ ܗܘܘ، ܟܬܒܝ ܗܘܘ ܩܬܝܗܝ ܚܕܟܡܐ text، نصوص، ܦܣܘܩ̈ܐ ܡܢ ܟܬܒܐ ܩܕܝܫܐ ܩܬܝܗܝ، ܩܕ ܡܨܝ ܗܘܘ ܩܪܝ ܗܘܘ ܠܗܘܢ ܓܘ ܥܘܡܪ̈ܢܐ. ܠܐ ܝܢܐ ܬܘܪܓܡܗ ܟܠ ܟܬܒܐ ܩܕܝܫܐ، ܣܒܒ ܚܕ ܫܘܠܐ ܪܒܐ ܓܘܪܐ ܝܗܘܐ ܗܘ. ܐܝܢܐ ܐܝܬܢ ܗܘܝܐ، ܟܐ ܝܢܐ ܬܠܝܩܐ ܝܢܐ، ܐܝܬܠܢ ܚܕܟܡܐ ܩܛܥ̈ܬܐ ܡܛܥ̈ܬܐ ܦܝܫܐ ܓܘ ܕܐܢ ܡܘܣܝܘܡ ܕܕܘܢܝܐ، ܒܕܐܢ ܡܢܕܝܢ̈ܐ. ܡܢ شواهد ܝܥܢܝ ܐܡܪܚ ܒܘܝܣܪ ܕܐܝܬܠܢ ܦܝܫܐ ܠܕܐܢ ܡܢܕܝܢ̈ܐ ܕܚܘܙܘܪ، حضور ܕܝܢ، ܥܕܬܐ ܕܝܢ ܐܬܘܪܝܐ ܓܘ ܕܐܢ ܐܬܪ̈ܘܬܐ، ܝܠܗ ܐܝܟ ܕܐܡܪܝ ܗܘ ܟܐܦܐ، ܘܝܠܗ ܟܐܦܐ ܕܩܒܪ̈ܘܬܐ ܒܐܠܦܝ̈ܐ ܓܘ ܚܕ ܒܝܬ ܩܒܘܪܐ ܐܝܬܢ ܓܘ جنوب ܣܝܒܝܪܝܐ، ܟܣ ܛܐܓܝܟܣܬܢ ܬܡܐ، ܐܠܦܝ̈ܐ ܕܟܐܦܐ ܕܩܒܪ̈ܘܬܐ، ܟܬܝܒܐ ܒܕܐܢ ܐܬܘܬ̈ܐ ܕܝܢ، ܫܡܢ̈ܐ ܕܐܢܫ̈ܐ ܕܝܗܘܘ ܡܝ̈ܬܐ، ܕܝܗܘܘ ܡܫܝܚܝ̈ܐ ܦܝܫܐ، ܐܝܬ ܡܕܒܚܐ ܝܗܘܐ، ܟܬܝܒܐ ܫܡܢ̈ܐ، ܐܝܬܢ ܐܡܪܐ ܝܠܗ، ܚܕ ܟܬܒܐ ܐܡܪܐ، ܐܝܬ ܚܕ ܐܢܐ ܡܚܙܘܝܐ ܫܟܠܐ، ܟܬܝܒܐ ܝܠܗ، ܠܐܟܐ ܡܢܝܘܚܐ ܝܠܗ ܟܘܪ ܐܦܣܩܘܦܐ ܝܙܝܕ ܒܘܙܝܕ. ܝܙܝܕ ܒܘܙܝܕ، ܫܡܗ ܡܢ ܕܐܢܐ ܬܘܪܟܡܢܝܐ ܝܗܘܐ، ܡܘܕܝ ܝܗܘܐ ܡܢ ܕܐܢ. ܐܝܢܐ ܗܢܐ ܝܗܘܐ ܟܘܪ ܐܦܣܩܘܦܐ ܕܥܕܬܐ ܕܡܕܢܚܐ، ܫܡܗ ܝܙܝܕ ܒܘܙܝܕ ܝܗܘܐ. ܠܐ ܝܕܥܢ ܡܐ ܚܕܟܡܐ ܫܡܢ̈ܐ ܐܢܬܝܟܐ ܕܝܗ، ܕܐܢ ܓܒܢ̈ܐ، ܐܚܟܝ ܟܬܝܒܐ ܒܐܬܘܬ̈ܐ ܣܘܪܬ. ܪܒܐ ܫܘܠܢ̈ܐ ܐܝܬܢ ܩܐ ܡܪܐ، ܐܝܢܐ ܐܚܪܢܐ ܚܕ ܥܕܢܐ ܐܚܪܬܐ ܒܚܝܠܐ ܕܐܠܗܐ ܩܕ ܟܠ ܢܝܚܐ ܢܝܚܐ ܥܒܕܚ ܠܗ ܗܕܟܐ ܣܬܝܓ ܝܢ ܡܫܩܠܢ̈ܐ ܦܪ̈ܝܫܐ ܓܘ ܬܫܥܝܬܐ ܕܥܕܬܐ ܕܡܕܢܚܐ. ܐܝܬܠܢ ܡܫܩܠܢ̈ܐ ܦܪ̈ܝܫܐ، ܐܝܬܠܢ ܦܬܘܬ̈ܐ ܒܗܪܢ̈ܐ ܘܦܬܘܬ̈ܐ ܚܫܟܢ̈ܐ ܙܐ ܓܘ ܬܫܥܝܬܐ ܕܥܕܬܐ ܕܝܢ. ܐܝܬܠܢ ܡܢܕܝܢ̈ܐ ܨܦܝܝ، ܐܝܬܠܢ ܓܠܝܒܘܝܬ̈ܐ، ܙܟܘܝܬ̈ܐ، نجاحات، ܐܝܬܠܢ ܐܘܦ ܙܐ فشل ܘܡܦܠܝܬ̈ܐ ܪܒܐ. ܦܒܥܝܐ ܥܒܕܐ ܟܠ ܐܢܐ مراحل، ܣܬܝܓ ܦܪ̈ܝܫܐ، ܩܕ ܒܝܗ ܡܨܚ ܗܡܙܡܚ. ܘܐܝܢ ܒܥܝܐ ܠܗ ܐܝܟ ܕܐܡܪܝ ܚܕ ܬܠܬܐ ܐܪܒܥܐ ܚܡܫܐ، ܗܢܐ ܒܥܝ ܠܢ ܡܡܪ̈ܐ ܝܢ föreläsningar ܩܐ ܕܐܗܐ ܫܘܠܐ. ܟܬܒ̈ܐ ܪܒܐ ܐܝܬܢ ܟܬܝܒ̈ܐ، ܐܢܐ ܡܢ ܟܬܒ̈ܐ ܪܒܐ ܫܩܝܠܐ ܝܘܢ، ܥܒܝܕܢ ܚܕ ܗܢܐ ܗܕܟܐ، ܩܕ ܚܕ، ܐܡܪܚ ܚܕ موجز ܒܕܐܗܐ ܫܘܠܐ. ܐܝܢܐ Okay. ܦܐ ܒܣ ܓܪܓ ܝܕܥܚ، ܒܣ ܐܡܪܢ ܗܕܟܐ ܕܝܓܕ ܡܢܗ ܒܚܫܒܢ ܥܕܢܐ ܕܦܪܩܬܐ ܝܠܗ، ܠܐ؟ ܐܝܬܠܝ ܟܡܐ ܦܝܫܐ؟ Okay. 5 دقايق. ܒܣ ܥܕܬܐ ܕܡܕܢܚܐ ܫܘܪܐ ܠܗ ܫܢܬܐ ܕ49 ܝܗܘܐ ܐܝܡܢ ܕܡܛܐ ܠܗ ܐܕܝ ܠܟܣܠܐ ܩܛܝܣܦܘܢ. 35 ܝܗܘܐ ܡܛܐ ܠܗ ܐܘܪܗܝ، ܩܕܡܬܐ ܓܘ ܐܘܪܗܝ. ܒܬܪ ܗܕܟ 49 ܡܛܐ ܠܗ ܗܠ ܣܠܝܩ ܩܛܝܣܦܘܢ. ܓܘ ܣܠܝܩ ܩܛܝܣܦܘܢ ܕܥܒܝܕ ܠܗܘܢ، ܡܛܐ ܠܗ، ܡܘܟܪܙ ܠܗ، ܥܒܝܕ ܠܗܘܢ، ܒܢܐ ܠܗܘܢ ܗܘ ܥܘܡܪܐ ܕܟܘܚܐ، 49 ܩܕܡ ܡܫܝܚܐ. ܚܪܬܐ ܡܢ ܬܡܐ ܦܪܣ ܠܗ ܠܟܠ ܓܒܢ̈ܐ ܕܒܝܬ ܢܗܪܝܢ ܘܐܝܪܢ، ܒܬܪ ܗܕܟ ܒܫܢ̈ܐ ܦܪܣ ܠܗ. ܦܪ̈ܣܝܐ، ܗܝ ܕܐܟܐ نقطة ܪܒܐ مهمة ܝܠܗ. ܦܪ̈ܣܝܐ ܐܘܦ ܐܢܝ ܠܐ ܥܓܙܝ ܗܘܘ، ܠܐ ܩܛܠܝ ܗܘܘ ܡܫܝܚܝ̈ܐ ܕܝܗ. ܐܚܟܝ ܠܐ ܩܒܠܝ ܗܘܘ ܠܗ ܐܝܐ ܬܘܕܝܬܐ ܡܫܝܚܝܬܐ، ܗܐ؟ ܘܐܝܢܐ ܠܐ ܥܓܙܝ ܗܘܘ ܠܗܘܢ. ܣܒܒ ܡܫܝܚܝ̈ܐ ܝܗܘܘ ܐܢܫ̈ܐ ܕܫܠܡܐ، ܦܠܚܝ ܗܘܘ، ܬܓܒܪܝ ܗܘܘ، ܐܟܐ ܘܬܡܐ. ܐܝܡܢ ܫܘܪܐ ܠܗܘܢ ܥܓܘܙܢ؟ ܐܝܡܢ ܕܐܚܘܢܘ̈ܬܢ ܡܫܝܚܝ̈ܐ ܕܓܘ ܡܠܟܘܬܐ ܕܪ̈ܗܘܡܝܐ، ܡܠܟܘܬܐ ܕܪ̈ܗܘܡܝܐ ܗܘܐ ܠܗ ܡܫܝܚܝܬܐ. ܐܝܡܢ ܕܡܠܟܐ ܕܪ̈ܗܘܡܝܐ ܩܘܣܛܢܛܝܢܘܣ، ܝܕܥܝܬܘܢ ܠܗ ܝܐ ܒܠܟܐ، ܫܢܬܐ ܕ313، ܐܝܡܢ ܕܓܠܒ ܩܐ ܦܪ̈ܣܝܐ، ܗܘ ܕܚܢܦܐ ܝܗܘܐ ܘܕܪܩܘܒܠ ܟܪܣܛܝܢܐ ܝܗܘܐ، ܟܪܣܛܝܢܐ ܕܡܠܟܘܬܐ ܕܪ̈ܗܘܡܝܐ ܠܝܬ ܗܘܐ ܠܗܘܢ ܐܙܕܘܬܐ ܗܠ ܗܝܓܗ. ܗܘܐ ܠܗ ܐܝܡܢ ܕܚܙܐ ܠܗ ܨܠܝܒܐ ܓܘ ܫܡܝܐ، ܚܕ ܥܓܝܒܘܬܐ ܐܡܪܐ، ܘܓܗܐ ܟܬܝܒܐ، ܫܩܠ ܠܘܟ ܐܗܐ ܢܝܫܢܩܐ ܘܒܬ ܓܠܒܬ. ܘܫܩܠ ܠܗ ܘܗܘ ܗܘܡܢ ܠܗ ܒܡܫܝܚܐ ܒܨܠܝܒܐ. ܣܒܒ ܫܡܝܥܐ ܝܗܘܐ ܡܢ ܝܡܗ، ܝܡܗ ܝܗܘܐ ܡܫܝܚܝܬܐ ܗܠܝܢܐ، ܐܝܢܐ ܒܛܫܘܐ. ܛܫܘܐ. ܗܘܡܢ ܠܗ ܘܓܠܒ ܠܗ ܘܕܥܪ ܠܗ ܘܝܗܒ ܠܗ ܐܙܕܘܬܐ ܩܐ ܡܫܝܚܝ̈ܐ. ܚܪܬܐ ܗܘܐ ܠܗ ܡܫܝܚܝܬܐ ܡܠܟܘܬܐ ܕܪ̈ܗܘܡܝܐ. ܗܐ، ܡܠܟܘܬܐ ܕܪ̈ܗܘܡܝܐ ܝܗܘܐ ܕܪܩܘܒܠ ܡܠܟܘܬܐ ܕܦܪ̈ܣܝܐ، ܕܫܡܢ̈ܐ ܝܗܘܐ ܗܡܫܐ ܗܘܐ ܦܠܫܐ ܠحدود. حدود ܝܗܘܐ ܚܕܟܡܐ ܓܗ̈ܐ ܝܬܝ ܗܘܘ ܚܕܟܡܐ ܗܕܟܐ ܫܩܠܝ ܗܘܘ ܐܢܐ ܪ̈ܗܘܡܝܐ ܡܢ ܦܪ̈ܣܝܐ، ܚܕܟܡܐ ܓܗ̈ܐ ܦܪ̈ܣܝܐ ܫܩܠܝ ܗܘܘ ܡܢ ܪ̈ܗܘܡܝܐ. حدود ܝܗܘܐ ܥܒܪܐ ܓܘ ܣܘܪܝܐ ܩܘܪܒܐ ܕܚܣܟܐ ܘܡܐ ܚܣܟܐ، ܢܨܝܒܝܢ، مدينة نصيبين، ܓܙܪܐ، ܡܐ جزيرة، ܗܕܟܐ ܬܡܐ. ܚܕܟܡܐ ܓܗ̈ܐ ܫܩܠܝ ܗܘܘ ܐܢܐ ܡܢ ܕܐܢܝ، ܚܕܟܡܐ ܡܢ ܕܐܢܝ، ܦܠܫܝ ܗܘܘ ܗܡܫܐ ܡܘܝܕܠܐ. ܟܡܐ ܕܐܚܢܢ ܡܠܟܘܬܐ ܕܪ̈ܗܘܡܝܐ ܠܐ ܝܗܘܐ ܡܫܝܚܝ̈ܐ، ܦܪ̈ܣܝܐ ܝܕܥܝ ܗܘܘ ܩܕ ܐܚܢܢ ܠܐ ܝܘܚ ܡܫܝܚܝ̈ܐ، ܐܘܦ ܐܢܝ ܕܘܢܐ ܐܢܝ ܕܪܩܘܒܠ ܡܫܝܚܝ̈ܐ ܝܢܐ. ܐܝܢܐ ܐܝܡܢ ܕܐܢܝ ܗܘܐ ܠܗܘܢ ܡܫܝܚܝ̈ܐ، ܗܝܓܗ ܦܪ̈ܣܝܐ ܫܘܢ ܓܫܘ، ܐܡܪܢ ܐܢܝ ܠܒܝܗܝ ܝܠܗ ܡܢ ܕܫܡܢܢ، أكيد، ܣܒܒ ܐܝܬ ܠܗܘܢ نفس الديانة. ܠܐ، ܕܫܡܢܝܗܝ ܪ̈ܗܘܡܝܐ ܗܘܐ ܠܗܘܢ ܡܫܝܚܝ̈ܐ. ܦܐ ܫܘܪܐ ܠܗܘܢ ܗܝܓܗ ܥܓܘܙܢ. ܫܘܪܐ ܠܗܘܢ ܥܓܘܙܢ ܦܪ̈ܣܝܐ. ܦܐ بالعكس، ܡܫܝܚܝ̈ܐ، ܚܙܝܡܘܢ، ܡܫܝܚܝ̈ܐ ܕܝܘܪܘܦ ܩܐ ܡܬܚܐ ܕ300 ܫܢ̈ܐ ܪܒܐ ܝܗܘܐ ܥܓܘܙܐ ܘܐܝܬ ܠܗܘܢ ܒܐܠܦܝ̈ܐ ܕܣܗܕ̈ܐ. ܐܢ ܦܬܚܝܬܘܢ ܟܬܒ̈ܐ ܒܠܫܢܐ ܕܠܬܝܢܝ، ܕܥܕܬܐ ܕܪܗܘܡܐ ܘܥܕܬܐ ܕܝܘܢܝ̈ܐ، Martyrologium ܝܐܡܪܝ ܠܗ، ܝܥܢܝ ܟܬܒܐ ܕܣܗܕ̈ܐ، ܫܪܒܐ ܕܣܗܕ̈ܐ، ܐܚܢܢ ܕܐܝܬ ܠܢ ܫܪܒܐ ܕܣܗܕ̈ܐ، سيرة الشهداء. ܒܐܠܦܝ̈ܐ، ܒܐܠܦܝ̈ܐ ܐܝܬ ܠܗܘܢ ܕܝܢܐ ܐܬܝܐ ܠܩܛܠܐ ܓܘ ܡܬܚܐ ܕܐܢܝ 300 ܫܢ̈ܐ. ܐܚܢܢ ܓܘ ܡܬܚܐ ܕܐܢܝ 300 ܫܢ̈ܐ ܪܒܐ ܠܝܬ، ܐܝܬ ܗܘܐ، ܐܝܢܐ ܟܕ ܬܘܡܬܐ ܕܐܟܝ ܕܐܡܪܝ، ܝܥܢܝ ܚܕܟܡܐ، ܚܕܟܡܐ، ܗܐ. ܐܝܢܐ ܗܝܓܗ ܐܢܝ ܡܫܝܚܝ̈ܐ ܕܝܘܪܘܦ ܡܘܢܝܚ ܠܗܘܢ، ܦܠܝܛ ܠܗܘܢ ܠܦܬܐ، ܗܘܐ ܠܗܘܢ ܐܢܝ ܚܟܡܢ̈ܐ، ܫܢܬܐ 315 ܡܨܚ ܐܡܪܚ. ܐܚܢܢ ܫܘܪܐ ܠܗ ܡܢ ܒܬܪ ܫܢܬܐ 325 ܗܘܐ ܠܗ ܗܘ ܟܢܘܫܝܐ ܓܘܪܐ، ܓܡܥܬܐ ܓܘܪܬܐ ܥܒܕ ܠܗܘܢ ܡܫܝܚܝ̈ܐ ܟܠܗ، ܒܡܛܠܒ ܡܢ ܡܠܟܐ ܕܪ̈ܗܘܡܝܐ ܩܘܣܛܢܛܝܢܘܣ. ܒܬܪ ܕܐܝܢ ܫܘܪܐ ܠܗܘܢ ܦܪ̈ܣܝܐ ܥܓܘܙܐ ܩܬܢ، ܡܫܝܚܝ̈ܐ ܕܓܘ ܡܠܟܘܬܐ. ܡܫܝܚܝ̈ܐ ܕܓܘ ܡܠܟܘܬܐ ܡܢܝ ܝܗܘܐ؟ ܥܕܬܐ ܕܡܕܢܚܐ. ܫܘܪܐ ܠܗܘܢ ܥܓܘܙܢ، ܒܘܬ ܕܐܗܐ ܗܘܐ ܠܗ ܗܘ ܩܛܠܐ ܩܕܡܝܐ، اضطهاد، ܩܕܡܝܐ ܪܕܘܦܝܐ، ܐܡܪܚ ܠܗ اضطهاد، ܪܕܘܦܝܐ ܩܕܡܝܐ ܩܐ ܡܬܚܐ ܕ40 ܫܢ̈ܐ ܕܠܐ ܟܠܝܐ. 40 ܫܢ̈ܐ ܕܠܐ ܟܠܝܐ، ܡܠܟܐ ܫܒܘܪ ܬܪܝܢܐ. ܫܦܘܪ، ܗܐ، ܡܘ ܝܐܡܪܝ ܬܪܝܢܐ ܒܠܫܢܐ ܕܦܪܣܝܐ؟ ܡܘܕܝ ܝܕܥܚ؟ ܫܦܘܪ ܬܪܝܢܐ، ܡܠܟܐ ܕܦܪܣܝܐ، ܥܒܕ ܠܗ ܗܢܐ. ܕܒܩ ܠܗ ܩܡ ܟܠ ܡܢܕܝ ܦܛܪܝܪܟܐ ܕܝܢ، ܡܪܝ ܫܡܥܘܢ ܒܪ ܨܒܥ̈ܐ، ܫܡܥܝܬܘܢ ܒܣܘ، ܡܪܝ ܫܡܥܘܢ ܒܪ ܨܒܥ̈ܐ، ܡܘܕܝ ܝܠܗ ܡܪܝ ܫܡܥܘܢ ܒܪ ܨܒܥ̈ܐ؟ ܐܢܫܐ ܝܠܗ، ܗܐ، ܐܢܫܐ ܝܠܗ، ܦܛܪܝܪܟܐ. ܡܪܝ ܫܡܥܘܢ ܒܪ ܨܒܥ̈ܐ، ܦܛܪܝܪܟܐ ܕܡܕܢܚܐ ܝܗܘܐ ܒܗܘ ܙܒܢܐ، ܩܡ ܠܗ ܫܒܘܪ ܡܠܟܐ ܐܡܪ ܩܡ ܩܪܝ ܡܢ ܬܠܚ. ܐܡܪ ܚܙܝ، ܓܪܓ ܐܡܪܬ ܩܐ ܡܠܬܘܟ، ܝܗܒܝ ܬܪܝ ܓܗ̈ܐ ضريبة، ܣܟܬ. ܫܢܬܐ ܬܪܝ ܓܗ̈ܐ، ܗܝܟ ܚܕ ܠܐ ܫܩܠ ܣܟܬ. ܐܡܪܗ ܐܚܪ ܡܠܟܐ، ܗܘܬ ܒܣܝܡܐ، ܡܐܝܟܐ ܐܢܫ̈ܐ ܕܝܝ ܟܠ ܙܪܥܢ̈ܐ ܝܢܐ، ܟܠ فلاحين ܝܢܐ، ܡܣܟܢ̈ܐ، ܕܠܐ ܡܨܝ ܝܗܒܝ. ܐܡܪܗ ܠܝܬ، ܓܪܓ ܬܪܝ ܓܗ̈ܐ ܝܗܒܝ. ܐܚܬܘܢ، ܐܚܢܢ ܒܚܟܡܐ ܚܘܬ ܚܘܟܡܢ ܝܬܘܢ، ܠܐܟܐ ܘܬܡܐ، ܓܪܓ ܝܗܒܝ ܬܪܝ ܓܗ̈ܐ. ܐܡܪܗ ܠܐ ܡܨܢ ܛܠܒܢ. ܐܡܪܗ ܠܐ ܡܨܬ؟ ܐܡܪܗ ܠܐ. ܩܡ ܡܚܝ ܠܗ. ܐܡܪܗ ܥܓܙ ܐܡܪ ܩܐ ܡܠܟܐ، ܩܐ ܦܛܪܝܪܟܐ ܕܝܢ. ܥܓܙ ܠܗܘܢ، والحاصل ܕܪܝ ܠܗܘܢ ܓܘ ܕܘܣܬ ܘܓܘܢܓܪ ܘܓܘܢܓܪ. ܐܡܪܗ ܒܣ ܐܚܬܘܢ، ܐܚܢܢ ܠܐ ܩܒܠܚ. ܐܚܬܘܢ ܝܬܘܢ ܒܣܓܕܐ ܝܬܘܢ ܚܕ، ܡܘܕܝ ܝܠܗ ܗܘܐ، ܝܫܘܥ ܡܐ ܝܫܘܥ، ܐܢܐ ܚܕ ܝܗܘܕܝܐ. ܩܡܘ ܠܐ ܝܬܘܢ ܒܣܓܕܐ ܠܐܠܗܐ ܕܡܠܟܘܬܐ ܕܦܪܣ ܓܢܒܪܬܐ، ܐܠܗܐ ܕܢܘܪܐ ܘܫܡܫܐ؟ ܓܪܓ ܣܓܕܬ ܠܕܐܢܝ. ܐܡܪܗ ܠܐ ܡܨܢ ܣܓܕܢ ܠܕܐܢܝ. ܐܢܝ ܝܢܐ ܒܪ̈ܝܬܐ. ܐܢܐ ܣܓܕܢ ܐܠܗܐ ܚܝܐ ܝܠܗ ܓܘ ܫܡܝܐ ܘܝܫܘܥ ܡܫܝܚܐ ܒܪܘܢܗ ܠܐܟܐ ܬܡܐ ܐܬܐ ܠܗ ܡܝܬ ܠܗ ܡܓܝܒܐ، ܒܠܐ ܒܠܐ ܒܠܐ. ܐܡܪܗ ܠܝܬ، ܠܐ ܣܓܕܬ؟ ܥܒܘܕܘܢ ܓܢܓܪܐ. ܫܘܪܝ ܠܗܘܢ ܓܢܓܪܐ. ܦܫܩܠ ܫܘܪܝ ܠܗܘܢ، ܫܘܪܝ ܠܗ مشاكل ܩܬܢ ܡܢ ܕܗܝܓܗ. ܓܢܓܪ ܠܗܘܢ ܦܛܪܝܪܟܐ ܕܝܢ، ܚܪܬܐ ܩܛܠ ܠܗܘܢ، ܘܟܡܐ ܐܦܣܩܘܦ̈ܐ ܘܟܗܢ̈ܐ ܘܫܘܪܝ ܠܗ ܐܚܪܢܐ ܝܗܒ ܠܗ ܐܡܪ ܫܦܘܪ ܡܠܟܐ، ܩܐ ܟܠ ܘܠܬ ܝܢ ܓܘܪ̈ܢܐ ܕܓܘ ܡܠܟܘܬܐ ܫܘܪܝ ܠܗܘܢ ܥܓܘܙܐ. ܗܝ ܥܕܢܐ ܝܗܘܐ ܓܘ ܟܪܟܘܟ، ܟܪܚܣܠܘܟ ܝܐܡܪܝ ܗܘܘ ܠܗ، ܝܗܘܐ ܚܕ ܡܢ ܕܐܢܝ ܩܢܛܪܘܢ̈ܐ ܓܘܪ̈ܐ، ܘܠܝ ܝܢ ܡܘܕܝ ܚܟܡ ܦܪܣܝܐ ܫܡܗ ܝܗܘܐ ܛܗܡܙܓܪܬ. ܛܗܡܙܓܪܬ، ܗܐ. ܛܗܡܙܓܪܬ، ܐܚܪܢܐ ܐܘܦ ܗܘ ܫܩܠ ܟܬܒܐ ܐܬܐ ܠܗ ܩܬܗ ܡܢ ܐܢܐ ܓܪܓ ܟܢܐ ܓܢܓܪܝ ܟܪܣܛܝܢ̈ܐ. ܫܘܪܝ ܠܗܘܢ ܓܡܘܥܐ ܡܢ ܟܪܟܘܟ ܘܚܕܪ̈ܘܢܐ ܘܕܘܟܢ̈ܐ ܡܝܐ، ܝܠܐ ܝܢ ܣܓܕܝܬܘܢ ܩܐ ܫܡܫܐ ܘܢܘܪܐ ܝܢ ܠܐ، ܠܐ. ܡܚܝ ܠܗ ܪܫܝܗܝ، ܪܫܝܗܝ. ܦܐ ܐܡܪܝ ܚܕ ܓܗܐ ܟܠܝܐ ܝܗܘܐ ܐܘܐ ܛܗܡܙܓܪܬ ܒܪܫ ܦܝܠܐ، ܦܪ̈ܣܝܐ ܒܦܠܚܝ ܗܘܘ ܦܝܠܐ، ܡܚܬܠܐ ܕܝ ܗܢܕܘܝܐ. ܥܠ ܦܝܠܐ ܝܬܝܒܐ ܝܗܘܐ، ܓܫܘܩܐ ܝܗܘܐ ܐܢܐ ܡܝܐ ܟܪ̈ܣܛܝܢܐ، ܐܘܪ̈ܙܐ ܒܟܬܬ̈ܐ ܡܣܟܢ̈ܐ، ܟܠ ܦܪܡܐ. ܩܡܘ، ܟܠܝܐ ܝܗܘܐ ܐܚܪܢܐ ܟܠ ܝܘܡ ܐܝܬ ܗܘܐ ܐܗܐ حفلة ܝܗܘܐ ܩܬܝܗܝ، ܡܝܬܝ ܗܘܘ ܘܦܪܡܝ ܗܘܘ. ܚܕ ܓܗܐ ܚܙܐ ܠܗ ܐܡܪܐ ܓܘܫܩ ܠܗ ܚܕ، ܚܙܐ ܠܗ ܚܕܐ ܒܟܬܐ، ܫܝܪܝܢ، ܫܡܗ ܩܕܝܫܬܐ ܫܝܪܝܢ ܐܝܬ ܠܗ ܐܚܪܢܐ. ܐܬܐ ܠܗ ܐܝܢ ܘܒܢܘܢ̈ܗ ܒܪܚܛܐ، ܐܘܦ ܐܢ، ܗܐ، ܐܬܐ ܠܗ ܐܘܦ ܐܝܢ ܩܕ ܦܪܡܝ ܠܗ. ܠܐ ܚܙܝܐ، ܠܐ ܦܫܡܬܐ، ܠܐ ܚܫܡܬܐ. ܗܘ ܥܓܒ ܠܗ ܐܡܝܪܗ، ܥܓܝܒܘܬܐ ܐܡܝܪܗ ܐܢܝ ܐܢܫ̈ܐ. ܐܝܬܢ ܚܕ ܡܢܕܝ، ܝܥܢܝ ܐܗܐ ܗܘܐ ܠܗ ܩܬܘ ܐܝܟ ܡܘܬܢܐ ܟܪܟ ܫܘܪܐ ܠܗ ܬܚܡܘܢܐ. ܐܝܬ ܚܕ ܡܢܕܝ، ܐܢܝ ܕܝܢܐ ܗܕܟܐ ܒܚܕܘܬܐ ܒܩܒܠܘܗ، ܐܗܐ ܦܝܫܝ ܩܛܝܠܐ ܠܐܟܐ ܘܬܡܐ. ܫܘܪܐ ܠܗ ܡܪܐ ܬܚܡܘܢܐ. ܘܓܘ ܕܗܝ ܬܚܡܢܬܐ ܗܕܟܐ ܡܪܐ ܚܙܐ ܠܗ ܐܝܢܐ ܟܠ ܕܝܢܐ ܦܪܡܘܗ، ܗܘܐ ܠܗ ܒܣܝܩܐ ܚܕ ܣܝܡܠܬܐ ܗܘܐ ܠܗ، ܗܘܐ ܠܗ ܒܣܝܩܐ ܣܝܡܠܬܐ ܪܒܐ ܪܡܬܐ، ܗܠ ܐܝܘܢ ܡܛܝܬܐ، ܗܘܐ ܠܗ ܬܡܐ ܠܥܠ، ܐܝܬܢ ܚܕ ܕܘܠܗ ܟܠܝܐ ܒܕܒܩܐ ܝܠܗ، ܡܥܒܘܪܐ ܝܠܗ ܓܘ ܐܝܘ ܬܡܐ. ܥܓܒ ܠܗ ܐܡܝܪܗ ܐܗܐ ܡܘܕܝ ܝܠܗ؟ ܥܓܒ ܠܗ. ܫܘܪܐ ܠܗ ܬܚܡܘܢܐ، ܕܥܪ ܠܒܝܬܗ ܗܘ ܝܘܡܐ ܟܠܗ ܠܝܠܐ ܠܐ ܕܡܟ ܠܗ. ܬܚܡܘܢܐ ܒܐܗܐ ܡܢܕܝ. ܐܡܝܪܗ ܡܒܝܘܢܐ ܝܠܗ ܕܘܙ ܝܢܐ ܐܢܝ ܐܢܫ̈ܐ. ܡܒܝܘܢܐ ܝܠܗ ܕܘܙ ܝܠܗ ܐܗܐ، ܩܕ ܐܝܬܢ ܚܕ ܐܠܗܐ ܓܘ ܫܡܝܐ ܘܐܢܝ ܩܐ ܒܘܬ ܕܝܗ ܓܢܝܗܝ ܕܝܢܐ ܡܩܛܘܠܐ ܠܐܟܐ ܗܝܡܢܘܬܝܗܝ ܘܠܐ ܝܢܐ ܒܣܓܕܐ ܫܡܫܐ ܘܫܡܫܐ ܐܡܝܪܗ ܕܘܙ ܫܡܫܐ. ܫܡܫܐ ܢܘܪܐ، ܡܘ ܐܠܗܐ ܕܐܟܝ ܐܚܢܢ ܣܓܕܐ ܠܫܡܫܐ ܠܢܘܪܐ، ܡܘܕܝ ܐܠܗܐ ܫܡܫܐ ܢܘܪܐ. ܫܘܪܐ ܠܗ ܬܚܡܘܢܐ، ܡܪܐ ܚܫ ܠܗ ܝܘܡܐ ܬܪܝ ܥܒܪܗ ܓܘ ܕܐܢܝ ܕܘܟܢ̈ܐ ܐܝܬ ܗܘܐ ܕܘܣ ܐܝܟ ܕܝܗܘܐ ܕܒܝܩܐ ܡܫܝܚܝ̈ܐ ܩܕ ܐܘܦ ܐܢܝ ܦܪܡܝ ܗܘܘ ܠܗܘܢ، ܚܕܟܡܐ ܓܘܪ̈ܢܐ ܡܢܕܝ ܕܒܩܝ ܗܘܘ ܠܗܘܢ، ܓܢܓܪܝ ܗܘܘ ܠܗܘܢ ܩܕ ܒܠܟܐ ܕܥܪܝ ܗܘܘ ܩܕ ܡܕܥܪܝ ܗܘܘ ܐܚܪܢܐ. ܫܘܪܐ ܠܗ ܒܩܘܪܐ، ܡܪܐ ܗܘܡܙܡ ܠܗܘܢ ܩܬܘ ܗܐ ܗܕܟܐ ܝܠܗ، ܗܕܟܐ ܐܠܗܐ ܒܪܐ ܠܗ ܐܕܡ ܘܚܘܐ ܘܒܟܐ ܬܡܐ ܘܚܪܬܐ ܢܒܝ̈ܐ ܘܚܪܬܐ ܡܫܝܚܐ ܫܘܕܪܗ ܒܪܘܢܗ ܘܒܪܘܢܗ ܗܕܟܐ ܐܬܐ ܠܗ ܗܕܟܐ، ܗܕܟܐ، ܗܕܟܐ ܝܫܘܥ ܡܫܝܚܐ ܘܐܝܬܢ ܚܝ̈ܐ ܐܒܕܝܢܝ̈ܐ، bla bla bla. ܐܘܐ ܗܘܡܢܗ، ܗܘܡܢܗ ܡܪܐ ܩܡ ܠܗ، ܐܡܝܪܗ ܐܢܐ ܕܐ ܡܫܝܚܝܐ. ܐܡܝܪܗܘܢ ܩܬܘ المساعدين ܕܝܗ، ܐܡܝܪܗ ܡܘܕܝ ܡܪܐ؟ ܠܐ ܡܪܐ ܗܕܟܐ، ܢܫܡܐ ܡܠܟܐ ܡܘ ܒܬ ܥܒܕ، ܐܘܦ ܐܢܬ ܡܚܝ ܪܫܘܟ، ܬܠܩܬ ܠܗ ܟܠܗ ܐܗܐ منصب ܕܝܘܟ، ܐܗܐ ܙܢܓܝܢܘܬܐ ܕܐܝܬܠܘܟ، ܐܗܐ مرتبة ܕܐܝܬܠܘܟ ܘܐܗܐ ܡܘܠܟܢܐ ܕܐܝܬܠܘܟ. ܐܡܝܪܗ ܠܐ، ܕܘܙ ܝܠܗ ܐܝܐ، ܦܗܡܐ ܣܓܪܬ. ܠܐ ܡܪܝܚܢܐ، ܚܫ ܠܗ ܒܬܪܗ، ܦܝܫ ܠܗܘܢ مجبور ܟܬܒ ܠܗܘܢ ܩܐ ܡܠܟܐ. ܫܡܥ ܠܗ ܡܠܟܐ ܩܡ ܩܪܝ ܠܗ ܟܣܠܗ ܠܣܠܝܩ ܩܛܝܣܦܘܢ، ܫܘܪܐ ܠܗ ܡܪܐ ܩܡܬܐ، ܐܡܝܪܗ ܐܢܬ ܗܘܢܘܟ ܠܐ ܬܠܩ ܠܗ، ܒܚܙܝܐ ܝܘܬ ܐܢܐ ܡܘܕܝ ܝܢܐ ܡܫܝܚܝ̈ܐ، ܟܠ ܐܢܫ̈ܐ ܫܘ ܡܢܕܝ ܠܝܬ ܠܗܘܢ، ܫܘ ܡܢܗ، ܐܚܢܢ ܡܠܟܘܬ ܦܪܣܝ، ܐܗܐ ܚܝܠܐ ܕܐܝܬܠܢ، ܐܗܐ ܚܩܪܐ ܘܐܝܩܪܐ ܘقوة ܘܓܢܒܪܘܬܐ، ܐܗܐ ܕܐܟܝ ܫܒܩܬ ܠܗ ܟܠܗ ܐܝܐ، ܒܣ ܕܒܬܪ ܚܕܟܡܐ ܐܢܐ ܠܐܟܐ ܬܡܐ، ܒܬܪ ܚܕ ܡܪܐ ܝܫܘܥ ܝܗܘܕܝ̈ܐ ܒܝܕ ܙܒܘܢܘܬܝܗܝ ܝܢܐ ܡܨܝ ܩܛܠܝ ܠܗ، ܐܚܢܢ ܠܐܟܐ ܬܡܐ، ܣܒܒ ܬܚܡܢܬܐ، ܐܗܐ ܐܡܝܪܗ ܕܘܙ ܟܡܐ ܕܥܒܝܕ ܠܗܘܢ ܚܪܬܐ ܩܡ ܠܗ ܓܢܓܘܪܐ ܠܗ، ܝܗܒܠ ܠܗ ܐܡܪ، ܡܕܥܪܝ ܠܗ نفس ܕܘܟܐ، ܩܛܠܝ ܗܘܘ ܠܗܘܢ، ܡܫܝܚܝ̈ܐ ܦܪܡܝ ܠܗ. ܩܡ ܡܕܥܪܝ ܠܗ ܬܡܐ ܘܩܡ ܩܛܠܝ ܠܗ ܐܘܦ ܐܢ ܦܪܡܝ ܠܗ. فܗܠ ܐܕܝܘܡ ܝܘܡܐ ܦܝܫܐ ܩܪܝܬܐ ܕܘܟܬܐ ܡܪ ܦܝܫ ܠܗ ܡܪ ܩܕܝܫܐ ܛܗܡܙܓܪܬ ܓܘ ܟܪܟܘܟ، ܘܟܠ ܫܢܬܐ ܐܝܬ ܠܗ ܕܘܟܪܢܐ. ܟܪܣܛܝܢ ܕܟܪܟܘܟ ܡܢ ܕܗܝܓܗ ܗܠ ܐܕܝܘܡ ܝܘܡܐ، ܒܣ مع الأسف ܩܡ 200 ܫܢ̈ܐ ܟܪܣܛܝܢ ܕܟܪܟܘܟ ܦܝܫ ܠܗܘܢ ܟܠܕܢܝ̈ܐ، ܘܠܫܢܐ ܕܐܬܘܪ̈ܝܐ ܕܠܐ ܗܡܙܡ ܣܒܒ ܐܝܓܗ ܬܘܪܟܡܢܝܐ، عثمانيين، ܬܘܪܟܡܢܝܐ، فܗ ܗܡܙܡܝ ܠܫܢܐ ܬܘܪܟܡܢܝܐ ܘܒܠܫܢܐ ܕܐܬܘܪ̈ܝܐ ܠܐ ܝܕܥܝ ܠܗ. ܐܝܢܐ ܐܢܝ ܝܢܐ ܐܬܘܪ̈ܝܐ، ܐܝܢܐ ܡܫܝܚܝ̈ܐ ܕܟܪܟܘܟ ܐܢ أصلي. ܦܝܫܝ ܩܪܝܐ ܩܠܥܐ ܓܒܪ ܡܢ ܠܫܢܐ ܡܢ ܬܘܪܟܝܐ ܐܚܪܢܐ، ܝܥܢܝ ܟܦܘܪ ܕܩܠܥܐ، ܩܠܥܐ ܡܕܝܢܬܐ ܕܩܠܥܐ، ܡܕܝܢܬܐ ܥܬܝܩܬܐ ܕܟܪܟܘܟ ܕܝܠܗ ܗܕܟܐ ܒܪܫ ܛܘܪܐ. ܗܠ ܐܕܝܐ ܝܠܗ ܒܝܬ ܩܒܘܪ̈ܘܬܐ ܕܡܫܝܚܝ̈ܐ ܕܟܪܟܘܟ، ܝܠܗ ܬܡܐ ܕܘܟܬܐ ܕܡܪ ܛܗܡܙܓܪܬ. ܚܪܡܬܐ ܝܠܗ ܘܕܪ ܡܢ ܫܘܪܐ ܕܡܕܝܢܬܐ ܥܬܝܩܬܐ ܝܗܘܐ. ܐܕܝܐ ܝܠܗ طبعا ܓܘ ܐܢܐ ܟܪܟܘܟ ܝܠܗ. ܬܡܐ ܕܡܚܝ ܠܗܘܢ ܒܐܠܦܝ̈ܐ، ܡܐܐ ܕܐܠܦ̈ܐ ܦܝܫ ܠܗܘܢ ܩܛܝܠܐ ܡܬܚܐ ܕܐܢ 40 ܫܢ̈ܐ ܬܡܐ. ܘܐܗܐ ܕܡܪ ܛܗܡܙܓܪܬ ܘܠܝ ܝܢ حاكم ܦܪܣܝܐ ܐܘܦ ܗܘ ܦܝܫ ܠܗ ܩܛܝܠܐ ܬܡܐ. ܗܠ ܐܕܝܘܡ ܝܘܡܐ ܐܝܟ ܕܐܡܪܝ ܒܝܬ ܩܒܘܪ̈ܘܬܐ ܬܡܐ. ܐܢܐ ܐܝܬ ܠܝ ܬܡܐ ܬܪܝ ܚܬܘ̈ܬܐ ܩܒܝܪ̈ܐ. Okay. ܚܪܬܐ ܐܬܘܪ̈ܝܐ ܟܪܟܘܟ، ܐܬܘܪ̈ܝܐ، ܝܥܢܝ ܕܠܐ ܝܗܘܐ ܗܢܐ ܥܒܝܕܐ ܐܬܐ ܠܗܘܢ ܒܬܪ ܗܕܟ، ܐܢ ܐܬܘܪ̈ܝܐ ܕܐܝܬܠܢ ܓܘ ܟܪܟܘܟ، ܥܕܬܐ ܕܡܕܢܚܐ ܐܝܬܠܢ ܓܘ ܟܪܟܘܟ، ܐܢܝ ܚܪܬܐ ܐܬܐ ܝܢܐ ܒܬܪ ܦܠܫܐ ܩܕܡܝܐ ܐܬܐ ܠܗܘܢ ܠܝܬܢ، ܡܢ ܬܘܪܟܝܐ ܘܐܝܪܢ ܘbla bla bla، ܘܬܡܐ ܬܝܒ ܠܗܘܢ ܓܘ ܟܪܟܘܟ. ܐܝܢܐ ܡܫܝܚܝ̈ܐ أصلي ܕܟܪܟܘܟ ܦܝܫܝ ܗܘܘ ܟܠܕܢܝ̈ܐ ܡܢ ܫܢܬܐ ܕ1756 ܗܕܟܐ. 57 ܡܘܓܒ ܐܢܐ ܥܒܝܕܢ ܚܕ بحث، ܐܝܬܢ ܚܕܟܡܐ مخطوطات. Okay. فܠܐ ܡܪܝܚܢ ܪܒܐ، ܐܡܪܝ ܡܛܐ ܠܢ ܗܕܟܐ ܩܕ ܡܒܬܪ ܕܡܫܝܚܝ̈ܐ ܕܝܘܪܘܦ، ܕܡܠܟܘܬܐ ܪܗܘܡܝܐ، ܗܘܐ ܠܗܘܢ ܪܗܬ ܘܐܢܝ ܗܘܐ ܠܗܘܢ ܚܟܝܡ̈ܐ، ܡܫܝܚܝ̈ܐ ܕܓܘ ܦܪܣ ܕܝܘܚ ܗܘܐ ܐܚܢܢ، ܫܘܪܐ ܠܗ ܩܬܐ ܓܘܢܓܪܐ، ܡܢ ܒܬܪ ܗܕܟ ܒܬܪ ܦܪ̈ܣܝܐ ܫܢܬ 628، 30 ܐܬܐ ܠܗܘܢ ܡܫܠܡܢ̈ܐ ܥܪ̈ܒܝܐ، ܫܩܝܠܐ ܠܗܘܢ ܡܠܟܘܬܐ ܡܢ ܦܪ̈ܣܝܐ، ܓܘ ܕܗܝ ܝܡܪܝ ܠܗ قادسية الأولى، ܦܠܫܐ ܕܗܘܐ ܠܗ، ܫܩܠ ܠܗܘܢ ܡܢ ܦܪ̈ܣܝܐ، ܚܟܡ ܠܗܘܢ ܐܢܝ ܘܦܪܝܕ ܠܗܘܢ ܡܫܠܡܢܘܬܐ ܥܠ ܦܪ̈ܣܝܐ ܒܚܝܠܐ. ܒܚܝܠܐ ܦܪ̈ܣܝܐ ܥܒܝܕܐ ܝܢܐ ܡܫܠܡܢ̈ܐ، ܡܣܒܒ ܕܡܘܓܠܒ ܠܗܘܢ ܓܘ ܦܠܫܐ. ܥܪ̈ܒܝܐ ܦܪܝܕ ܠܗܘܢ ܥܠܝܗܝ ܡܫܠܡܢܘܬܐ. ܡܢ ܗܕܟ ܦܪ̈ܣܝܐ ܐܢܝ culture ܕܝܗܝ ܠܐ ܝܗܘܐ ܡܚܕܐ ܕܥܪ̈ܒܝܐ، ܠܐ ܝܠܗ ܚܡܘܐ ܡܢ ܡܫܠܡܢܘܬܐ. ܡܫܠܡܢܘܬܐ ܝܠܗ ܕculture ܕܥܪܒܝܘܬܐ، ܕܥܪ̈ܒܝܐ. ܒܘܫ ܙܘܕܐ ܐܣܝܪܬܐ ܝܠܗ ܒܕܐܢܝ عادات ܕقبلية ܘܕجزيرة العربية ܘܐܢ عادات ܘܐܢ. ܦܐ ܦܪ̈ܣܝܐ ܗܝ ܥܕܢܐ ܐܝܬ ܗܘܐ ܠܗܘܢ ܡܪܕܘܬܐ، ܡܛܝ ܗܘܘ ܠܚܕ ܕܪܓܐ ܡܢ ܡܪܕܘܬܐ، ܡܢ ܡܕܝܢܝܘܬܐ، civilisation ܐܝܬ ܗܘܐ ܠܗܘܢ. ܥܪ̈ܒܝܐ ܠܝܬ ܗܘܐ ܠܗܘܢ civilisation ܗܘ ܙܒܢܐ. ܐܬܐ ܠܗܘܢ ܘܫܩܠ ܠܗܘܢ ܗܢܐ، ܫܩܝܠܐ ܠܗܘܢ ܒܗܘܝ، ܗܘܝ، ܗܘܝ، الله أكبر، الله أكبر، ܡܚܝܐ ܩܛܠܐ، ܚܙܝ ܠܗܘܢ ܦܪ̈ܣܝܐ ܐܢ وحشية ܡܝܪܬܐ، ܡܘܕܝ ܝܢܐ. ܝܕܥܝܬܘܢ ܕܐܟܝ ܗܡܫܐ ܗܕܟܐ ܝܠܗ ܚܙܝ. ܩܡܘ ܗܡܫܐ ܚܕ ܡܠܬ ܕܝܗܘܐ ܡܪܕܢܬܐ، ܡܛܝܬܐ ܠܚܕ ܕܪܓܐ ܡܢ ܡܪܕܘܬܐ، ܡܢ ܐܟܐ ܬܡܐ، ܐܢ ܦܠܫܐ ܗܘܐ ܡܢ ܚܕ ܡܠܬ ܐܚܪܬܐ همجية، ܡܓܠܒܐ ܗܘܐ، ܡܣܒܒ ܩܡܘ؟ ܡܣܒܒ ܗܝ ܡܠܬ ܠܝܬ ܠܗ ܟܘ ܡܪܕܘܬܐ، ܠܝܬ ܩܬܗ ܚܝܐ ܝܢ ܡܘ، ܐܝܘ، ܡܚܝܐ ܩܛܠܐ، ܐܢܐ. ܦܐ ܐܢ ܡܣܟܢ̈ܐ ܝܬܝܒ̈ܐ ܓܘ ܒܬ̈ܐ ܒܢܝ̈ܐ، ܡܗܝܬܝ ܡܚܒܢܐ ܕܟܠ ܕܐܗܐ ܡܢܕܝ ܕܝܢܐ ܥܒܝܕܗ، ܠܐ؟ ܙܚܡܬ ܝܗܘܐ. ܦܐ ܐܬܐ ܠܗܘܢ ܥܪ̈ܒܝܐ ܒܕܐܗܐ ܐܘܪܚܐ ܫܩܝܠܐ ܠܗܘܢ ܒܗܘܝ، ܗܘܝ، ܗܘܝ، الله أكبر، الله أكبر، ܓܪܡ، ܓܪܡ، ܓܪܡ ܣܝܦܐ، ܡܛܝ ܠܗܘܢ ܫܩܠ ܠܗܘܢ عراق وإيران وسوريا وأردن وفلسطين ومصر وجزائر ومغرب ܘلا بلا بلا، ܟܠܗ ܫܩܝܠܐ ܠܗܘܢ ܒܕܐܗܐ ܐܘܪܚܐ. ܒܗܘܣܐ. ܐܝܟ ܕܐܡܪܝ، ܐܘܦ ܓܘ ܗܢܐ، ܓܘ صحراء، ܓܘ ܐܘܟܢ، ܥܪ̈ܒܝܐ ܡܢ ܕܚܙܝ ܐܢ ܠܩܠܩ ܠܝܬܢ، ܝܬܝ ܠܩܠܩ ܪܒܐ ܕܚܝ ܡܢ ܕܗܓܪܝ ܠܩܠܩܐ. ܝܥܢܝ ܟܠ ܚܢܐ ܝܐ ܚܡܝ، حجي وقع، حجي وقع، حجي وقع، ܗܘ ܡܪܐ ܢܦܠܐ ܠܩܠܩ ܡܣܟܢܐ، ܡܬܒܪ ܝܐ ܗܕܐ ܗܘܣܐ ܠܗ. ܦܐ ܒܗܘܝ ܗܘܝ ܒܗܡܙ ܒܗ. ܐܘܟ. ܐܘܟ. ܠܩܠܩ ܩܪܝ ܠܗ حجي ܡܣܒܒ ܝܙܝܬܝܐ، ܠܐ؟ ܝܥܒܕܐ ܗܢܐ مهجرة. حجي ܠܩܠܩ. ܗܐ، ܐܝܬ ܗܕܟܐ ܗܘܐ ܠܗ ܫܩܝܠܐ ܠܗܘܢ ܐܢ ܕܘܟܢ̈ܐ، ܐܝܓܗ ܫܘܪܐ ܠܢ ܐܚܢܢ ܫܩܠܐ ܝܗܘܐ ܡܢ ܚܕ ܡܠܬ ܐܚܪܬܐ، ܠܐ ܡܪܕܘܬܐ ܐܝܬܠܗ، ܠܐ ܠܐܟܐ ܬܡܐ. ܟܡܐ ܒܒܘ̈ܬܢ ܕܒܝܚܐ ܝܢܐ ܩܕ ܡܨܝ ܝܢܐ ܫܩܠܝ ܝܗܒܝ ܡܢ ܕܐܝܐ ܡܠܬ ܚܕܬܐ، ܡܢ ܕܐܗܐ ܚܘܟܡܐ ܚܕܬܐ ܕܥܪ̈ܒܝܐ ܕܐܬܐ ܠܗܘܢ ܢܘܟܪ̈ܝܐ ܘܚܟܡ ܠܗܘܢ ܥܠ ܕܐܢܝ ܐܬܪ̈ܘܬܐ. ܦܠܚ ܠܗܘܢ ܩܬܝܗܝ ܪܒܐ، على أساس ܦܝܫ ܠܗܘܢ ܥܘܠܕܝܐ. ܐܚܢܢ ܦܝܫ ܠܢ ܥܘܠܕܝܐ ܡܣܒܒ ܡܚܡܕ ܫܘܕܪܗ ܟܬܒܐ ܩܐ ܗܢܐ، ܩܐ ܦܛܪܝܪܟܐ ܕܝܢ، ܐܡܝܪܗ ܐܢ ܗܝܪܝܬܘܢ ܐܚܢܢ ܒܬ ܫܩܠܚ ܠܗ ܡܢ ܦܪ̈ܣܝܐ، ܐܚܢܢ ܝܘܚ ܐܢܫ̈ܐ ܐܝܬܠܢ ܐܠܗܐ ܘܐܘܦ ܐܚܢܢ ܡܚܕܝܘܟܘܢ، ܗܡܢܚ ܐܠܗܐ ܓܘ ܫܡܝܐ ܘܒܪܝܐ ܝܠܗ بلا بلا ܠܡܕܐ، ܘܐܚܢܢ عيسى نبي ܝܠܗ ܟܣܠܢ، ܝܫܘܥ ܡܫܝܚܐ ܘܠܐܟܐ ܬܡܐ ܠܡܕܐ ܡܘܕ، ܐܚܢܢ ܒܝܗܒܚ ܠܘܟܘܢ ܐܙܕܘܬܐ. ܥܒܕ ܠܗ ܡܢܗ، ܐܝܬܠܝ ܐܢܐ ܚܕ ܓܗܐ ܐܚܪܬܐ ܡܚܙܢܗ ܩܬܘܟܘܢ، ܐܝܬܠܝ نسخة ܡܢ ܕܗܘ عقد ܕܡܚܡܕ ܝܠܗ ܥܒܝܕܗ ܡܢ ܦܛܪܝܪܟܐ، ܚܕ ܗܢܐ ܝܪܝܟܐ، أصل ܕܝܗ ܚܕ ܡܢ ܕܐܢܝ ܥܬܝܩ̈ܐ ܝܠܗ ܓܘ متحف ܓܘ اسطنبول. ܥܒܝܕܗ ܝܠܗ استنساخ ܒܟܬܒܬܐ، ܒܠܫܢܐ ܕܥܪܒܝ ܝܠܗ، ܡܝܢܐ ܕܚܕ ܝܪܝܟܬܐ ܘܪܩܐ ܕܚܕ ܟܘܡܦܠܐ ܝܠܗ. ܒܓܪܫܐ ܝܢܐ ܕܪܢܐ ܚܘܬܗ، معاوية بن أبي سفيان، خالد بن وليد، ܘܠܝܛܢ، أبو بكر الصديق، وعمر بن الخطاب، ܟܠܢ ܓܘܪ̈ܢܐ ܕܡܫܠܡܢܘܬܐ ܒܥܕܢܗ. ܘܡܚܡܕ طبعا ܗܘ ܩܕܡܝܐ. المهم، ܫܩܠ ܠܗܘܢ ܐܢܝ ܐܬܪ̈ܘܬܐ، ܐܝܓܗ ܫܘܪܐ ܠܗܘܢ ܒܒܘ̈ܬܢ ܦܠܚ ܠܗܘܢ ܩܬܝܗܝ ܪܒܐ، ܡܘ ܥܒܕ ܠܗܘܢ؟ ܒܒܘ̈ܬܢ ܬܘܪܓܡ ܠܗܘܢ ܡܢ ܠܫܢܐ ܕܣܘܪܬ ܩܬܝܗܝ ܚܟܝܡܘܬܐ، ܝܥܢܝ ܕܘܟܬܘܪܘܬܐ ܕܐܝܬ ܗܘܐ ܠܢ، ܡܬܘܪܓܡ ܠܗܘܢ ܩܬܝܗܝ ܠܥܪܒܝ ܦܝܠܣܘܦܝܐ ܕܝܘܢܝܐ ܕܐܚܢܢ ܕܝܘܚ ܒܥܕܢܗ ܬܘܪܓܡܗ ܠܫܢܐ ܣܘܪܬ. ܬܘܪܓܡ ܠܢ ܩܬܝܗܝ ܪܒܐ ܡܢܕܝܢ̈ܐ، ܫܩܠ ܠܗܘܢ ܡܢܢ، ܚܪܬܐ ܡܘ ܥܒܕ ܠܗܘܢ؟ ܐܚܢܢ ܩܡ ܛܡܫܝ ܠܢ، ܩܡ ܛܡܪܝ ܠܢ، ܐܡܝܪܗܘܢ ܠܝܬܢ ܐܢܝ، ܕܝܢ ܝܠܗ ܐܝܐ. ܘܐܬܐ ܠܗܘܢ ܠܝܘܪܘܦ، ܐܡܝܪܗܘܢ ܚܙܝܡܘܢ ܐܚܢܢ ܡܘ ܐܝܬܠܢ. ܝܘܪܘܦܢܝ̈ܐ ܙܐ ܡܣܟܢ̈ܐ، غشيمة ܘܙܒܢܐ. ܗܐ، عربية، ܗܠ ܐܕܝܐ ܐܡܪܝ ܠܗ ܓܘ جامعات ܕܡܩܪܝ ܓܘ ܝܘܪܘܦ، ܝܚܫܒܝ ܠܗ ܟܠ ܐܝܢ ܕܥܪܒܝܐ ܝܠܗ ܐܝܢ. ܝܥܢܝ ܟܠ ܕܝܗܘܐ ܒܒܘ̈ܬܢ ܥܒܝܕܐ ܩܬܝܗܝ. ܩܡ ܛܡܫܝ ܠܗ ܕܝܢ، ܐܡܝܪܗܘܢ ܠܝܬ. ܗܠ ܥܕܢܐ ܐܘܦ ܐܚܢܢ ܐܡܝܪܗܘܢ ܠܝܬ، ܠܝܬ ܐܬܘܪ̈ܝܐ ܝܢ ܡܘ ܠܐ، ܥܪܒܝܐ ܝܢܐ ܟܠܗ، ܗܘ ܐܫܘܪܒܢܝ ܥܪܒܝܐ ܥܒܕ ܠܗܘܢ، ܥܪܒܝܐ. ܐܢܬ ܥܪܒܝܐ ܕܫܬ ܠܐ ܛܘܡܒܢܐ ܦܐܝ ܗܘܐ. المهم، okay. ܦܐ ܗܕܟܐ ܗܘܐ ܠܗ، ܫܘܪܐ ܠܗܘܢ ܒܒܘ̈ܬܢ ܗܝܓܗ ܒܚܕ ܗܢܐ ܐܚܪܢܐ، ܘܐܢܝ ܕܟܪܬܐ ܙܠܡ ܠܗܘܢ ܘܐܬܐ ܠܗܘܢ ܬܘܪܟܝܐ ܘܠܐ ܚܘܬܡܐ. ܐܝܐ ܒܥܝܐ ܠܗ ܐܝܟ ܕܐܡܪܝ، ܚܕܟܐ ܒܘܫ ܗܡܙܡܬܐ ܗܕܟܐ ܒܘܫ systématique، ܗܡܙܡܚ ܒܣܘ، ܐܝܐ ܬܫܥܝܬܐ ܕܐܕܝܐ ܐܢܐ ܗܕܟܐ ܥܒܕ ܠܝ ܚܕ ܗܢܐ ܐܚܟܝ، ܚܕ ܕܐܟܝ ܕܐܡܪܝ، ܗܕܟܐ ܚܕ ܒܘܠܒܟܬܐ ܗܕܟܐ ܚܕܟܐ ܓܘܗ، ܟܠ ܓܒܢ̈ܐ ܘܡܐܟܐ ܘܡܐܟܐ ܚܕܟܐ ܗܕܟܐ. ܗܐ، ܐܝܢܐ ܥܒܕܚ ܠܗ ܒܚܝܠܐ ܕܐܠܗܐ ܚܕܐ ܥܕܢܐ ܐܚܪܬܐ، ܩܣܡܚ ܠܗ، ܦܠܚ ܠܗ ܠܕܘ ܥܕܢܬ̈ܐ ܦܪ̈ܝܫܐ، période ܦܪ̈ܝܫܐ، ܘܒܗܡܙܡܚ ܕܐܟܝ ܗܘܐ ܠܗ ܦܠܝ ܠܢ ܡܫܝܚܝ̈ܐ، ܦܠܝ ܠܗܘܢ، ܩܡܘ ܦܠܝ ܠܗܘܢ ܡܘܕܠܗ، ܘܐܢ ܩܕܡܝܐ ܐܚܢܢ ܦܠܝ ܠܢ، ܘܩܛܥ ܠܢ ܟܠ ܝܣܘܪܢ ܡܢ ܡܫܝܚܝ̈ܐ ܐܚܪ̈ܢܐ، ܩܡ ܚܫܒܚ ܠܗ ܟܠ ܡܥܪ̈ܒܝܐ، ܡܣܒܒ ܝܗܘܐ غرب ܕܝܢ. ܡܢ ܐܘܢ ܕܝܗܘܐ ܡܢ ܢܗܪܐ ܕܦܪܬ ܠܗܘ ܓܒܐ ܟܠ ܡܥܪ̈ܒܝܐ ܝܗܘܐ. ܘܝܗܒ ܠܢ ܒܠܢ ܡܕܢܚܐ، الهند ܘܨܝܢ ܘܚܫ ܠܢ ܫܘܪܐ ܠܢ ܢܘܕܐ. Okay؟ ܦܐ ܟܠ ܐܢܐ ܡܢܕܝܢ̈ܐ ܘܚܪܬܐ ܕܐܟܝ ܢܦܠ ܠܢ ܘܕܐܟܝ ܚܘܬܡܐ ܘܟܡܐ ܥܕܢܐ ܘܕܐܟܝ ܐܬܐ ܠܗܘܢ ܚܪܬܐ ܡܫܢܝܪ̈ܐ ܓܘ ܝܘܪܘܦܢܝܐ، ܐܬܐ ܠܗܘܢ ܩܬܢ ܡܠܘܦܐ ܟܪܣܛܝܢܘܬܐ. ܐܬܐ ܠܗܘܢ ܩܬܢ ܥܒܕܐ ܗܢܐ ܟܪܣܛܝܢܐ. ܐܚܢܢ ܟܪܣܛܝܢܐ ܒܒܐ. ܠܐ، ܠܐ ܝܬܘܢ ܕܘܙ ܟܪܣܛܝܢܐ. ܦܦܐ ܕܪܘܡܐ ܝܕܥܝܬܘܢ ܐܘܢ؟ ܠܐ. ܒܣ ܠܐ ܝܬܘܢ ܕܘܙ ܟܪܣܛܝܢܐ. ܓܪܓ ܦܦܐ ܕܪܘܡܐ، ܗܘ ܝܠܗ ܝܬܝܒܐ ܠܟܘܪܣܝ ܕܡܪܝ ܦܛܪܘܣ. ܟܘܪܣܝ ܕܡܪܝ ܦܛܪܘܣ. ܡܘܕܝ ܝܠܗ ܗܘ ܟܘܪܣܝ ܕܡܪܝ ܦܛܪܘܣ؟ ܦܪܙܠܐ ܝܠܗ، ܩܝܣܐ ܝܠܗ، ܡܘܕܝ ܝܠܗ؟ ܝܬܝܒܐ ܠܟܘܪܣܝ ܕܡܪܝ ܦܛܪܘܣ ܝܠܗ، ܘܠܐ ܫܡܥܘܢ ܟܐܦܐ ܝܠܗ، ܘܠܐ ܚܘܬ ܓܪܓ ܟܠܢ ܩܒܠܝܬܘܢ، ܠܐ، ܠܐ. والحاصل ܐܢܐ ܡܢܕܝܢ̈ܐ ܗܘܐ ܠܗܘܢ، ܘܚܪܬܐ ܐܢܓܠܣܢܝ̈ܐ ܕܐܬܐ ܠܗܘܢ، ܥܕܬܐ ܕChurch of England ܐܬܐ ܠܗ ܒܥܝܐ ܗܝܪܐ ܠܢ، ܐܝܢܐ ܚܪܬܐ ܗܘܐ ܠܗܘܢ ܗܝܓܗ، ܘܒܬܡܐ ܙܐ مشاكل ܩܡ ܗܘܝ ܠܢ ܡܢ ܬܘܪܟܝܐ، ܥܘܣܡܢܠܘܝܐ، ܗܘܐ ܠܗ ܦܠܫܐ ܩܕܡܝܐ، ܥܪܩ ܠܗܘܢ ܐܢܫ̈ܐ ܕܝܢ، ܘܗܘܐ ܠܗܘܢ مهاجرين ܓܘ ܟܡܦ̈ܐ، ܚܕܟܐ ܓܘ عراق، ܚܪܬܐ ܚܫ ܠܗܘܢ ܣܘܪܝܐ، ܚܪܬܐ ܫܘܪܐ ܠܗܘܢ ܒܪܚܫܐ ܦܠܛܐ ܡܢ ܡܕܢܚܐ ܠܟܠ ܕܘܢܝܐ، ܘܐܕܝܐ ܙܐ ܐܚܢܢ ܡܛܐ ܠܢ ܠܐܟܐ ܓܘ ܣܘܝܕ. Okay؟ ܦܒܚܙܚ ܠܗ ܐܢܐ ܒܘܫ ܒdetail ܒܚܝܠܐ ܕܐܠܗܐ. ܫܘܢ ܗܕܟܐ ܦܪܩ ܐܕܝܐ، ܐܗܐ ܚܕ، ܕܐܟܝ ܕܐܡܪܚ، ܚܕ ܓܫܩܬܐ ܗܕܟܐ ܡܢ ܠܥܠ، عام ܗܕܟܐ ܓܘܢܝܬܐ ܠܕܐܗܐ، ܠܬܫܥܝܬܐ ܕܥܕܬܐ ܕܡܕܢܚܐ. Okay، ܒܣܝܡܐ ܪܒܐ.